ܦܓܢܐ ܡܝܩܪܐ، ܒܫܝܢܐ ܐܬܝܬܘ ܠܝ ܬܫܥܝܬܐ ܕܛܝܒܐ، ܐܕܝܘܡ 5 ܒܢܝܣܢ 2022. ܐܕܝܘܡ ܟܡܫܪܝܢܐ ܒܚܘ ܓܘܝܐ ܪܒܐ ܕܗܘܢ ܒܪܫ ܕܝ ܫܢܬܐ ܬܪܝܬܐ ܕܐܟܝܬܘ، ܒܬܪ ܡܕ ܐܘ pandémie ܕܝ corona ܕܟܘܬܐ ܓܠܒܐ ܡܪܚܝܠܗ، ܗܘܝ ܦܠܥܘ ܦܘܪܣܐ ܕܟܘܬܐ ܓܠܒܐ ܒܓܝܐ ܕܘ ܐܬܪܐ ܕܐܬܘܪ ܘܠܐ ܪܘܐ ܠܕܡܝܚܓܐ. ܒܠܫܝܟܐ ܟܘܗܢܐ ܕܝ ܥܕܬܐ ܟܠܕܝܬܐ ܫܢܐ ܓܕ ܕܘܐܠܢ ܬܫܪܐ ܙܥܘܪܐ ܡܘܫܘܢܐ ܐܝܕܐ. ܐܪܡܢܝܐ، ܩܝܘܡܐ ܐܬܘܪܝܐ ܐܪܣܢ ܡܝܟܐܝܠܘܦ ܣܝܡ ܡܩܡ ܟܕ ܡܥܕܪܢܐ ܠܘܪܝܫ ܘܙܝܪ̈ܐ. ܨܒܘܬܐ ܚܕܬܐ ܕܙܒܛ ܕܐܢ ܐܪܥܬܐ ܕܘ ܥܡܐ ܐܝܕܢ ܒܢܚܠܐ ܒܢܘܗܕܪܐ ܡܘܓܒܐ ܕܟܘܪܕܝܐ، ܒܥܝܢܝ ܙܒܢܐ ܕܐܝ ܫܘܠܛܢܘܬܐ ܟܘܪܕܝܬܐ ܟܡܫܕܪܐ ܬܗܢܝܬܐ ܕܐܟܝܬܘ. ܫܦܥ ܕܘ ܐܕܝܘܡ 7 ܫܢ̈ܐ ܥܠ ܬܚܪܝܒܐ ܕܝ ܥܕܬܐ ܕܝܕܠܬܐ ܐܠܗܐ ܒܘܚܒܘܪ ܥܠ ܡܝܕܘܢܐ ܕܐܬܢ ܒܘܚܒܘܪ. ܘܐܕܝܘܡ ܡܢ ܡܝܕܘܢܐ ܟܘܝܐ ܬܡܐ، ܡܚܝܐ ܡܬܪ ܟܘܝܐ ܡܓܪ. ܒܘܢܓܪܝܐ ܣܝܡ ܓܘܒܝܐ ܢܩܠܚܪܬܐ ܘܪܝܫܐ ܕܘܙܝܪ̈ܐ ܡܕܠܗ ܙܟܘܬܐ ܪܒܬܐ ܬܠܬܐ ܡܬܪ̈ܐ ܐܠܗ ܒܘ ܡܥܪܒܐ ܠܟ ܡܚܙܘܝܐ ܗܬ ܐܝܟ ܕܝܡܘܩܪܛܝܘܬܐ ܓܕ ܕܐܬܝܢܐ ܠܘ ܫܘܠܢܐ ܩܝܟܘܡܝ ܘܚܕ ܡܢܝܘ ܨܒܘܬܐ. ܐܘܩܪܒܐ ܒܐܘܟܪܝܢܐ ܓܠܒܐ ܒܬܪܝ ܝܘܡܐ ܐܚܪ̈ܝܢܐ ܟܡܝ ܬܫܓܠ ܥܠ ܡܕܒܚܬܐ ܕܗܘܝ ܒܩܪܝܬܐ ܕܒܘܟܐ ܠܐ ܪܘܐ ܡܝ ܟܝܝܦ ܒܬܪ ܡܕ ܓܪܝܫܘ ܓܝܣܐ ܪܘܣܘܝܐ. ܘܡܝܕܘܢܐ ܐܚܪܢܐ ܕܟܘܝܐ ܚܕܪ ܕܐܘܩܪܒܢܐ ܘܒܚܪܝܬܐ ܣܬܐ ܢܘܫܐ ܡܘ ܥܡܐ ܐܝܕܢ ܐܝܕܪ ܒܘ ܟܘ ܡܥܕܪܝ ܠܐܘܟܪܝܢܐ ܘܡܝܕܐ ܕܟܘ ܩܘܕܪܝ ܚܕܡܬ ܠܗ ܡܫܬܘܬܐ ܢܘܫܐ ܕܘ ܥܡܐ ܐܝܕܢ ܢܘܫܐ ܣܡܐ ܘܡܝܕܐ ܕܘܬܐ ܠܝ ܡܫܬܘܬܐ ܟܠܗ ܡܫܕܪܝ ܠܗ ܠܬܡܐ. ܗܢܘ ܚܕ ܒܩܦܝܣܘܬܐ ܘܡܝܕܐ ܕܐܕܝܘܡ ܡܕܝܢܐ ܠܝܕܘܝܐ ܥܡܝܟܘ ܐܢܐ ܘܫܡܥܢ ܘܕܟܪܢܐ. ܡܩܡ ܕܡܫܪܝܢܐ ܟܒܥܝܢܐ ܩܕ ܟܠܢ ܩܕ ܦܪܣܝܬܘ ܐܝ ܬܚܪܙܬܐ ܦܠܓܝܬ ܠܗ ܘܣܡܝܬ ܠܗ like ܘܕܐܓܢ ܡܦܪܣܐ ܒܕܟܘܬܐ ܕܐ ܦܘܪܘܡܐ ܕܟܡ ܦܪܓܝܬܘ. ܒܬܪ ܡܕ ܐܝ corona ܘpandémie ܕܡܪܦܝܠܗ ܒܕܟܘܬܐ ܓܠܒܐ، ܗܘܝ ܦܘܪܣܐ ܐܟܬܘ ܕܡܝܣܡ ܦܘܓܘܝܐ ܪܒܐ ܒܐܝܦܝܘܬܐ ܕܐܟܝܬܘ ܒܪܫ ܕܝ ܫܢܬܐ ܬܪܝܬܐ ܕ1 ܢܝܣܢ، ܦܪܝܫܘܝܬ ܒܦܠܩܐ ܕܘ ܐܬܪܐ ܕܐܬܘܪ ܟܠܗ، ܟܝܒܢ ܕܚܘܙܝܢܐ ܒܢ ܐܢ ܐܪܒܥܐ ܐܬܪ̈ܘܬܐ ܐܝܕܐ ܒܘ ܥܝܪܩ، ܒܘ ܐܝܪܢ، ܒܣܘܪܝܐ، ܒܛܘܪ ܥܒܕܝܢ ܕܟܘܬܐ ܓܠܒܐ. ܫܡܥܢ، ܡܫܪܝܢܐ ܒܢܘܗܕܪܐ ܘܒܐܫܘܪ ܒܘ ܓܪܒܝܐ ܕܘ ܥܝܪܩ، ܒܩܡܝܬܐ ܡܢ ܫܟܠ ܣܡܐ ܙܘܝܚܐ ܬܡܐ. ܗܝ، ܒܩܡܝܬܐ ܟܡܝܢܐ ܫܢܬܐ ܒܪܝܟܬܐ، ܫܢܬܐ ܐܬܘܪܝܬܐ ܒܪܝܟܬܐ ܠܟܠܗ ܥܡܐ ܐܝܕܢ ܟܠܗ ܕܟܘܬܐ ܕܒܪܝܬܐ. ܘܚܕ ܡܐܡܪ ܠܘܟ ܒܦܝܘܬܐ ܐܘ ܒܬܪ ܡܩܬܪܐ ܕcorona ܕܗܢܝ ܡܕܘܡ ܠܗ 2 ܫܢ̈ܐ ܚܘܓܘܝܐ ܠܐ ܗܘܝ ܕܘܟܬܐ ܒܒܪܝܬܐ، ܐܢ ܢܘܫܐ ܠܩܬܐ ܡܝ ܬܠܝܡܝ ܘܠܩܬܐ ܣܝܡܝ ܚܘܓܘܝܐ. ܐܟܬܘ ܟܬܘܐ ܒܠܟܐ ܦܘܪܣܐ ܣܬܢܐ ܠܓܢ ܕܥܡܐ ܕܡܥܘܕܝ ܫܡܢܬܐ ܡܝܕܐ ܕܚܣܪܝ ܠܗ ܐ 2 ܫܢܢܝ، غير ܡܐ أنه ܗܘ ܝܘܡܐ ܪܒܐ ܝܘ ܝܘܡܐ ܕܕܟܪܢܐ ܥܡܐ ܐܝܕܢ ܟܠܗ ܡܙܝܚ ܥܒܐ ܒܟܠ ܕܘܟܬܐ، ܘܓܡ ܥܕܥܕ ܥܒܐ، ܦܐ ܟܬܘܐ ܒܣܝܡܐ ܓܠܒܐ ܦܝܬ ܘܒܓܠܒܐ ܕܟܘܬܐ ܡܒܪܝܬܐ. طبعاً، ܐܡܝܕܐ ܕܟܬܘܐ ܚܕܬܐ ܐܟܬܘ ܥܠ غير ܐܫܢ̈ܐ، إنه ܠܝܢܐ ܩܡܝܬܐ ܒܬܪ ܡܢ 2009 ܫܢ̈ܐ، ܓܡܝܣܡ ܙܘܝܚܐ ܕ1 ܢܝܣܢ ܐܘ ܥܐܕܐ ܕܪܝܫܐ ܕܫܢܬܐ ܐܬܘܪܝܬܐ ܒܡܕܝܢܬܐ ܕܐܬܘܪ، ܐܘ ܒܡܝܕܐ ܕܦܐܫ ܡܡܕܝܢܬܐ ܕܐܬܘܪ، ܒܕܘܟܬܐ ܒܐܫܡܐ ܫܪܩܬ ܥܕܐ ܒܥܝܪܩ. ܘܬܡܐ ܗܘܝ ܙܘܝܚܢܐ، ܙܘܝܚܐ ܪܒܐ، حتى ܟܝܬܘ تلفزيونات ܘܡܓܠܐ ܡܫܓܠܢ ܐܥܠܗ ܓܠܒܐ، ܘܗܘܝ ܡܡܠܐ، ܘܗܘܝ ܬܚܘܝܐ ܕܪܩܕܐ ܣܬܢܐ ܘܡܕܘܢܐ ܗܘܝ ܬܡܐ. ܗܢܘ ܓܠܒܐ ܝܘܡܐ ܟܬܘܐ ܡܫܚܠܦܐ ܐܘ 1 ܢܝܣܢ ܐܟܬܘ ܡܫܚܠܦܬܐ ܗܘܐ ܒܡܝܕܢܐ، ܚܕ ܓܪܘܙܢ ܕܘܡܪ ܡܝܕܢܐ ܝܥܢܝ. طبعاً ܐܓܒܘ ܕܐܒܢܝ ܢܗܪܝܢ ܗܢܐ ܟܬܘܢ ܡܘܪܐ ܕܪܢܝܢܐ ܕܐܙܢܐ ܬܡܐ ܒܡܬܥܕܪܢܘܬܐ ܕܝ ܟܪܟܘܬܐ ܕܫܪܩܬ. ܝܥܢܝ ܬܡܐ ܟܠܗ ܥܪܒ ܟܬܘܢ ܬܡܐ، ܟܬܘܐ حتى ܩܘܪܕܘܝܐ ܣܬܢܐ ܟܬܘܐ ܥܡܝܐ، ܡܙܝܚܐ ܙܘܝܚܢܐ ܬܡܐ ܘܣܝܡܐ ܠܗ ܡܢ ܟܠܗ ܐܓܒܐ. ܚܕ ܡܐܡܪ ܠܝ ܗܢܘ ܡܝܕܐ ܡܫܚܠܦܐ ܝܘ ܐܟܬܘ. ܫܡܥܢܐ ܒܣ ܡܝܕܐ ܗܪܟܐ ܥܠ ܐܘ ܫܡܐ ܕܫܪܩܬ، ܫܡܥܢܐ ܐܘ ܩܝܡܩܡ ܕܫܪܩܬ ܥܪܒܘܝܐ ܟܡܚܘܐ ܡܪܚܒ ܠܗ ܡܠܗ ܒܫܝܢܐ ܐܬܝܬܘ ܒܚܪܝܬܐ ܡܠܗ ܠܐܫܘܪ ܟܬ. ܟܝܒܢ ܕܘܝܐ ܫܪܩܬ ܘܝ ܡܝܕܐ ܗܬܐ ܚܕ، ܝܥܢܝ ܟܝܬܘ ܡܢܘ ܚܘܠܐ ܕܟܡܫܓܘܠܝ ܥܠ إنه ܟܝ ܕܘܝܐ ܫܪܩܬ ܡܝ ܐܫܘܪ ܟܬ ܝܘ. ܡܘܚܝܘ ܝܥܢܝ ܐܫܡܢܘ. ܚܕ ܡܢܘ ܚܘܠܝܘ. ܡܗܡ إنه ܗܝܐ author ܝܘ، ܐܘ ܡܡܕ ܕܦܐܫ ܡܐ author ܛܡܘ، ܣܝܡ ܐܒܐ ܙܘܝܘܚܘ، ܡܬܥܠܝ ܐܘܬܘ ܛܡܘ، ܘܥܡܘ ܟܠ ܡܙܝܚ ܠܗ ܙܘܝܘܚܢܘ، ܗܢܘ ܐܡܕ ܕܟܬܝܘ ܒܣܝܡܘ ܒܝܘܡܢܘ ܓܠܒܐ. ܐܡܕ ܕܟܬܘܐ كمان ܙܘܝܘܚܐ ܪܒܐ ܕܝܠܝܦܝ ܒܘܬܪܘ ܕܓܡܝܣܘܡܝ، ܗܢܐ ܒܐܘܬܘܪ، ܗܢܐ ܒܢܘܗܕܪܐ، ܕܟܬܝܡܘ ܠܗ ܙܘܥܐ، ܟܡܝܠܗ ܐܗܠܟܘ ܡܢܫܟܘܝܘ، ܥܠ ܓܘܢܘ ܕܢܝܫܘ ܕܙܘܥܐ، ܙܘܥܐ ܐܘܬܘܪܘܝܐ ܕܝܡܘܩܪܛܘܝܘ. ܗܘ ܣܬܢܐ ܐܟܬܘ ܕܥܪ ܒܬܪ ܡܐ ܬܪܝ ܫܢ̈ܐ ܟܬܘܐ ܪܚܘܩܘ ܠܐ ܗܘܝ ܙܘܝܘܚܢܘ، ܠܐ ܗܘܝ ܗܠܟܢܘ، ܢܩܚ ܠܗ ܬܘ ܗܐ ܙܡܢܐ ܘܡܠܟܐ ܛܡܘ، ܘܗܘܝ ܣܬܢܐ ܬܥܠܝܘ ܕܐܘܬܐ، ܘܗܘܝ ܙܡܘܪܘ، ܗܘܝ ܪܩܕܘ ܘܡܕܘܢܐ ܟܠܗ، حتى ܡܝܠܗ ܣܬܢܐ ܟܬܘܐ. ܟܬܘܐ ܥܡܝܐ ܡܫܠܐ ܕܘܟܬܘܢܘܝܐ ܘܡܫܠܐ ܡܥ ܡܝܕܢ ܣܬܢܐ، ܡܟܒܐ ܣܬܢܐ ܟܬܘܐ ܡܫܬܘܬܦܐ ܐܒܐ. طبعا ܠܘ ܒܣ ܛܡܘ ܗܘܢ، ܗܘܝ ܗܘܘ ܡܩܡ ܒܩܡܝܬܘ، ܗܘܝ ܗܘܘ ܒܐܘܣܬܪܠܝܐ، ܗܘܝ ܒܐܡܪܝܟܐ، ܗܘܝ ܒܐܪܡܝܢܝܐ، ܣܝܡ ܒܪܘܣܝܐ، ܣܝܡ ܓܘܪܓܝܐ، ܣܝܡ ܒܐܝܪܢ، ܣܝܡ ܒܓܠܒܐ ܕܘܟܘܬܐ ܒܒܪܝܬܘ، ܒܐܠܡܢܝܐ، ܣܝܡ ܒܬܪܝ ܬܠܘܬ ܕܘܟܘܬܐ. ܛܘܪ ܥܒܕܝܢ ܣܬܐ ܣܝܡ. ܐܝܕܪܒܘ؟ ܛܘܪ ܥܒܕܝܢ ܣܬܐ ܣܝܡ. ܛܘܪ ܥܒܕܝܢ ܣܬܢܐ ܣܝܡ ܛܡܘ، ܒܗܘܠܢܕܐ ܣܬܢܐ ܣܝܡ، ܘܓܕܡܝܣܡ ܣܬܢܐ ܒܣܘܝܣܪܐ، ܘܗܪܟܐ ܒܣܘܝܕ ܣܬܢܐ ܣܝܡ ܒܓܠܒܐ ܕܘܟܘܬܐ، ܚܕ ܡܐ ܓܚܙܝܬܘ ܐܣܪܛܘܬܢܝ ܣܬܢܐ ܡܙܘܝܘܚܘ ܐܘ ܡܚܓܘ ܕܪܝܫܫܬܘ ܐܘܬܘܪܝܬܘ ܫܢܬ 1722 ܒܚܘܕܪܘ ܐܘܬܘܪܘܝܐ ܕܣܘܕܪܬܠܝܐ، ܒܡܫܬܘܬܦܘܢܘܬܘ ܕܫܘܬܘܣܐ ܚܘܝܘܕܘ ܕܚܘܕܪܐ ܐܘܬܘܪܘܝܐ، ܘܚܘܝܘܕܘ ܕܢܝܫܐ، ܘܚܘܕܪܘ ܕܣܘܕܪܬܠܝܐ، ܟܠܗ ܟܬܘܢ ܡܫܬܘܬܦܐ ܐܒܐ ܒܙܘܝܘܚܢܘ. ܟܝܒܝ ܕܡܪܢܘ، ܦܐܝܬ ܙܘܝܘܚܐ ܒܣܝܡܐ ܒܓܠܒܐ ܕܘܟܘܬܐ. طبعا ܠܘ ܒܣ ܗܪܟܐ ܒܣܘܕܪܬܠܝܐ ܣܝܡ، ܣܝܡ ܒܓܠܒܐ ܡܕܝܢܘܬܘ، ܒܓܠܒܐ ܕܘܟܘܬܐ ܒܣܘܝܕ ܣܬܢܐ، ܒܝܘܬܘܒܘܪܝ ܣܝܡ، ܣܝܡ ܒܣܬܘܟܗܘܠܡ، ܒܬܪܝ ܬܠܬ ܕܘܟܘܬܐ، ܒܓܠܒܐ ܕܘܟܘܬܐ ܣܝܡ ܙܘܝܘܚܢܘ، ܘܓܪܫ ܠܗ ܙܘܒܘܪܘ، ܘܚܕ ܟܡܐ ܚܘܐ ܠܗ ܣܬܢܐ ܠܗܝܩܘܬܘ ܡܥ ܥܡܘ ܠܝܘܡܢܘ ܓܠܒܐ ܪܒܬܐ ܟܬܘܐ ܝܥܢܝ. ܕܙܢܘ ܠܘ ܘܬܪܘ ܒܣܘܪܝܐ كمان ܗܘܝ ܙܘܝܘܚܐ، ܗܘܝ ܒܣܘܪܝܐ ܡܛܟܣܬܘ ܐܘܬܘܪܝܬܘ ܕܝܡܘܩܪܛܝܬܘ، ܥܡܕ ܕܘܪܘܢܘܝܐ، ܚܘܝܘܕܘ ܣܘܪܝܘܝܘ ܡܚܬܐ ܐܫܡܐ، ܣܡܐ ܙܘܝܘܚܘ ܡܫܘܬܦܘ ܒܩܡܫܠܘ ܒܓܪܫܝܪܢ، ܒܩܪܝܬܘ ܕܓܪܫܝܪܢ، ܗܘܝ ܒܕܝܪܝܟ، ܒܩܪܝܬܘ ܕܚܟܡܝܐ، ܛܡܘ، ܫܡܢܬܘ ܒܚܟܡܝܐ ܟܬܘܐ ܡܢܝܘܢܘ ܢܩܘܨܘ، ܒܣ لأنه ܠܐ ܦܐܫ ܥܡܘ ܓܠܒܐ ܛܡܘ، ܝܥܢܝ، ܒܓܪܫܝܪܢ ܟܬܘܐ ܡܢܝܘܢܘ ܙܬܪ، ܗܘܝ ܒܬܠ ܬܡܪ، ܓܒܘ ܕܓܒܐ، ܓܒܘ ܐܘܬܘܪܘܝܘ ܕܝܡܘܩܪܛܘܝܘ ܣܡܠܗ ܛܡܘ ܣܬܢܐ ܙܘܝܘܚܘ، ܘܐܕܘܪܘܢܘܝܐ ܣܡܐ ܒܬܠ ܥܪܒܘܫ ܣܬܢܐ ܙܘܝܘܚܘ، ܩܪܝܬܘ كمان ܒܚܒܘܪ، ܐܫܡܐ ܬܠ ܥܪܒܘܫ، ܛܡܘ ܣܬܢܐ ܣܡܐ ܗܢܐ ܐܕܘܪܘܢܘܝܐ ܙܘܝܘܚܘ ܛܡܘ، ܘܗܪܟܐ ܣܬܢܐ، ܝܥܢܝ ܫܡܢܬܘ ܐܬܝܠܝ ܢܘܟܪܘܝܘ، إنه ܩܝ ܛܡܘ ܣܬܢܐ ܠܐ ܡܢܣܐ ܠܢ ܡܚܝܕܝ ܐܙܘܝܘܚܐ ܒܕܘܟܬܘ ܚܕܘ، سنترال ܕܡܝܢܐ ܪܒܬܘ ܒܚܒܘܪ، ܬܠ ܬܡܪ ܘܬܠ ܥܪܒܘܫ ܠܬܢܝ ܓܠܒܐ ܪܚܘܩܐ ܡܚܕܘ، ܕܝܟ ܡܘ كيلومترات ܟܝܬܘ ܒܝܢܘܬܝܗܝ. ܦܐ ܟܝܒܢ ܣܝܡܝ ܗܘܘ ܠܗ ܒܬܠ ܬܡܪ ܐܬܪܝ، ܡܚܘܐ ܠܬܢ ܠܚܕܘܕܐ، ܗܢܘ ܫܘܘܠܘ ܚܪܢܘܝܘ ܟܝܒܢ ܡܫܓܠܝܢܐ ܐܒܐ، ܢܩܕ ܕܡܛܝܠܢ ܛܝܒܐ ܥܠ ܡܝܕܢܘ. ܐܡܝܕܐ ܕܟܝܒܐ ܚܕ ܡܫܓܠ ܐܥܠܐ ܣܬܢܐ، ܗܪܟܐ ܥܠ ܫܘܘܠܘ ܕܚܕ ܢܝܣܢ، ܗܘ ܐܟܠܕܘܝܐ، كمان ܡܚܓܝܠܢ ܐܟܠܕܘܝܐ، ܒܣ ܡܚܓܝܠܢ ܒܪܝܫܐ ܕܫܬܘ ܒܘܒܠܝܬܘ ܟܠܕܝܬܘ ܡܚܬܐ ܐܫܡܐ، ܘܫܬܘ ܠܬܝܘ 6722، ܗܝܐ 7322 ܥܬܩܢܐ ܐܟܠܕܘܝܐ ܡܢ ܐܘܬܘܪܘܝܐ ܚܕ ܡܐ ܗܢܟ ܚܫܒܝ ܐܟܠܕܘܝܐ. ܘܡܚܬܐ ܣܡܐ ܐܙܘܝܘܚܢܘ ܒܡܢܝܘܢܢܘ ܗܢܘ ܣܬܢܐ ܡܫܓܐ ܗܘܐ ܠܢ ܐܒܐ ܐܫܩܕ ܢܩܕ ܦܪܣ ܗܘܐ ܫܘܘܠܢܘ ܘܡܪ ܗܘܐ ܠܢ ܗܢܘ ܣܬܢܐ، ܐܡܛܝܠ ܒܘܠܝܢܐ ܫܘܘܠܘ ܕܣܝܦܘ، ܐܝ ܕܪܒܘ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܦܛܪܝܪܟܘ ܐܦܪܝܡ ܬܪܝܘܢܘ ܟܪܝܡ، ܡܝܐ ܠܗ ܕܘܟܪܘܢܘ ܕܣܝܦܘ ܡܐ 24 ܢܝܣܢ، ܣܡܠܗ ܒ15 ܚܙܝܪܢ، إنه ܗܢܘ ܝܘ ܩܛܘܠ ܥܡܘ ܣܝܦܘ ܕܣܘܪܝܘܝܐ ܝܥܢܝ. ܘܗܪܟܐ ܣܬܢܐ ܐܟܠܕܘܝܐ ܦܠܓܐ ܪܘܚܝܐ ܡܪܝܫܐ ܕܫܬܘ ܐܘܬܘܪܝܬܘ ܡ 6722، 7322، كمان ܠܓܢ ܦܠܓܝ ܘܡܒܪܒܙܝ ܘܡܢܩܨܝ ܚܝܠܘ ܕܥܡܢܘ، ܥܡ ܚܒܘܠ، ܗܢܘ ܣܬܢܐ ܡܝܕܢܘ ܗܫ ܟܠܗ ܓܡܕܘܡ ܘܡܕܘܡ ܠܗ. ܡܐ ܐܝܢܩܝܘ، ܡܐ ܩܡ ܕܡܟܡܠܬ ܐܘ ܚܒܪܘ ܕܒܘܒܠܝܬܘ، ܘܥܕܘ ܟܚܘܙܝܢܐ ܓܒܐ ܡܕܝܕܢ ܦܪܝܫܘܝܬ ܐܘ ܙܘܥܐ ܘܐܝܡܬܐ ܟܣܬܘ ܟܡܣܬܥܡܠܝܠܗ ܓܠܒܐ ܟܡܝܫܬܐ، ܪܫܬܐ، ܒܒܠܝܬܐ ܐܬܘܪܝܬܐ، ܒܒܠܝܬܐ ܐܬܘܪܝܬܐ. ܢܫ̈ܐ ܟܡܫܝܠܝ ܟܡܝ ܡܢܝܐ ܐܝ ܒܒܠܝܬܬ̈ܐ ܩܝ ܥܒܝܪܘ، ܐܢ ܫܢ̈ܐ ܕܟܘܕܥܝܢܐ ܟܠܝܗܝ ܝܕܥܬܐ ܗܘܐ ܐܝ ܫܬܐ ܪܫ ܕܝ ܫܬܐ ܐܬܘܪܝܬܐ. ܩܝ ܥܒܪܘ ܚܒܪܐ ܕܒܒܠܝܬܐ ܠܬܡܐ، ܠܡܢ ܡܥܒܪ ܠܗ ܒܡܢܝܫܘ، ܟܬܠܘܟ ܝܕܥܬܐ؟ ܠܬܠܝ ܝܕܥܬܐ ܬܪܘܨܬܐ ܡܘ ܒܡܘ، ܐܝܡܐ ܘܐܝ ܕܪܒܐ ܘܡܢ، ܒܣ ܟܝܒܝ ܦܗܡܢܘ ܩܝ ܡܬܢܚܬܘ، لأنه ܠܬܝܘ ܪܚܘܩܘ ܡܪܡܘܫܝܕܢ ܐܘ ܐܬܘܪܝܐ، ܙܘܥܝܕܢ ܐܘ ܐܬܘܪܝܐ ܟܠܗ، ܐܘ ܐܡܬܢܝܐ ܫܦܩܢܐ ܠܐ ܐܬܘܪܝܐ، ܐܡܬܢܝܐ ܟܠܗ، ܗܫ ܡܬܪ 2003، ܡܢ ܩܕ ܗܘܝ ܢܦܠ صدام ܘܗܘܝ ܗܘܐ ܐܠܘܡܐ ܕܘܟܐ ܒܓܕܕ، ܕܓܒܝܕܢ ܘܕܫܘܬܘܣܝܕܢ ܘܡܪܗ إنه ܐܚܢܐ ܥܡܐ ܟܠܕܐ ܐܬܘܪܝܐ ܝܢܐ ܘܛܡܐ. يمكن ܡܨܝܪܐ ܝܢܐ ܒܙܒܢܢܟ ܐܘ ܐܫܡܐ ܫܟܝܚܐ ܗܘܐ ܡܡܝܩܡ، ܒܣ ܐܫܟܝܚܘܬܝܕܗ ܒܐܫܡܐ ܕܒܒܠܝܐ ܐܬܘܪܝܐ ܝܠܝ ܟܡܝܠܗ، يمكن ܟܡܝ ܗܘܐ ܠܣܬܓ ܡܫܓܠܢܐ ܠܬܝܘ ܡܘ ܒܡܘ، إنه ܐܘ ܚܕ ܚܝܪܬܝܕܝ، ܡܨܝܪܐ ܝܘ إنه ܪܫ ܕܫܬܐ ܐܬܘܪܝܬܐ ܠܐ ܟܡܝܣܡܐ ܗܘܐ ܒܣ ܒܐܬܘܪ، ܠܐ ܟܡܝܣܡܐ ܗܘܐ ܒܣ ܒܟܠܕܘ، ܟܡܝܣܡܐ ܗܘܐ ܒܒܒܠ ܐܣܬܢܐ ܝܥܢܝ. ܦܐ ܐܢ ܢܫ̈ܐ ܐܒܝܥܝ ܕܡܚܬܝܠܗ ܒܐܢ ܫܡܢ̈ܐ، ܒܕܟܘܬܐ ܕܟܡܝܣܡܐ ܗܘܐ ܟܠܗ ܝܥܢܝ. ܟܝܬ ܕܗܘܐ ܗܬܝܘ ܥܠܬܘ، إنه ܓܚܙܝܢܘ ܐܩܬܪܐ ܕܓܒܝܕܢ، ܕܫܘܬܘܣܝܕܢ ܝܠܝ ܓܡܙܝܚܝܠܗ ܢܩܐ ܕܡܝ ܗܢܘ ܪܫ ܕܫܬܐ ܒܒܠܝܬܐ ܐܬܘܪܝܬܐ، ܟܝܬ ܢܫ̈ܐ ܟܡܝ ܪܫ ܕܫܬܐ ܒܒܠܝܬܐ ܐܬܘܪܝܬܐ ܣܘܪܝܝܬܐ، ܘܒܠܟܐ ܐܣܬܢܐ ܚܕ ܡܢܚܐ ܕܟܬܝܢܐ ܐܠܗ ܒܘܫ ܓܠܝܐ ܐܣܬܢܐ، ܐܘܝܘܬܐ، ܡܣܬܟܠܢܘܬܐ ܟܡܝܠܗ تفاهم ܦܘܠܝܛܝܩܝܐ ܕܗܘܝ ܒܝܢ ܕܡܛܟܣܬܐ ܐܬܘܪܝܬܐ ܘܕܘܪܢܝܐ ܟܬܝܢܐ ܠܗ ܒܘܫ ܓܠܝܐ، ܒܣ ܛܡܐ ܐܣܬܢܐ ܒܘܫ ܓܠܝ إنه ܐܚܢܐ ܐܝ ܝܪܬܘܬܐ ܕܫܘܡܪܝܐ ܘܒܒܠܝܐ ܘܐܟܕܝܐ ܘܟܠܕܝܐ ܘܐܘܪܡܝܐ ܘܐܬܘܪܝܐ ܘܣܘܪܝܝܐ، ܝܥܢܝ ܡܚܬܐ ܢܩܐ ܚܪܬܐ ܚܪܙܐ ܐܢ ܫܡܢ̈ܐ ܟܠܗ. ܐܨܒܘܬܐ ܓܡܚܝܣܝ ܓܠܒܐ ܡܢܝ ܕܟܛܥܢܝ ܐܪܢܝܢܐ، إنه ܗܢܐ ܟܠܢ ܓܡܠܝܡܝ ܐܥ ܥܡܝܕܢ، إنه ܓܡܚܣܢܐ ܟܠܢ ܓܡܦܪܦܣܝ ܐܥ ܥܡܝܕܢ، ܢܩܐ ܕܒܠܐ ܐܫܡܢ̈ܐ ܓܠܒܐ، لأنه ܟܠ ܐܫܡܐ ܓܕܘܐ ܠܗ ܡܘܪܐ، ܟܠ ܚܕ ܕܐܡܪ ܗܢܘ ܐܫܡܝܕܝ ܝܘ، ܗܢܘ ܐܠܝ ܝܘ، إنه ܓܣܢܕܢܘ ܐܫܡܢܐ، ܙܬܪ ܡܐ ܐܫܡܢܐ، ܐܢܐ ܩܝ ܟܣܡ ܠܝ ܦܘܠܓܐ، إنه ܠܐ ܡܚܝܕ ܠܝ ܥܡܝܕܝ، ܢܩܐ ܕܡܘܠܦܝܢܐ ܥܡܝܕܢ ܐܫܡܐ ܚܕ، ܠܫܢܐ ܚܕ، ܡܪܕܘܬܐ ܚܕܐ، ܥܐܕܐ ܚܕ، ܣܝܩܘܡ، ܙܒܢܐ، تاريخ، ܕܐܬܘܡ، ܡܬܚܐ ܕܒܝܘܡܐ ܚܕ، ܐܢܐ ܩܝ ܟܓܡܚܝܕܝܢܐ ܒܡܝܕܢܐ. ܢܩܐ ܕܓܡܙܕܝܢܐ ܠܓܪ ܡܠܡܝܢܐ ܟܠܗ ܠܐ ܓܡܦܪܦܣܝܢܐ ܙܬܪ ܐܢܐ ܟܚܣܝܢܐ ܠܗ. ܐܘܟܝ، ܡܟܡܠܝܢܐ ܒܚܘܓܐ ܐܬܝ ܬܗܢܝܘܬܐ، ܐܝܕܐ ܕܕܥܪܝܢܐ ܠܐܠܡܢܝܐ، ܟܚܘܙܝܢܐ ܒܐܘܓܣܒܘܪܓ ܘܚܕܪܐ ܐܬܘܪܝܐ ܕܒܝܬ ܢܗܪܝܢ، ܡܚܬ ܗܘܐ ܠܗ ܠܘܚ̈ܐ ܪܒܐ ܒܫܘܩܢ̈ܐ، ܟܘܕܥܢܐ ܕܟܪܢ ܩܘܕܪܬ ܡܚܘܬܠܢܐ ܡܡܛܛܠܢܐ، ܟܘܬܒܐ ܒܘ ܐܠܡܢܝܐ ܘܒܘ ܣܘܪܝܝܐ ܪܫ ܫܬܐ ܒܪܝܟܬܐ، ܘܟܘܟܡܝ ܐܕܝܘܡܐ ܡܚܓܝܐ ܥܡܝܢܐ ܪܫ ܕܝ ܫܬܐ ܐܬܘܪܝܬܐ ܕܟܬܝܘ 6793. ܘܒܐܠܡܢܝܐ ܣܐ ܟܬܠܢ ܐܝ ܡܘܠܟܬܐ ܕܝ ܘܙܝܪܘܬܐ ܕܝ ܓܠܘܬܐ، ܕܟܬܝܘ ܡܝ ܥܕܬܐ ܟܠܕܝܬܐ ܟܝ ܒܢܕܡܝܢܐ، ܪܝܡ ܐܠܥܒܠܝ ܪܕܘܢ، ܟܬܒܠܗ ܒܘ ܐܢܣܬܓܪܡ ܐܝܕܐ ܐܝ ܡܘܕܥܢܘܬܬܐ ܕܟܚܘܙܝܬ ܠܗ ܥܒܕܘ، ܬܡܐ ܘܡܕ ܕܟܡܘ ܟܘ ܡܫܬܒܗܪܐ ܒܘ ܫܪܫܝܕܐ ܐܬܘܪܝܐ ܕܟܬܝܘ ܝܐ ܐܘ ܥܡܢܐ ܝܪܘܬܐ ܕܐܢ ܐܬܘܪ̈ܝܐ ܥܬܝܩ̈ܐ، ܘܕܟܡܕܥܘ ܒܘ ܫܟܠܢܐ ܠܐܢ ܐܠܡܢܝܐ ܘܠܐܢ ܢܫ̈ܐ ܚܪ̈ܢܐ ܕܘ ܐܬܪܐ ܕܗܝܐ ܡܢܝܘ ܐܝ ܡܝܟܘ ܝܘ ܐܫ ܫܪܫܝܕܐ ܡܝܟܘܢܐ. ܝܥܢܝ، ܕܘܣܐ ܫܦܝܪܬܐ ܝܢ ܢܫ̈ܐ ܒܘܠܝܬܐ منصب ܒܗܘ ܚܕ ܥܠܝܐ ܕܡܕܥܝ ܪܘܚܝܐ ܕܟܢܐ ܡܘ ܥܡܢܐ، ܐܠܢ ܫܘܒܗܪܐ ܐܚܢܐ ܣܬܐ. غير ܟܝܬܘ ܟܗܢ̈ܐ ܘܟܝܬܘ ܫܘܬܘܣ̈ܐ ܘܓܒ̈ܐ ܡܕܘܢ̈ܐ ܡܫܕܪ̈ܐ ܓܕ ܕܡܬܠܢ ܗܢܝ ܡܢܝ؟ ܬܗܢܝܘܬܐ ܝܥܢܝ. ܬܗܢܝܘܬܐ ܓܠܒܐ ܐܬܝ ܡܝ ܓܠܒܐ ܕܘܟܘܬܐ، ܐܕܫܬܐ ܣܬܢܐ ܐܬܝ ܠܢ ܡܝ ܟܗܢ̈ܐ، ܚܣܝ̈ܐ، ܩܫ̈ܐ، ܕܝܪ̈ܘܝܐ، ܐܬܝ ܠܢ ܓܠܒܐ، ܠܐ ܐܠܝܢܐ، ܝܥܢܝ ܐܬܝ ܠܥܡܐ. ܐܢܐ ܡܫܓܠܝܢܐ ܒܫܡܐ ܕܥܡܐ، إنه ܐܬܝ ܠܥܡܝܕܢ ܬܗܢܝܘܬܐ ܒܝܘܡܢܐ، زايد ܐܚܢܐ ܟܬܘܐ ܠܢ ܥܝܕܐ ܒܐܫܢܐ ܕܦܐܬ، ܗܢܝ ܦܐܫ ܟܡܝܕܝܢܐ ܗܘܐ ܐܡ ܡܠܢܝ ܘܡܘܦܩܝܢܐ ܗܘܐ ܠܢ ܓܒܝܢܐ ܐܕ ܬܗܢܝܘܬܐ ܕܟܢܚܬܝ، ܥܘܕܘ ܓܡܚܣܢܘ ܚܕ ܐܢ ܢܫ̈ܐ ܟܠܗ ܦܐܫ ܟܡܚܝܣܝ إنه ܡܝܕܢܐ ܡܨܝܪܐ ܝܘ ܐܝ ܒܝܐ ܣܬܢܐ، ܦܐܫ ܗܢܐ ܣܬܢܐ ܟܡܝܕܝ ܐܬܝܘܬܬ̈ܐ ܕܟܡܫܓܘܠܝ ܐܒܐ، ܐܢ ܟܬܢ ܟܘܗܢ̈ܐ ܘܚܣܝ̈ܐ ܘܩܫ̈ܐ ܘܟܘܕ ܡܐܡܪܠܝ ܕܝܪ̈ܘܝܐ، ܡܩܪܒܐ ܐܬܗܢܝܘܬܢܝ ܘܗܢܘ ܡܕܐ ܒܣܝܡܘ ܝܘ، ܦܐܫ ܟܡܚܣܝܠܗ ܡܕܐ ܟܝܢܘܝܘ ܝܘ ܕܢܦܩܝ. ܡܐܩܡ ܟܠ ܚܕ ܒܝܢܘܬܝܗܝ ܕܢܦܩܘ ܚܕ ܬܪܝ ܗܘܝܐ، ܟܢܦܩܘ ܓܠܒܐ ܣܬܪܝܘ ܡܩܒܝܠ ܕܬܐ. إنه ܗܬܘ ܣܬܢܐ ܗܘܝܬܘ ܣܘܓܘܕܐ ܕܐ ܨܠܡܐ، ܗܬܘ ܗܘܝܬܘ ܡܢܝ ܕܛܪܝܠܢ ܗܝܡܢܘܬܘ ܡܫܝܚܝܬܘ، ܦܐܫ ܟܡܠ ܟܣܓܕܝ ܠܬܘܪܘ ܘܠܐ ܫܘܘܠܢܝ ܕܥܝܪܝ ܓܠܒܐ ܢܘܫ̈ܐ ܦܬܚܝ ܫܘܘܠܢܝ. ܒܣ ܢܩܐ ܕܟܙܝܕܝ ܘܟܘܕ ܡܐ ܗܘܝ ܐܟܬܘ، ܡܐ ܓܠܒܐ ܕܟܘܬܐ، ܡܐ ܓܠܒܐ ܩܫ̈ܐ، ܡܐ ܓܠܒܐ ܚܣܝ̈ܐ، ܒܠܟܐ ܐܫܡܘܢܝܐ ܟܠܗ ܥܘܕܠ ܠܘܬܢ ܒܘܠܝ ܟܕܥܢܘ ܡܐ ܚܣܝܘ ܓܘܪܓ ܥܡܣܝܚ، ܫܦܩܘܢܘ، ܡܘܪܝܣ ܥܡܣܝܚ، ܚܣܝܘ ܕܓܘܙܪܬܘ، ܣܡܠܗ ܬܗܢܝܘܬܘ، ܕܝܪܘܝܘ ܗܪܟܐ ܐܦܪܝܡ ܠܚܕܘ، ܕܝܪܘܝܘ ܕܟܬܝܘ ܡܥܕܪܘܢܘ ܕܚܣܝܘ ܐܒܠܚܕ ܓܠܘ ܫܒܘ، ܩܕܡܠܗ ܬܗܢܝܘܬܘ، ܩܫܘ ܚܘܪܘܝܘ ܫܡܥܘܢ ܒܟܢܕܝ، ܟܕ ܥܝܘܕܝܕܐ ܣܡܠܗ ܬܗܢܝܘܬܘ، ܘܟܝܬܘ طبعا ܠܐ ܟܡܫܓܠܢܘ على ܚܣܝ̈ܐ، ܘܕܝܠܘܢܘ ܐܝܬ ܦܛܪܝܪܟܘ ܕܥܕܬܘ ܕܡܕܢܚܘ ܕܢܘ ܐܬܘܪ̈ܘܝܐ، ܦܛܪܝܪܟܘ ܡܪܝ ܐܘܐ ܬܠܝܬܘܝܘ ܪܘܝܠ، ܗܘ ܐܩܡܘܝܘ ܗܘܐ ܕܡܗܢܐ ܠܗ ܐܥܡܘ ܘܡܒܪܟ ܠܗ ܩܝܘܡܘ ܕܥܡܘ ܒܘܚܐ ܝܘܡܘ ܡܩܕܫܘ ܟܘܡܪ ܘܝܘܡܘ ܐܡܬܢܘܝܘ. ܦܛܪܝܪܟܘ ܠܘܝܣ ܣܟܘ ܣܬܢܐ ܡܫܓܠܐ ܐܒܐ ܒܣ ܗܘ ܒܐܫܡܘ ܕܪܝܫܝܬ ܒܘܒܠܝܬܘ ܟܠܕܝܬܘ. ܟܝܬܘ ܒܩܕܣ ܣܬܢܐ ܒܐܘܪܫܠܡ، ܟܬܠܢ ܟܘܗܢܘ ܕܝܪܘܝܘ ܫܡܥܘܢ ܓܢ، ܗܢܘ ܡܙܘܢܘ ܬܡܐ ܗܘܝ ܠܗ ܙܡܐ 40 ܫܢ̈ܐ. ܗܝ ܣܬܐ ܩܕܡܘܝ ܠܗ ܟܘܡܢܘ ܗܢܘ ܝܥܩܘܒ ܡܥܘܣ، ܡܕܘܐ ܠܗ ܡܝܢܐ ܬܗܢܝܘܬܘ ܒܘܠܫܢܘ. ܗܘ ܣܬܢܐ ܡܩܪܒ ܠܗ، ܗܘ ܣܬܢܐ ܡܩܪܒ ܠܗ ܬܗܢܝܘܬܘ. ܚܣܝܘ ܨܠܝܒܐ ܐܘܙܡܢ ܕܡܪܕܐ، ܕܝ ܡܝܛܪܘܦܘܠܝܛܝܬܘ ܕܡܪܕܐ ܘܗܘ ܣܬܢܐ ܟܡܢ ܟܬܠܗ ܚܣܝܘ ܓܘܪܓ ܨܠܝܒܐ ܟܕ ܟܠ ܫܬܘ ܕܘ ܥܝܘܕܘ ܛܘܪ ܠܒܢܘܢ. ܗܢܝ ܟܘܡܢܘ ܠܐ ܛܥܝܢܐ. ܡܕܐ ܒܣ ܡܛܪܨܝܢܐ ܝܘܬܘܒܘܪܝ ܠܣܝܡ 6 ܢܝܣܢ، ܓܡܝܣܢ. ܒܣܘܝܬܫܪܐ ܓܡܝܣܢ. ܒܣܘܝܬܫܪܐ ܓܡܝܣܢ ܝܘܡܐ ܕܫܒܬܘ، ܒܝܘܬܘܒܘܪܝ ܐܝܡܐ ܓܡܝܣܢ؟ ܝܘܡܐ ܕܚܘܫܒܐ ܟܘܡܢܘ 10. ܝܘܡܐ ܕܚܘܫܒܐ، ܝܥܢܝ ܫܒܬܘ ܕܩܡܘܬܝܢܐ ܒܫܘܝܕܣ. ܘܐܡ ܦܪܓܘܢܐ ܕܢ ܟܣܝܡܝ ܕܩܐ ܟܘܡܢܘ ܐܬܪܝܬܐ ܚܘܣܬܐ ܡܪܟܘ 6723 ܗܝ 73. 73، 73. ܬܘܕܘ ܡܪܠܢ، ܬܘܕܝ ܓܠܒܐ، 73. ܙܢܘ ܥܠ ܫܬܘ ܟܠܕܝܬܘ 7322، ܗܪܟܐ ܣܬܢܐ ܡܪܠܢ 23. ܐܟܠ ܕܘܝ ܡܘܙܕܐ 500 ܫܢ̈ܐ، ܐܚܢܢ ܣܝܡ ܡܢܩܨܝܢܐ 50، ܕܘܝܢܢܐ ܕܘܫܢܘ ܠܐܟܠ ܕܘܝ. طبعا ܟܝܬܘ غير ܡܬܗܢܝܘܬܢܝ ܣܬܢܐ، ܓܪܫ ܠܗ ܙܘܗܘܪܝܕܝ، طبعا ܒܥܝܪܩ، ܪܝܫܘ ܕܘܙܝܪ̈ܐ ܕܥܝܪܩ مصطفى الكاظمي ܡܗܢܐ ܠܗ ܦܛܪܝܪܟܘ ܠܘܝܣ ܣܟܘ ܘܟܠܕܘܝܐ، ܝܥܢܝ ܠܟܕܥܢܘ ܬܗܢܝܘܬܘ ܕܝܠܘܢܝܘܬܘ ܒܝܘܡܢܘ، ܠܟܕܥܢܘ ܩܝ ܒܣ ܐܠܝܐ، مع إنه ܠܘܙܡ ܕܘܐ ܠܥܡܘ ܟܘܠܗ، ܝܥܢܝ، ܒܣ ܡܚܣ ܠܝ ܟܬܘ ܡܕܐ ܕܝܠܘܢܘܝܘ ܠܟܠܕܘܝܐ، ܒܠܟܐ ܗܘ ܠܦܪܫ ܠܗ. لأنه ܟܘܕܥ ܦܛܪܝܪܟܘ ܠܘܝܣ ܣܟܘ ܗܘ ܝܘ ܕܪܓܘ ܥܠܘܝܘ ܛܡܘ ܐܘ ܝܕܝܥܘ ܝܘ ܐܘ ܥܡܝܕܐ ܙܬܪܝܘ ܐܢܐ ܒܢܝ̈ ܕܥܕܬܘ ܟܠܕܝܬܘ، لأنه ܠܟܦܪܫܝ إنه ܗܢܘ ܥܐܕܘ ܐܡܬܢܘܝܘ ܘܠܐ ܥܐܕܘ ܡܫܝܚܘܝܘ ܝܘ، ܝܥܢܝ ܟܡܝ ܕܡܫܝܚܘܝܐ ܝܘ، ܝܥܢܝ ܓܠܒܐ. حتى ܢܩܐ ܕܟܬܒܝ ܟܡܝ ܡܥܝܕܝܢܐ 10 ܘܗܢܝ ܘܡܫܝܚܘܝܐ. غير ܡܢܘ ܣܬܢܐ، طبعا ܐܬܝ ܬܗܢܝܘܬܘ ܡܐ ܦܪܠܡܢܬܘ ܕܥܝܪܩ، ܘܕܝܠܘܢܘܐܝܬ ܡܐ حاكم الزاملي، ܕܟܬܝܘ ܐܬܚܠܘܦܘ ܕܪܝܫܘ ܕܦܪܠܡܢܬܘ ܕܥܝܪܩ حلبوسي. ܗܘ ܣܬܢܐ ܡܗܢܐ ܠܗ ܥܡܘ ܣܘܪܝܘ ܐܬܘܪܘܝܘ ܟܠܕܘܝܘ ܒܝܘܡܢܘ. ܘܗܢܝ ܡܕܘܢܐ ܟܝܢܘܝܐ ܝܢܐ بالنسبة ܠܥܝܪܩ، لأنه ܡܬܡܝܪܝ على إنه ܗܢܝ ܐܝܪܬܘܬܘ ܕܥܝܪܩ ܝܘ، ܡܪܕܘܬܘ ܕܥܝܪܩ، ܡܕܝܢܘܝܘܬܘ ܕܥܝܪܩ ܝܘ. طبعا مسعود برزاني ܟܠ ܫܬܘ ܟܡܢ ܓܡ ܪܝܫܘ ܕܐܩܠܝܡܘ ܡܐܩܡ، ܥܘܕܘ ܪܝܫܘ ܕܓܒܝܕܐ ܝܘ ܒܣ، ܚܘܝܘ ܕܝܡܘܩܪܛܘܝܘ ܒܣ، ܓܒܘ ܕܝܡܘܩܪܛܘܝܘ ܩܘܪܕܘܝܘ. ܗܘ ܣܬܢܐ ܓܡ ܩܕܡ ܬܗܢܝܘܬܝܕܐ ܟܠ ܫܬܘ ܘܠܟܛܘܥܐ ܕܐܡܛܐ ܒܚܣ ܕܡܫܝܚܘܝܐ ܒܦܠܓܘܗܬܐ ܣܬܢܐ ܟܕܥܝܢܐ ܠܗ. ܗܢܝ ܟܝܢܘܝܘ ܝܘ ܕܢܦܩܝ ܗܘܟܐ ܡܟܡܘ ܡܫܠܐ ܕܝܠܘܢܘܐܝܬ ܒܥܝܪܩ. ܝܥܢܝ ܗܢܘ ܡܕܐ ܟܝܢܘܝܘ. ܒܣ ܐܢܘ ܡܕܐ ܕܠܚܙܐ ܠܝ ܟܝܢܘܝܘ، إنه ܢܩܐ ܕܢܚܬ ܒܕܦܘ ܕܡܛܟܣܬܘ ܐܬܘܪܝܬܘ، ܢܩܐ ܕܟܠܝ ܓܡܝ ܒܚܬܝ ܐܫܡܘܢܐ ܕܢܘܫ̈ܐ ܕܡܗܢܐ ܠܢ، ܐܘ ܕܡܩܪܒܐ ܬܗܢܝܘܬܘ ܠܥܡܝܕܢ، ܐܘ ܠܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ، ܐܘ ܥܠ ܕܪܒܘ ܕܡܛܟܣܬܘ ܠܥܡܘ ܣܘܪܝܘܝܘ ܐܬܘܪܘܝܘ ܟܠܕܘܝܘ ܟܕ ܡܓܪܚ ܡܝܕܡܝ ܠܗ ܐܘ ܣܪܝ ܐܘܬܘܪܝܐ ܬܚܬ، ܩܫܐ ܘܚܣܝܐ ܕܡܪܗ ܣܬܢܐ ܡܢܚܬܐ ܛܡܐ ܐܒܝܕܐ ܘܕܬܐ. ܒܣ ܚܙܝܘܠܝ، ܝܥܢܝ، ܠܐ ܩܕܪܢܐ ܡܣܬܟܠܢܐ ܠܗ، ܩܝ ܓܡܥܬܝ حاكم الزاملي ܕܟܬܝܘ ܕܥܝܪܩ، ܪܫܐ ܕܦܪܠܡܢܬܐ ܕܐܘ تحالف ܕܪܫܐ ܕܦܪܠܡܢܬܐ ܕܥܝܪܩ، مصطفى الكاظمي، ܗܢܝ ܠܐ ܡܩܪܒܐ ܬܗܢܝܘܬܐ، حتى مسعود برزاني ܠܐ ܡܩܕܡܐ ܬܗܢܝܘܬܐ ܕܝܠܢܝܐ ܠܡܛܟܣܬܐ ܐܬܘܪܝܬܐ. ܘܗܢܝ ܠܬܢܐ ܡܢ ܣܘܪܝܐ. ܢܩܐ ܕܓܡܝܬܚܬܝ ܗܢܝ، ܐܢܐ ܠܐ ܩܕܪܢܐ، ܒܠܟܐ حاكم الزاملي، تحالف ܕܪܫܐ ܕܦܪܠܡܢܬܐ ܕܥܝܪܩܝܐ، ܓܦܗܡܢܐ ܠܗ ܟܬܠܗ ܕܘܟܬܐ. مصطفى الكاظمي ܪܫܐ ܕܫܠܛܢܘܬܐ، ܪܫܐ ܕܘܙܝܪ̈ܐ ܕܥܝܪܩ، كمان ܓܦܗܡܢܐ ܠܗ. مسعود برزاني ܪܫܐ ܕܓܒܐ ܩܘܪܕܝܐ ܝܘ. ܘܗܘ ܠܐ ܡܫܕܪ ܠܗ ܠܡܛܟܣܬܐ، ܡܫܕܪ ܠܗ ܠܥܡܐ ܟܠܗ. ܢܩܐ ܕܓܡܢܚܬܝܢܐ ܠܗ ܒܕܐ ܦܝܕܢ، ܐܚܢܐ ܡܟܠܢ ܟܡܝܢܐ ܐܢܐ ܟܝܬܐ ܩܘܪܕܝܢܐ ܐܘ ܓܒܢܐ ܗܢܐ ܠܗ ܠܢ، ܚܕ ܡܐ ܟܚܙܝܬܘ ܒܣܪ̈ܛܬܐ، ܐܗ ܬܗܢܝܘܬܐ ܠܐ ܬܘܠ ܠܡܛܟܣܬܐ، ܐܗ ܬܗܢܝܘܬܐ ܠܥܡܐ ܣܘܪܝܝܐ ܐܬܘܪܝܐ ܟܠܕܝܐ. ܗܘܟܐ ܡܗܢܐ ܠܗ برزاني. ܩܝ ܐܚܢܐ ܓܡܘܦܩܝܢܐ ܠܗ ܝܘ ܛܡܐ. ܐܘܟܝ، ܗܘ ܣܡ ܠܗ ܡܕ ܐܢ ܩܘܨܐ ܕܟܝܒܐ ܣܡ ܠܗ. ܒܣ إذا ܐܚܢܐ ܗܩܝܣ ܫܪܝܪ̈ܐ ܝܢܐ ܐܢܐ ܕܡܚܘܝܢܐ ܟܠ ܡܕܐ ܛܘܒܐ ܟܘܬܐ ܐܠܝܢܐ، ܡܘ ܒܪܢܫܢܐ، ܠܙܡ ܡܚܘܝܢܐ ܟܠ ܡܕܐ ܦܝܣ ܣܬܢܐ ܕܟܘܬܐ ܠܦܐ ܒܪܢܫܢܐ. ܐܬܡܠ ܐܗ ܩܪܝܬܐ ܕܒܕܪܫ، ܕܟܬܝܘ ܒܢܘܗܕܪܐ، ܟܬܝܘ ܩܪܘܬܐ ܡܢܐܠܐ، ܐܗ ܥܘܡܪܐ ܕܝܕܐ ܕܗܘܝܢ ܝܬܝܒ̈ܐ ܛܡܐ ܡܫܬܐ، ܗܢܝ ܗܘܝ ܠܢ 100 ܫܢ̈ܐ ܛܡܐ، ܡܫܬܐ ܕ1925، ܣܓܝܘܬܬܐ ܒܙܢܝܐ ܝܢܐ ܡܥܫܪܬܐ ܕܒܙ ناحيتي ܘܡܗܟܪܝ ܘܐܬܢܘܠ ܛܡܐ، ܗܢܐ ܕܡܥܡܪܐ ܐܕܟܘܬܢܟ، ܘܗܢܐ ܟܬܘܢ ܥܘܡܪܐ ܒܕܟܘܬܢܟ، ܚܕ ܓܚܙܝܬܘ ܒܒܝܕܝܢܐ، ܝܬܝܒܝ ܩܘܪܕܝܐ، ܥܫܝܪܝܘܬܐ ܕܩܘܪܕܝܐ ܕܩܪܝܘܬܐ ܕܚܕܘܪ ܕܬܐ، ܓܡܚܬܝ ܐܣܟܐ ܒܝܪܥܐ، ܘܟܡܝ ܗܢܝ ܐܢ ܐܪܥܐ ܦܝܕܢܐ، ܘܟܠ ܓܡܚܬܢܐ. ܚܕ ܡܐ ܓܚܙܝܬܘ ܗܪܟܐ ܒܣܪ̈ܛܬܐ ܟܝܬܘ ܚܕ ܛܥܝܢܐ ܝܘ ܥܠ ܚܨܐ ܐܣܟܢܝ، ܝܠܝ ܗܢܐ ܫܡܛܢܐ ܡܢ ܪܝ ܗܢܝ ܡܚܬܝܢܢ ܒܢ ܐܪܥܐ ܦܝܕܢ ܩܝ ܓܬܪܝܢܐ ܠܢ. ܡܝܕܢܐ، ܩܐܡ ܐܗ ܩܘܪܕܝܐ، ܡܫܓܠܢ ܥܡ ܐܣܝܫ، ܥܡ ܦܘܠܝܣ ܕܬܐ ܕܩܠܝܡܐ، ܘܚܕ ܡܐ ܓܚܙܝܬܘ ܗܪܟܐ ܒܣܪܛܐ، ܟܘܬܢ ܐܪܕܝܘܬܐ ܘܟܘܬܐ ܐܗ ܦܘܠܝܣ، ܟܠܗ ܓܡܚܫܘ ܥܡܘܪܐ ܕܝܪܥܐ، ܩܝ ܡܝܠܟܘܢ ܐܣܟܢܝ ܡܝܪܥܬܟܘܢ. ܗܢܝ ܐܗ ܩܘܪܕܝܐ ܡܚܬܢܐ، ܗܢܐ ܐܙܝܬ ܩܬܐ ܝܘ. ܗܢܐ ܛܝܒܢܐ ܚܕܬܐ ܐܬܡܠ ܗܘܝ، ܒܣ ܗܘܟܐ ܛܝܒܐ ܓܡܚܘܐ ܠܐ ܚܙܐ ܠܢ، ܠܐ ܦܝܬ ܥܠܝܢܐ. ܢܩܐ ܕܐܚܢܐ ܓܡܚܘܝܢܐ ܐܗ ܬܗܢܝܘܬܐ ܕمسعود برزاني ܠܥܡܝܕܢ، ܓܠܘܙܡ ܡܚܘܝܢܐ ܣܬܢܐ ܐܕܝܘ ܫܘ ܕمسعود برزاني، لأنه ܚܝܠܘܬܢܝ ܟܠܗ ܠܠܬܚܡ ܐܝܕܐ ܝܢܐ. ܐܕܝܘ ܫܘ ܕܟܣܡ ܠܗ ܥܠܝܢܐ، ܥܠ ܐܢ ܐܪܥܐ ܦܝܕܢ. طبعا ܠܘ ܒܣ ܝܪܥܬܐ ܟܬܠܢ. ܟܬܠܢ 86 ܐܪܥܘܬܐ، ܟܬܠܢ ܡܝܕܐ ܝܢܐ ܡܠܦ ܐܕܟܘܬܐ ܕܫܠܛܢܘܬܐ ܕܩܠܝܡܐ، ܡܬܚܬ ܐܝܕܐ ܥܠܝܗ. ܠܓܕ ܡܫܓܠܢܐ ܥܠ ܐܪܒܝܠ، ܕܟܬܝܘ ܐܒܝܬ ܛܘܣܐ. ܗܫ ܡܝܘܡܐ ܕصدام ܡܝܬ، ܘܩܠܝܡܐ ܐܥܕܐ ܠܟܠܟ ܣܘܝܡ ܬܡܝܕܐ ܘܠܓ ܡܥܘܕ ܬܡܝܕܐ ܝܠܝ ܐܥܕܐ ܠܠܬܚܡ ܐܝܕܐ ܝܘ. ܝܥܢܝ، ܫܘܠܢܐ ܓܠܘܙܡ ܡܚܬܝܢܐ ܒܘܠܐ غلبة ܐܥܠܗ. ܢܘܫܐ ܟܠܢ ܓܕܝܫܝ ܥܠ ܐܙܕ ܩܝܕܢ، ܘܐܚܢܐ ܓܡܚܘܝܢܐ ܠܢ ܐܗ ܣܪܛܐ ܫܦܝܪܬܐ، ܝܠܝ ܗܝ ܐܗ ܡܕܢ ܩܘܨܐ ܝܠܝ ܟܝܒܢ ܣܝܡܝ ܠܗ، ܐܢܐ ܕܡܗܢܢ ܥܡܝܕܢ. ܐܥܕܐ ܐܚܢܐ ܒܡܝܕܢܐ، ܐܢܐ ܠܓ ܦܗܡܢܐ ܠܗ، غير ܟܠܝ ܓܡܫܦܪܢܐ ܐܗ ܣܪܛܐ ܕمسعود برزاني ܒܝܢ ܕܐ ܥܡܝܕܝ، ܘܐܢܐ ܠܬܠܝ ܝܬܪܘܢܐ ܕܡܫܦܪܢܐ ܗܬܐ. ܐܢܐ ܬܪ ܡܫܓܠܢܐ ܐܗ ܫܪܪܐ ܠܟ ܒܥܢܐ ܙܕ ܬܪ ܡܘܚܐ. ܕܟܪܢ، ܐܕܝܘܡ ܐܬ ܠܘܠܢ ܐܠܘܟ ܙܕ ܩܘܕܝ ܡܠܬܐ. ܘܟܕ ܐܬ ܒܐܘܪܘܦܐ غير ܡܘ ܣܢܣܘܪ ܠܝܬܘ ܒܘ ܡܥܪܒܐ. ܒܣ ܓܡ ܠܝܬܘ ܠܟ ܣܝܡܝܢܐ ܣܢܣܘܪ ܥܠܘܟ ܡܫܓܠܬ. ܗܝ ܡܕܐ غلبة ܚܕ ܥܘܡܪ ܠܝܬܘ، ܒܣ ܝܥܢܝ، ܐܘܗܢܐ ܟܘܬܐ ܚܕ ܚܐ ܓܘܚܚ ܥܠ ܐܚܪܢܐ، ܒܚܣܪܐ ܓܕܘܬܐ ܒܣܪ̈ܛܬܐ ܟܘܪܓܐ، ܝܥܢܝ ܟܡܗܢܝܘ ܐܟܝܬܘ ܘܥܡܝܕܢ، ܒܣ ܒܥܝܢܝ ܝܘܡܐ ܟܘܓܢܘܐ ܘܡܠܘ ܡܠܟܝܕܐ، ܝܥܢܝ ܚܕ ܚܐ ܩܘܛܠ ܘܫܩܨ ܒܬܪ ܡܗܠܟ ܒܩܡܝܬܐ ܒܓܢܙܝܐ، ܝܥܢܝ ܐܘܗܢܢܐ ܝܘ، ܟܡܫܒܗܢܐ ܠܗ ܒܘ ܡܝܕܢܐ، ܝܥܢܝ ܗܘܟܐ ܓܚܟܐ ܝܘ، ܘܓܚܟܢܐ ܣܬܐ ܓܒܐ ܕܟܡܝ ܥܠ ܪܘܚܗ ܓܒܐ سياسي ܝܢܐ، ܟܘܢܦܠܝ ܒܗܘܟܐ ܦܚܐ، ܝܥܢܝ ܚܟܡܝ ܥܓܒ. ܘܡܕܐ ܕܡܠܘܟ ܚܕ ܚܐ ܩܘܛܠ ܘܡܗܠܟ ܒܬܪ ܢܚܫܝܕܐ، ܠܬܝܘ ܒܣ ܡܬܠܐ. ܡܬܠܐ ܗܘܝ ܒܘܫ ܐܘܪܘܣܐ ܥܠ ܐܝܣܒܘܬܬ̈ܐ ܕܐܢ ܐܪܥܘܬܐ. ܒܬܪ 93، ܗܢܝ ܟܐܬܢ 30 ܫܢ̈ܐ ܝܢܐ ܩܕ ܩܛܝܠ ܐܘ ܩܝܘܡܐ فرانسيس يوسف شابو، ܐܩܐ ܩܛܘܠܐ ܝܕܝܥܐ ܝܢܐ، ܕܡܫܕܪܣ ܐܩܐ ܩܛܘܠܐ ܣܐ ܓܠܒܐ ܢܫ̈ܐ ܟܫܠܘ ܪܒܐ ܡܢܗ، ܘܐܢܝ ܐܬܢ ܡܠܟܐ ܒܩܡܘܬܐ ܕܝ ܓܢܙܐ ܕܝ، ܝܥܢܝ ܐܬܐ ܡܕܐ ܟܠܣܝܟܝܐ. ܝܐ، ܥܠܝܘܬܐ ܕܝ ܓܙܪܬܐ ܕܒܝܢ ܠܝܡܛܐ ܟܣܬܘܠܘ ܠܐ ܕܘܪܘܢܐ ܡܘܟܡ ܡܕܟܪܢ. ܝܥܢܝ، ܐܢܐ ܐܘ ܡܕܐ ܕܚܟܝܒܐ ܕܐܡܪ ܗܢܐ ܠܐ ܐܬܝܐ ܝܢܐ ܩܐ ܩܡܝܬܐ ܣܡܐ ܐܘܝܘܬܐ، ܒܐܘܝܘܬܐ ܣܡܐ ܡܩܡ ܠܐ ܟܐ ܡܛܢ ܡܢ ܗܘܝ ܠܟܐ ܕܥܢܐ ܘܡܢ ܚܕܬܐ ܦܬܐ ܟܝܬܐ، ܗܬܣܬܐ ܓܠܒܐ ܚܠܟܐ ܦܗܡܠܐ. ܒܣ ܟܝܬܘܐ passage ܒܕܘܟܬܐ ܒܘ ܒܘܝܢܐ ܕܒܦܪܣܐ، ܗܪܟܐ ܟܡܝ، ܒܠܟܐ ܕܘ ܫܡܥܢ ܟܠܬܪܘ ܩܘܪܫ ܡܘ ܒܘܝܢܬܐ. ܟܒܥܬ ܗܘܠܢ ܡܘܕܥܢܘܬܐ ܐܥܠܐ. ܝܥܢܝ ܡܕܐ ܚܕܬܐ ܠܝܬ ܟܝܬܘܐ ܕܘܟܬܐ ܐܢܐ ܥܨܝܢܐ ܒܓ ܡܫܓܠܝܢܐ ܐܥܠܐ. ܝܥܢܝ ܗܝ ܒܣܝܡܐ ܝܘ، ܐܢܐ ܚܕܚܐ، ܝܥܢܝ ܡܢ ܥܡܘܬܝܕܝ ܥܒܪܢܐ ܠܡܛܐ ܟܣܬܘ، ܥܒܪ ܕܡܛܐ ܟܣܬܘ ܐܢܐ ܟܚܫܒܢܐ ܪܘܚܝ، ܟܬܠܝ ܫܘܒܗܪܐ ܒܡܛܐ ܟܣܬܘ ܦܠܚܘܢܝܕܐ ܕܟܦܠܚܘܐ ܠܗ. ܒܣ ܟܦܗܡܢܐ ܣܬܢܐ ܡܛܐ ܟܣܬܘ ܘܚܝܪܬܝܕܐ ܝܠܝ ܟܡܠܟܘ ܐܝܒܐ ܡܝܘܡܐ ܩܡܘܝܐ، إنه ܗܝ ܦܬܚܬܐ ܝܘ ܥܠ ܐܝܢܐ ܒܗܪܐ، ܐܝܢܐ ܕܪܒܐ، ܐܝܢܐ ܐܘܪܚܐ ܕܡܛܝܐ ܠܐܘܝܘܬܐ، ܐܘ ܕܡܛܝܐ ܠܡܣܬܟܠܢܘܬܐ ܒܝܢܐ ܘܒܝܢ ܐܝܢܐ ܓܒܐ ܐܘ ܐܝܢܐ ܫܘܬܐܣܐ ܡܫܘܬܐܣܐ ܕܥܡܝܕܐ. ܗܢܘ ܡܕܐ ܡܝܩܪܐ ܝܘ ܘܡܕܐ ܟܚܣܝܢܐ ܠܗ ܛܘܒܐ ܝܘ ܕܟܣܝܡܐ ܠܗ ܡܛܐ ܟܣܬܘ. ܒܣ ܐܡܕܐ طبعا ܢܩܕ ܓܡܝܣܡ ܥܡ ܓܒܐ، ܐܗܢܝܘܢܝܕܐ ܗܘ ܐܙܕܩܐ ܕܥܡܝܕܢܐ. ܓܒܐ، ܐܢܝ ܫܝܕܐ ܗܢܐ ܐܙܕܩܐ ܕܥܡܝܕܢܐ. ܒܣ ܠܝܒܝ ܡܣܬܟܠܢܐ ܠܗ ܥܡ ܓܒܐ ܚܕ ܡܛܐ ܟܣܬܘ، ܝܠܝ ܟܬܠܗ ܓܒܐ ܩܡܘܝܐ ܝܘ ܬܪܡܝܢܐ ܒܙܒܢܢ̈ܐ ܐܚܪ̈ܝܐ، ܒܬܪ ܡܓܒܐ ܩܡܘܝܐ ܕܗܘܢ ܡܝܘܡܐ ܕܦܪܝܕܘܢ ܐܬܘܪܝܐ، ܟܝܒܝ ܕܡܪܢܐ ܢܩܕ ܓܡܝܣܡ ܡܛܐ ܟܣܬܘ ܡܫܬܐ 1957، ܣܢܝܩܘܬܐ ܟܬܘܐ ܠܥܡܐ ܒܘܚܐ ܓܒܐ. ܘܟܬܘܐ ܡܕܪܫܬܐ ܢܦܩ ܡܒܬܪܐ ܓܠܒܐ ܓܒܐ ܐܘ ܡܠܟܐ ܒܕܪܒܝܕܐ ܓܠܒܐ ܓܒܐ. ܒܣ إنه ܕܡܚܬܘ ܡܛܐ ܟܣܬܘ ܐܝܕܐ ܒܐܝܕܐ ܕܕܢ ܢܫ̈ܐ ܝܠܝ ܟܬܘܠܢ ܕܘܪܐ ܒܬܚܪܝܒܐ، ܒܓܢܘܐ ܕܡܠܟܘܢܝܕܢ، ܒܩܛܘܠܐ ܕܥܡܝܕܢ، ܒܡܝܘܕܐ، ܒܦܪܦܘܣܐ ܕܥܡܝܕܢ، ܒܗܢܝܘܢܐ ܕܥܡܝܕܢ ܟܘܠܗ، ܡܨܠܚܐ ܕܥܡܝܕܢ ܟܘܠܗ ܡܝܬܚܬܘ ܒܣܝܦܐ ܕܩܪܕܘܝܐ، ܟܡܪܢܐ ܢܩܝܟܐ ܟܝܒܝ ܡܚܘܝܢܐ ܚܝܪܬܝܕܝ ܒܢܩܘܨܐ، إنه ܒܠܟܐ ܗܬܐ ܕܘܣܐ ܠܚܠܦܝܘ ܙܬܪ ܡܐ إنه ܗܝ ܕܘܣܐ ܠܩܕܡܝܘ ܡܢ ܡܛܐ ܟܣܬܘ ܐܬܘܪܝܬܐ. طبعا، ܐܘܝܘܬܬܐ ܟܝܒܝ ܕܡܪܢܐ ܒܩܡܝܬܐ إنه ܣܝܡܐ 1 ܒܢܝܣܢ، ܘܟܬܘܐ ܚܕ ܕܫܢܐ ܠܥܡܐ ܣܬܢܐ، ܘܡܘܕܥܐ ܐܥܠܐ ܒ1 ܢܝܣܢ، ܚܕ ܡܐ ܓܚܙܝܬܘ ܒܨܘܪܬܐ، ܪܝܫܐ ܕܡܛܐ ܟܣܬܘ، ܡܝܩܪܐ ܕܐܘܕ ܕܐܘܕ، ܡܚܘܪܐ ܥܡ ܢܙܝܪܐ ܓܘܪܝܐ ܘܣܢܚܪܝܒ ܒܪܨܘܡ ܡܘܩܥܐ ܐܘܝܘܬܬܐ. ܐܘܝܘܬܐ، ܝܥܢܝ، ܐܝܒܐ ܚܕ ܡܐ ܐܡܪ ܠܝ ܡܩܡ ܫܡܢܬܐ ܒܐܘܝܘܬܬܐ، ܐܙܟܪܗ ܡܟܬܒ ܙܒܢܝܕܢ ܒܐܫܡܘܢܐ ܕܡܕܝܢܘܬܐ ܟܠܗ ܕܢܦܝܩܝ ܡܢܗ، ܐܢ ܟܬܘܐ ܒܒܠ، ܫܘܡܪ، ܐܟܕ، ܐܘܬܘܪ، ܐܘܪܘܡ، ܟܠܗ ܐܢ ܫܡܘܢܐ ܡܚܬܢܗ. ܠܝܬ ܩܛܪܘ، ܝܥܢܝ، ܗܬܐ ܡܕܝܢܝܘܬܐ ܥܬܝܩܬܐ ܝܘ ܟܠܗ ܡܫܬܒܗܪܝܢܐ ܐܝܒܝܐ. ܒܣ ܢܩܕ ܓܡܝ ܬܫܓܠ ܣܬܢܐ ܐܝܒܐ ܒܒܘܝܘܢܢܐ، ܐܢ ܢܘܩܙܐ ܝܠܝ ܠܓܡܬܝܩܢܘ ܟܝܬܘ ܚܕ ܐܡܬܘܢܘܝܐ ܒܝܢ ܕܥܡܝܕܢ ܕܐܡܪ ܐܥܠܝܐ ܠܘ. ܡܢ ܐܡܛܝܠܘܟ ܡܕܐ ܚܕܬܐ ܗܪܟܐ، ܗܝ ܫܘܘܠܐ ܗܢܐ ܝܘ. ܐܘܝܘܬܬܐ ܠܝܟܘ. ܩܝ ܕܘܪܘܢܘܝܐ ܡܝܘܡܐ ܕܝܘܡܐ ܓܡܫܓܘܠܝ، ܡܛܐ ܟܣܬܘ ܟܕܥܝܢܐ ܗܬܐ ܝܘ ܟܠܝܬܝܕܐ، ܐܙܕܩܝܕܢ، ܐܙܕܩܐ ܕܥܡܢܐ ܝܘ، ܡܘܕܝܘܢܘܬܐ ܐܝܒܐ، ܒܠܫܢܝܕܐ، ܒܡܪܕܘܬܝܕܐ، ܐܙܕܩܝܕܐ ܐܡܬܘܢܘܝܐ، ܘܦܘܠܝܛܝܩܘܝܐ، ܘܡܪܕܘܬܘܢܘܝܐ، ܘܝܪܬܘܬܘܢܘܝܐ، ܗܬܐ ܟܕܥܝܢܐ ܫܟܚܬܐ ܝܘ ܐܡܝܢܘܝܬ ܓܒ ܡܛܐ ܟܣܬܘ. ܐܕܘܪܘܢܘܝܐ ܓܡܫܓܘܠܝ ܐܝܒܐ، ܒܣ ܥܠ ܝܪܥܐ ܟܣܝܡܝ ܡܕܐ ܚܪܢܐ. ܢܩܕ ܐܥܕܘ ܐܢܐ ܟܠܝ ܓܡܚܬܢܐ ܠܗ ܥܠ ܘܪܩܐ، ܘܓܡܚܘܝܢܐ ܠܗ ܠܒܪܝܬܐ إنه ܡܛܝܢܐ، حتى ܒܡܓܠܐ ܕܟܬܢܐ ܕܥܪܒ ܝܠܝ ܡܕܐ ܡܟܣܢ ܐܢ ܐܝܟܢܝܘܬܐ ܕܟܝܬܘ ܒܣܘܪܝܐ، ܓܡܫܓܘܠܝ ܥܠ ܐܘܝܘܬܬܐ ܚܕ إنه ܐܣܘܪܝܘܝܐ ܡܬܦܩܐ، ܐܣܘܪܝܘܝܐ ܐܬܘܪܝܐ ܡܬܦܩܐ ܥܡ ܡܚܕܘܕܐ، ܐܘ ܡܪܐ ܐܣܘܪܝܘܝܐ، ܠܐ ܡܪܐ ܐܣܘܪܝܘܝܐ ܐܬܘܪܝܐ ܣܬܢܐ. ܡܪܗ ܐܣܪ̈ܐ ܡܬܦܩܐ ܥܡ ܚܕܘܕܐ، ܐܚܝ ܪܬܬܐ ܠܓܢ ܕܙܐ ܕܩܬܐ ܐܡܬܘܢܘܝܐ، ܘܠܓܢ ܐܘܠܝܬܬܐ ܐܘ ܐܡܝܕܐ ܐܚܝ ܪܬܬܐ ܠܥܬܝܕܘܬܐ ܕܣܘܪܝܐ ܚܕ ܐܬܪܐ، ܝܥܢܝ ܟܠܝܬܐ ܡܘܬܘܢܝܬܐ، ܠܐ ܒܣ ܐܡܬܘܢܝܬܐ. ܒܣ ܟܡܪܢܐ ܠܝܬܘ ܐܡܝܕܐ ܚܕܬܐ، ܐܡܝܕܐ ܕܟܡܘܠܐ ܡܓܒܐ ܐܡܬܘܢܘܝܐ، ܗܢܐ ܢܦܣ ܕܝܕܐ ܕܟܡܘܠܐ ܡܛܟܣܬܐ ܗܘܐ، ܐܙܕܩܐ ܕܥܡܝܕܢ، ܐܢܡܘܣܘܝܐ، ܐܡܘܕܝܢܘܬܐ ܐܝܒܗ ܘܟܠ ܡܝܕܐ. ܟܝܬܘ ܒܣ ܢܩܙܐ ܚܕܐ ܒܠܟܐ ܥܕܐ ܐܕܝܟܪܢ ܡܫܓܠ ܐܥܠܐ، ܓܛܪܝܢܐ ܠܠܛܡܐ. طبعاً ܡܫܓܘܠܝ ܣܬܢܐ ܥܠ ܡܘܕܝܢܘܬܐ ܒܠܫܢܐ، ܥܠ ܡܠܟܢܐ، ܒܬܪ ܡܫܓܘܠܝ ܥܠ ܫܘܘܠܐ ܡܓܒܐ ܡܘܬܘܢܘܝܐ، وطني، ܝܥܢܝ ܡܓܒܐ ܕܘܬܪܐ ܕܣܘܪܝܐ ܟܠܗ، ܝܥܢܝ ܡܢܝܘ ܐܚܝ ܪܬܬܐ ܠܥܬܝܕܘܬܐ. ܛܡܐ كمان ܡܫܓܘܠܝ ܒܫܡܢܬܐ، ܒܡܕܘܢܐ ܕܡܫܓܘܠܐ ܐܝܒܝܐ ܣܩܒܠܘܝܘܬܐ. ܝܠܝ ܥܠ ܝܪܥܐ ܠܝܬ ܡܝܕܐ ܡܢܝܗ. طبعاً ܓܡܪܟܙܝ ܥܠ ܡܝܕܐ ܕܐܫܡܗ اللامركزية، ܗܝܘ ܣܬܢܐ ܟܕܥܝܢܐ ܡܛܟܣܬܐ ܡܙܘܢܐ ܡܫܓܘܠܐ ܐܝܒܗ، ܘܩܪܕܘܝܐ ܓܛܠܒܝ ܠܗ ܓܠܒܐ ܓܠܒܐ ܘܡܫܠܘܬܐ، ܝܥܢܝ ܡܕܒܪܢܘܬܐ ܝܘ ܐܬܝܬܐ ܕܟܬܢܐ ܐܕܘܪܢܐ ܝܦܠܩܐ ܐܝܒܗ، ܒܠܟܐ ܗܢܐ ܝܘ ܫܘܘܠܬܐ. ܒܣ ܫܘܘܠܐ ܝܠܝ ܓܡܝ ܬܫܓܠ ܐܝܒܝܐ ܣܬܢܐ، ܗܢܐ ܐܡܠܟܢܐ ܝܢܐ، ܟܝ ܒܕܝܟܪܢ ܥܕܐ ܣܬܢܐ ܡܫܓܠ ܐܥܒܝܐ، ܘܠܐ ܒܣ ܐܘܟܐ ܓܡܫܓܘܠܝ ܥܠ إنه ܠܐ ܓܡܩܒܠܝ ܐܫ ܚܠܘܦܐ ديموغرافي ܕܗܘܐ، ܝܥܢܝ لازم ܡܝ ܬܕܥܪܝ ܐܡܠܟܢܐ، ܘلازم ܣܬܢܐ ܐܫ ܚܠܘܦܐ ديموغرافي ܣܬܢܐ ܕܡܝ ܬܟܠܐ، ܘܡܝ ܬܗܘܐ ܡܡܬܠܢܘܬܐ ܫܪܪܬܐ ܠܥܡܐ ܕܝܠܗܘܢ ܟܠܗ ܕܟܬܢܐ ܡܡܬܠܢ̈ܐ ܒܣܘܪܝܐ، ܕܟܬܢܐ مكونات ܒܣܘܪܝܐ، ܘܒܝܢܬܝܗܝ طبعاً ܥܡܐ ܣܘܪܝܝܐ ܐܬܘܪܝܐ. ܝܐ، ܐܢܐ ܐܘ ܡܕܐ ܕܚܙܐ ܠܝ ܒܘ ܝܘܢܢܐ، ܝܐ ܒܐܘܝܘܬܬܐ ܕܣܡܐ ܗܪܟܐ ܐܝ ܗܢܬܐ ܘܦܠܩܢܐ ܝܘ. ܝܥܢܝ ܟܡܝ ܟܠܙܡ ܡܝܠܝܢܐ ܐ ܩܢܘܢܐ ܕܟܢܐ ܟܠܗ ܗܢܐ، ܕܟܣܝܡܝ ܦܪܝܫܘܬܐ، discrimination مسائل، ܒܓܘ ܕܘ ܟܢܫܐ، ܘܒܥܝܢܝ ܙܒܢܐ ܐܘ ܥܡܝܕܢ ܣܬܘܐ ܐܬܘܪܝܐ ܣܘܪܝܝܐ، ܘܟܠܙܡ ܡܝ ܬܕܥܪܝ ܐܡܠܬ ܐܡܠܟܬ ܕܡܝܕܝ ܒܘ ܙܒܢܢܐ ܐܘ ܚܪܝܐ، ܗܢܝ ܟܟܬܒܝ ܟܡܘܕܐ senior، ܝܥܢܝ ܡܢܗ ܟܕܥܪܝ ܠܚܠܦ ܣܬܐ 20، 30 ܫܢ̈ܐ، ܗܢܝ ܡܝ ܬܕܥܪܝ ܥܠ ܐܡܠܬܐ. ܘܫܝܠܐ ܗܪܟܐ ܝܘ. ܐܘ ܒܝܬܐ ܕܩܫܐ، ܐܒܘܢܐ ܩܫܐ ܓܘܪܓ ܟܟܢ، ܠܐܢܝ ܕܘܪܢܐ ما حتى إذا عليه. ܐܡܠܬ ܐܡܠܟܬ ܕܓܢܝܒܝ ܒܢ ܫܢܢܝ ܐܚܪ̈ܝܐ، ܒܘ ܢܩܘܨܐ ܒ10 ܫܢܢܝ ܐܚܪ̈ܝܐ، ܟܠܗ ܡܝ ܚܣܪܐ ܕܟܘܪܡܢܓ ܗܘܝܐ. ܐܢܐ ܩܐ ܐܘ شكل ܕܝ ܐܘܝܘܬܬܐ، ܝܥܢܝ، ܟܡܝ ܟܠܙܡ ܡܝ ܬܕܥܪܝ ܒܣ ܟܝܬܒܝ، ܟܣܝܡܝ ܐܝ ܐܘܝܘܬܐ ܥܡ ܐܘ ܓܢܒܐ، ܥܡ ܐܘ حرامي. ܝܥܢܝ ܗܬܘ ܙܬܢ ܟܣܝܡܝܬܘ ܐܘܝܘܬܐ ܥܡ ܐܘ حرامي ܘܟܛܠܒܝܬܘ ܐܡܠܬ ܐܡܠܟܬ ܕܘ ܥܡܢܐ. ܟܣܝܡܝܬܘ legitimera، ܟܒܝܬܘ légitimité ܠܐ ܓܢܒ̈ܐ ܠܐ حرامية، ܘܒܥܝܢܝ ܙܒܢܐ ܟܛܠܒܝܬܘ مال ملك ܡܢܗ. ܗܬܐ ܡܢ ܗܢܘܝܘ، ܝܥܢܝ ܣܩܒܠܘܝܘܬܐ ܝܘ ܒܓܘ ܕܚܕܘܕܐ. ܚܝܪܝܢܐ ܒܚܕ فيديو ܗܪܟܐ، ܡܝܩܡ 4، 5 ܫܢ̈ܐ ܒܠܟܐ ܗܘܝ ܫܝܬ ܣܬܐ، ܘܚܘܪܝܕܢ ܐܕܝ ܓܒܘܪܐ، ܫܡܥܝܢܐ ܐܡ ܦܪܓܘܢܐ ܣܬܐ ܕܘܥܪܝܢܐ ܒܬܪ. ܟܠܢ ܗܪܟܐ ܒܩܡܫܠܝ، ܗܢܘ ܒܝܬܘ ܕܐܪܡܢܘܝܐ ܗܘܐ، ܒܝܬܘ ܕܝܕܢ ܕܘ ܥܡܘ ܡܫܝܚܘܝܘ، ܐ ܟܘܪܕܘܝܐ ܡܕܐ ܡܣܟܐ ܟܬܘܐ ܡܕܐ، ܗܪܟܐ ܥܠ ܐܘ ܒܝܬܘ ܡ ܟܬܘܐ ܓܒܝ؟ ܟܬܘܐ محجوز لصالح الهيئة التنفيذية. ܝܥܢܝ ܐܗܢܐ ܡܕܠܢ ܐܘ ܒܝܬܢܘ، ܢܘܫܘ ܠܐܝܒܐ ܥܒܪ ܐܝܒܐ ܕܝܕܢ ܝܘ. ܐܢܐ ܡܘܦܩܝ ܥܝܠܡ ܗܪܟܐ. أيوه، ܗܪܟܐ ܣܬܐ مكتوب محجوز لصالح الهيئة التنفيذية قامشلو. ܗܢܘ ܡܕܐ ܐܘ ܥܡܝܕܢ ܠܪܘܠ ܟܠܙܡ ܟܠܝܐ ܕܕܥܝ. ܗܫܡ ܕܡܘ ܡܕܢܘ ܘܐܬ ܣܦܪܘ ܒܥܝܢܘܬܝ ܚܙܐ ܠܝ ܘܟܠܝ ܥܒܕܘ ܥܡ ܐܘ ܣܘܬܘܪܝܕܢ، ܟܡܓܪܒܝ ܡܕܥܪܝ ܐ ܡܫܝܚܘܝܐ ܕܡܕܐ ܐ ܟܘܪܕܘܝܐ ܡܕܐ ܟܡܣܟܢܐ ܡܘ ܒܝܬ ܨܘܒܘ، ܡܒܘܬܐ ܟܡܘܚ ܒܬܪܥܐ ܘܟܒܥܝ ܡܒܠܢܐ ܠܘ ܓܝܣܘ. ܗܢܘ ܡܬܠܘ ܚܕ ܒܝܬܘ ܐܪܡܢܘܝܐ ܗܘܐ، ܒܣ ܟܝܒܢ ܡܙܕܝܢܐ ܓܠܒܐ ܐ ܡܬܠܢܝ، حتى ܐ ܪܣܬܘܪܢܐ ܕܘܬܐ ܠܒܘܠܝܟܘ، ܐܝܢܐ ܩܕ ܗܓܡܐ ܥܠܝܗ، ܩܛܝܠ ܓܠܒܐ ܥܠܝܡܐ ܡܕܝܕܢ، حتى ܐ ܪܣܬܘܪܢܢܝ ܐܘܥܕܘ ܐ ܟܘܪܡܢܓ ܟܡܓܪܒܝ ܕܡܚܬܝ ܐܝܕܘܬܝܗܝ ܥܠܝܗ، ܡܚܬܐ ܥܠ ܗܢܐ ܡܢܗ ܐܝܕܘ، ܘܟܒܥܝ ܗܫ ܐܘ ܡܕܐ ܕܦܐܫ ܣܬܐ ܡܚܬܝ ܐܝܕܘܬܝܗܝ ܥܠܝܗ. ܡܢܗ ܗܢܝ، ܝܥܢܝ ܐܝܢܐ ܩܕ ܟܢܦܩܝ ܒܘ ܬܠܘܙܝܘܢܬܐ، ܟܣܝܡܝ legitimera ܟܘܒܢ ܗܢܘ خدمة، ܟܫܘܪܢ ܚܨܕ. ܐܝ، ܝܥܢܝ، ܒܚܪܝܬܘ، ܝܥܢܝ، ܐܘ ܡܕܐ ܕܟܝܬܘ ܩܘ ܡܢܚܝܪܝܟܘ، ܐܝ ܓܢܘܢܐ ܕܗܘܝ ܩܘ ܡܢܚܝܪܝܟܘ. ܠܟܘ ܚܘܙܐ ܕܠܐ ܓܘ ܕܘ ܥܕܢܐ ܕܕܝܣܢܒܪ 20، 30 ܫܢ̈ܐ. ܝܐ ܐܘ ܡܕܐ ܕܟܬܝܘ ܒܝ ܩܡܝܬܐ ܕܟܡܛܝܘ ܐܝܕܘܟ ܐܠܗ، ܟܠܝ ܟܦܘܬܬܘ، مجرى ܕܡܐ ܕܡܕܐ ܥܠܘܗ، ܒܬܪ ܡܚܠܩ ܐܝܕܘܟ ܠܡܝܕܘܢܐ ܝܪܝܟܐ، ܕܥܪ للخلف ܝܥܢܝ. ܝܥܢܝ ܗܝ ܫܩܘܢܘ، ܗܝ يمكن ܚܕ ܡܕܠܐ ܒܐܘܪܚܢܘ، ܝܥܢܝ إنه ܒܕܥܬܝܕ ܝܣܬܢܐ ܥܠ ܐܘܪܚܘ ܕܟܡܝ ܬܫܓܠ ܐܝܒܐ ܒܙܒ ܕܐܢܝ ܐܚܪ̈ܝܐ ܟܠܗ ܥܠ ܫܘܘܠܘ ܕܣܩܒܠܘܝܘܬܐ ܕܣܘܪܝܐ ܘܡܛܟܣܬܘ ܐܝܒܐ ܝܥܢܝ، ܕܟܡܝ ܬܫܓܠ ܥܠ ܩܛܪ̈ܐ ܕܣܡܝܠܐ ܫܘܠܛܢܘܬܐ ܕܣܘܪܝܐ، ܡܝܘܡܐ ܕܐܬܝ بعث ܠܫܘܠܛܢܘܬܐ، ܐܢܘ ܚܘܡܐ ܓܒܐ ܕܐܢܘ ܚܘܡܐ ܠܣܘܪܝܐ، ܡܫܓܘܠܝ ܒܩܛܪ̈ܢܐ ܟܕ ܗܘܢ ܟܠܗ، ܝܥܢܝ ܗܝܫ ܡܝܘܡܐ ܕܗܘܝ ܗܘܐ تأميم، ܡܝܘܕܐ ܕܐܪܥܘܬܐ، ܡܝܘܕܐ ܕܕܘܟܘܬܐ، ܬܡܛܝܘ ܕܥܡܘ ܟܡܝܠܗ ܠܓܡܪ، ܡܝ ܬܚܬܝ ܒܐܪܥܘܬܐ ܕܥܡܝܕܢ ܘܕܣܬܪ ܡܥ ܥܡܝܕܢ، ܡܝ ܬܚܬܝ ܛܡܘ ܡܝ ܕܘܟܘܬܐ ܕܡܟܣܢ ܢܩܐ ܕܣܝܡ ܣܘܟܪܘ ܐܘ سد ܕܦܘܪܬ، ܘܗܢܝ، ܝܥܢܝ، ܟܝܬܘ ܓܠܒܐ ܡܡܬܠܢ̈ܐ ܓܠܒܐ ܫܟܝܚ̈ܐ ܝܢܐ. ܫܘܘܠܘ طبعاً ܗܪܟܐ ܢܩܐ ܕܡܬܡܪ ܠܡܬܡܪ ܐܝܡܐ ܘܐܝܟܘ، ܒܣ ܚܕ ܡܐܡܪ ܠܘܟ، ܝܥܢܝ، ܠܝܒܝ ܣܡܢܘ ܐܘܝܘܬܘ ܥܡ ܚܕ ܗܘ ܟܬܠܗ ܐܝܕܘ ܒܓܢܘܒܘ ܒܙܒ ܕܐܢܝ 10 ܫܢ̈ܐ ܐܚܪ̈ܝܐ. ܬܪܡܪܢܘ ܠܘ ܒ10 ܫܢ̈ܐ ܐܚܪ̈ܝܐ، ܡܬܪ 2014، 15 ܡܢܩܐ ܕܡܫܪܐ ܠܗ ܡܕܒܪܢܘܬܐ ܝܘܬܝܬܘ ܓܥܘܕܘ. ܐܕܝܐ ܡܢܩܐ ܐܝܟܐ ܗܘܠ ܠܥܕܘ، ܗܢܟܢܐ ܒܕܘܟܘܬܐ ܕܡܝܢܐ ܕܓܘܙܪܬܘ ܕܣܘܪܝܐ ܕܟܬܠܢ ܐܣܓܝܘܬܐ ܕܥܡܝܕܢ ܟܬܘܐ ܐܝܒܐ، ܗܢܟܢܐ ܝܠܝ ܥܘܕܘ ܟܢܟ ܡܚܬܝ ܐܝܕܘܬܐ. ܗܢܟܢܐ ܝܠܝ ܟܢܟ ܣܝܡܝ ܫܚܠܘܦܘ ܕܝܡܘܓܪܦܝ. ܝܠܝ ܡܚܠܐ ܠܗ ܐ ܚܒܘܪ، ܝܠܝ ܓܪܫ ܠܗ داعش ܠܛܡܘ، ܠܐ ܬܝܘ داعش. ܝܠܝ ܓܪܫ ܠܗ داعش ܠܩܪܝܒܘ ܬܢܟ. ܝܠܝ ܡܗܕ ܠܗ ܥܝܬܘ ܕܝܠܕܬܐ ܠܘ ܒܬܠ ܢܨܪܝ، ܠܐ ܬܝܘ داعش. ܝܠܝ ܓܪܫ ܠܗ داعش ܕܡܗܕ ܠܗ. ܗܢܟܢܐ ܝܠܝ ܥܕܘ ܡܚܠܐ ܠܢ ܐ ܚܒܘܪ، ܡܛܝ ܠܕܪܓܘ ܟܝܬ ܐܝܒܗ 500، 600 ܦܪܨܘܦܐ ܒܣ. ܐܩܪܝܒܘܬܐ ܟܠܗ ܚܠܢ، ܘܥܕܘ ܐܒܘܬܐ ܟܠܗ ܟܠܗ ܓܡܝ ܡܘܕܝ ܚܕ ܡܚܪܝܢܘ. ܥܕܘ ܐܒܘ ܬܢܟ ܟܠܗ ܓܡܚܦܪ ܠܠܬܚܡܢܝܐ. ܐܒܘܬܐ ܐܟܐ ܠܝ ܦܗܡܝܢܐ، ܒܣ حتى ܐܒܘܬܐ ܝܠܝ ܐܢܘ ܫܬܐ ܝܬܝܒܐ ܐܝܒܗ ܝܣܬܢܐ، ܟܠܢ ܓܥܒܪܝ ܘܐܝܙܐ ܠܩܝܡܝ مقابل ܕܬܐ، ܛܡܘ ܣܬܢܐ ܟܠܢ، ܐܫܡܗ، ܟܠܢ ܓܡܓܪܒܝ ܕܚܦܪܝ ܘܕܣܝܡܝ، ܘحتى ܟܝܬܘ ܡܒܘܬܐ ܣܬܢܐ ܟܠܢ ܓܚܪܒܝ، ܒܬܪ ܡܓܪܬܘ ܬܢܝ ܕܟܣܝܡܝ. ܗܢܝ ܡܢ ܟܠܗ ܟܣܘܝܡ ܗܘܟܐ؟ ܗܢܘ ܠܐ ܬܝܘ ܫܚܠܘܦܘ ܕܝܡܘܓܪܦܝ؟ طيب، ܐܝܙܐ ܫܘܠܛܢܘܬܘ ܝܘ، ܕܡܕܒܪܢܘܬܘ ܝܘ، ܬܝܬܘ ܝܘ، ܗܝ SDF ܝܘ، قسد ܝܘ، قوات سوريا الديمقراطية، ܡܕܐ ܕܟܬܠܗ ܐܫܡܘ، YPG ܝܘ، ܗܢܢ ܕܟܣܝܡܝ ܗܘܟܐ. طيب، ܒܣ ܗܢܝ ܟܠܗ ܥܕܘ ܓܕ ܡܫܓܠܝܢܐ ܥܠ ܛܝܒܘ ܚܪܝܢܘ، ܐܝ ܕܪܒܘ ܦܪܝܣ ܒܡܕܝܐ ܕܟܡܢܐ، ܗܢܝ ܐܕܘܪܘܢܘ ܥܡܝܐ ܝܢܐ. ܚܘܝܘ ܕܣܪܝܘ ܥܡܝܐ ܝܘ. ܘܠܟ ܡܪܐ ܩܝ ܗܘܟܐ ܟܣܝܡܝܬܘ. ܚܘܝܘ ܕܣܪܝܘ ܐܕܘܪܘܢܘ ܟܠܢ ܓܥܒܪܝ ܘܓܡܝܕܝ ܒܘܬܐ ܡܒܘܬܐ ܕܥܡܝܕܢ. ܘܐܡܛܝܠܢ بحث ܘܫܓܝܠܢ، ܘܐܡܛܝܠܘܟ ܬܫܥܝܬܘ ܕܡܚܣܝܘ، ܕܒܝܬܘ ܕܡܚܣܝܘ ܚܘܪܘ ܓܘܪܓ ܟܟܢ، ܐܝ ܕܪܒܘ ܡܕܐ ܕܠܘ ܚܒܪ ܕܝܕܗ. ܝܥܢܝ ܡܬܠ̈ܐ ܥܠܢܝ ܓܠܒܐ ܝܢܐ. ܥܝܬܘ ܕܝܠܕܬܐ ܠܘ ܕܐܕܝܘܡܐ، ܕܟܘܬܐ ܕܚܪܘܢܝܕܐ، ܕ7 ܫܢ̈ܐ ܥܠ ܬܗܝܕܝܕܐ ܒ5 ܢܝܣܢ 2015 ܡܬܗܕܘܐ، ܥܝܬܬܐ ܝܠܝ ܓܚܙܝܬܘ ܠܗ ܥܘܕܘ ܒܒܝܕܝܢܘ، ܗܬܐ ܣܬܢܐ ܝܠܝ ܓܪܫ ܠܗ داعش ܠܬܠ ܗܪܡܙ، ܝܠܝ ܓܪܫ ܠܗ داعش ܠܕܘܟܘ ܬܢܟ، ܗܢܐ ܝܠܝ ܡܚܝܠܢ ܐܝܕܝܗ ܥܠ ܨܕܪܝܗ ܟܡܢܐ ܠܥܡܘ ܕܩܪܝܒܘܬܝܕܢ ܬܠ ܗܪܡܙ، ܐܚܢܐ ܓܚܡܝܢܐ ܠܟܘܢ. ܒܣ ܗܢܐ ܠܚܡܢܢܐ. ܗܢܐ ܣܡܐ ܐܝܒܝܢܐ ܚܕ ܡܐ ܣܡܐ ܥܘܕܘ ܒܟܬܘܢܐ ܕܓܚܙܝܬܘ ܠܗ، ܦܝܫܝܢܐ ܘܪܩܐ ܡܚܠܩܐ ܛܡܘ ܒܣ. ܠܐ ܦܝܫܝܢܐ ܒܚܝܠܘ ܒܡܕܐ. ܟܝܬܘ ܙܒܘܬܘ ܣܬܐ ܥܘܕܘ ܕܡܠܘܟ ܐܢܐ ܚܢܐ، ܟܝܬܘ ܥܘܕܘ ܟܡܝ ܘܐܝ ܡܕܝܐ ܕ SDF ܘܕܟܘܪܕܐ ܟܘ ܟܬܘܐ ܥܠ ܚܕ ܡܪܝܫܘܢܐ ܕ MFS ܕܕܘܪܘܢܐ ܕܡܓܪܚ ܒܕܪܘܢ ܕܬܘܪܟܝܐ، ܡܢ ܗܘܐ ܙܒܘܬܬܐ؟ ܛܝܒܢܘ كمان ܝܥܢܝ ܚܬܘ ܦܪܝܣ ܡܬܪܝ ܝܘܡܐ، ܡܪܗ إنه ܐܕܪܘܢܬ، ܝܥܢܝ ܐܛܝܣܬܘܬܐ ܕܠܬܐ ܩܠܘܥܘ، ܡܚܝܠܢ ܒܬܠ ܬܡܪ، ܕܘܟܬܘ ܟܡܝܠܗ ܩܪܝ ܘܟܬܘܢ group ܡ SDF، ܚܕ ܡܐ ܓܚܙܝܬܘ ܥܠܝܡܢܘ ܟܬܝܒܐ ܥܠ ܐܝܕܐ ܣܬܢܐ SDF، ܗܘ ܐܫܡܗ ܐܘܪܘܡ ܡܪܘܓܐ. ܘطبعا ܒܡܝܕܝܬ ܕܦܪܝܣ ܠܪܘܠ، ܐܩܪܕܘܝܐ ܕܟܦܪܣܢܐ طبعا، ܟܡܝ إنه ܗܕܘܡܐ ܒSDF. ܒܣ ܒܡܝܕܝܬ ܕܠܘܓܠ ܟܡܝ إنه ܗܢܘ ܡܘܬܒܐ ܦܠܚܘܝܐ ܣܘܪܝܘܝܐ ܝܘ، ܗܕܘܡܐ ܡܘܬܒܐ ܦܠܚܘܝܐ ܣܘܪܝܘܝܐ، ܝܥܢܝ ܕܕܘܪܘܢܘܝܐ ܝܘ. ܘܕܟܬܝܘ ܥܡܝܗ ܘܟܬܘܢ ܥܡ ܟܡܐ ܡܫܠ̈ܐ ܡܪܘܣ ܫܟܝܚ̈ܐ ܛܡܐ، ܘܟܬܘܝ ܡܬܪܓܡܘܢܐ ܣܬܢܐ ܥܡܝܗ، ܓܠܓ ܡܬܪܓܡ ܒܝܢ ܡܥܪܒܝ ܠܪܘܣܝ ܟܡܐ ܗܘܐ، ܟܬܘܝ ܫܟܝܚܐ ܥܡܝܗ، ܢܩܕ ܐܕܪܘܢܬܐ ܡܚܝܠܐ، ܟܡܝܠܗ محطة ܕكهرباء ܒܬܠ ܬܡܪ، ܘܕܟܬܘܢ ܗܢܐ ܛܡܐ ܐܪܘܣܘܝܐ ܘܗܢܝ، ܒܡܚܝܬܬܐ ܕܗܘܝܘ جريح ܗܢܘ ܐܘܪܘܡ ܡܪܘܓܐ ܕܟܚܙܝܬܘܢ ܠܗ ܒܨܘܪܬܐ، ܘجريح ܣܬܢܐ ܡܬܪܓܡܘܢܐ ܕܟܬܘܝ ܥܡܝܗ. ܛܘܒܐ ܠܡܛܝܘ ܡܚܝܢܐ ܠܡܘܬܐ، ܒܣ ܗܬܐ ܣܬܢܐ ܨܘܪܬܐ ܚܪܬܐ ܟܡܚܘܝܠܟܘܢ إنه ܐܓܪܘܫܐ ܕܩܛܪܐ ܕܟܝܬܘ ܛܡܐ، ܐܬܪܟ ܟܡܘܚܢ ܒܚܒܘܪ، ܠܬܐ ܡܝܕܐ ܥܡ ܐܢܫ̈ܐ ܕܚܒܘܪ. ܟܬܐ ܡܝܕܐ ܥܡ ܐܩܪܕܘܝܐ ܕܟܬܢܐ ܒܚܒܘܪ. ܟܬܐ ܡܝܕܐ ܥܠ تونيلات، ܥܠ أنفاق ܕܦܬܚܢܐ، ܐܓܪܬܘܬܐ ܕܦܬܚܢܐ ܠܠܬܚܡܒܘܬܐ، ܘܕܟܡܘܚܢ ܐܝ ܒܝܐ ܐܩܪܕܘܝܐ ܡܚܒܘܪ. ܟܠܢ ܟܡܕܥܪܝ ܥܠܢܟ. ܢܩܐ ܟܝܘܢܘܝܐ ܝܘ ܕܢܘܚܬ ܚܕ ܒܪܢܫܐ ܚܫܝܒܐ ܝܘ ܡܥܡܝܕܢ ܡܝܩܪܐ ܐܘܪܘܡ، ܛܠܒܝܢܐ ܠܗ ܚܠܡܘܢܐ طبعا، ܠܟ ܒܥܝܢܐ ܢܫܐ ܕܡܝܬܕܪ ܒܡܚܝܢܐ. ܒܡܚܝܢܐ ܐܘ ܒܩܪܒܢܐ ܟܠܗ ܒܩܪܒܐ ܕܟܠܢܟܘ ܒܒܪܝܬܐ ܟܠܗ. ܒܣ ܗܢܘ ܡܝܕܐ ܟܡܪܢܐ ܟܘܢܫܐ ܟܝܘܢܘܝܐ ܝܘ ܠܡܝܕܐ ܟܠܢܟܘ. ܒܣ ܗܪܟܐ ܟܬܠܐ ܡܝܕܐ ܚܪܢܐ، ܐܝܢܐ ܩܕ ܚܕ ܥܠܝܡܐ ܝܐ ܦܪܨܘܦܐ ܡܘ ܥܡܝܕܢ ܓܘܪܐ ܠܗ ܡܝܕܐ، ܟܚܘܙܝܢܐ ܗܢܘ ܣܗܡܐ ܕܝ ܦܪܘܦܓܢܕܐ ܕܟܘܪܡܢܓܝܐ. ܚܝܪܝܢܐ ܥܕܘ ܗܬܐ ܒܡܓܠܬܐ ܥܪܒܝ ܗܘܟܐ ܟܬܘܠܗ، ܒܘ ܬܘܪܟܝ ܡܢ ܟܬܘܠܗ. ܚܝܪܝܢܐ ܗܪܟܐ. قسد, Türk Devleti Süryani Askeri Meclisi'ne ait aracı bombaladı. ܝܥܢܝ ܡܢܝܘ، ܐܝ دولة ܬܘܪܟܝܐ ܗܓܡܠܗ ܥܠ ܚܕ ܣܘܪܝܘܝܐ. ܡܚܝܠܗ ܒܘܡܒܝܐ ܒܪܕܝܬܐ ܕܚܕ ܣܘܪܝܘܝܐ. ܗܪܟܐ ܐܘ ܡܝܕܐ ܕܟܒܥܝ ܙܪܥܝ ܐܝ ܡܝܕܝܐ ܕܝ PKK، ܗܢܘ فرات Haber Ajansı ܝܘ، ܟܚܘܙܬ ܐܘ ܪܬܘܪܝܟ ܕܟܐ ܡܣܬܥܡܠܝ، ܐܬܪܟ، ܐܝ دولة ܬܘܪܟܝܐ ܩܛܝܠܗ ܚܕ ܣܘܪܝܘܝܐ، ܐܒܝܥܘ ܩܛܠܘ ܚܕ ܣܘܪܝܘܝܐ. ܝܥܢܝ ܡܡܛܢ ܐܚܢܐ ܘܐܝ دولة ܬܘܪܟܝܐ ܡܩܒܠ ܕܚܕܘܕܐ، ܘܡܪܘܚܝ ܐܝ ܓܒܗܬܐ ܕܘ ܩܪܘܒܬܐ ܥܡ ܐܬܪܟ ܥܠܘ ܚܫܘܝܕܢ. ܗܢܘ ܣܗܡܐ ܡܘ تكتيك ܟܠ ܢܩܐ ܟܐ ܕܘܥܪܝܢܐ، ܐܝ ܕܪܒܐ ܐܫܚܨܐ ܕܟܙܢ ܒܡܝܐ ܕܚܝܠܐ ܕܟܘܪܡܢܓ ܟܘܢ ܐܠܗ ܒܘ ܩܪܘܒܢܘܢ ܩܒܠ ܬܘܪܟܝܐ. ܝܐ. ܛܘܪܝܢܐ ܡܙܒܘܬܬܐ ܟܡܢܘ ܕܐܬܝܢܐ ܠܒܠܓܝܟܐ، ܟܝܬܘ ܐܘ ܫܘܢܐ ܕܟܘܗܢܐ ܕܝܥܝܬܘ ܟܠܕܝܬܘ ܟܬܠܢ قطعة ܙܥܘܪܐ ܡܬܡܐ ܫܡܥܝܢܐ ܠܗ ܒܬܪ ܡܟܡܠܝܢܝܬܐ ܚܪܣܬܐ ܝܠܗ. ܚܙܝܢ̈ܐ ܡܘܚܒ̈ܐ ܕܐܣܝܪܝܐ TV، ܫܠܡܐ ܠܘܟܘܢ. ܒܢܝ̈ ܥܡܢ ܕܝܠܗ ܥܡܝܪܐ ܓܘ ܒܠܓܝܟܐ ܝܠܗ ܒܐܢܐ ܝܘܡܢ̈ܐ ܥܒܝܪܐ ܓܘ ܚܕ ܚܫܐ ܡܪܝܪܐ ܡܢ ܣܒܒ ܕܡܫܢܝܬܐ ܡܢ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܐܒܕܝܢܝ̈ܐ ܕܡܝܩܪܐ ܐܒܘܢܐ ܐܕܪܝܣ ܓܒܪܐܝܠ ܡܠܟ ܗܪܒܘܠܝܐ، ܒܣܝܩܘܡܐ ܕ1 ܒܢܝܣܢ 1772، ܝܘܡܐ ܒܪܝܟܐ ܕܐܟܝܬܘ، ܓܘ ܡܕܝܢܬܐ ܕܡܝܟܠܢ، ܡܒܬܪ ܚܕ ܡܬܚܐ ܝܪܝܟܐ ܕܥܘܕܒܐ ܘܡܪܡ. ܐܕܝܘܡ ܡܬܚܒܪܐ ܢܫܪܐ ܡܫܪܟܠܝ ܪܙܐ ܕܩܒܪܬܐ ܕܡܚܣܝܐ ܐܒܘܢܐ ܐܕܪܝܣ، ܕܦܝܫ ܡܩܘܕܫܐ ܡܢ ܡܪܝ ܣܥܕ ܣܝܪܘܦ ܚܢܐ، ܐܦܣܩܘܦܐ ܘܙܝܪܐ ܫܠܝܚܝܐ ܕܥܕܬܐ ܟܠܕܝܬܐ ܓܘ ܐܬܪ̈ܘܬܐ ܕܝܘܪܘܦ، ܕܝܗܘܐ ܐܬܝܐ ܡܢ ܣܘܝܕܢ ܥܡ ܕܚܕܟܡܐ ܟܗܢ̈ܐ ܕܥܕܬܐ ܕܝܢ. ܡܪܝ ܣܥܕ ܣܝܪܘܦ ܚܢܐ ܝܗܘܐ ܣܢܝܕܐ ܕܚܕ ܐܦܣܩܘܦܐ ܠܬܝܢܝܐ ܩܬܘܠܝܩܝܐ ܕܒܠܓܝܟܐ، ܚܕܪ ܥܡ ܕܚܕ ܟܗܢܐ ܒܠܓܝܟܝܐ ܕܡܝܟܠܢ. ܚܕ ܡܢܝܢܐ ܓܘܪܐ ܕܟܗܢ̈ܐ ܕܥܕܬܐ ܟܠܕܝܬܐ ܕܒܠܓܝܟܐ، ܦܪܢܣܐ ܘܬܘܪܟܝܐ ܝܗܘܐ ܗܡ ܚܕܪ ܥܡ ܕܟܗܢ̈ܐ ܕܥܕܬܐ ܣܘܪܝܝܬܐ ܩܬܘܠܝܩܝܬܐ ܘܣܘܪܝܝܬܐ ܐܘܪܬܘܕܘܟܣܝܬܐ. ܡܢ ܒܠܓܝܟܐ ܝܗܘܐ ܚܕܪ ܐܒܘܢܐ ܡܘܣܐ ܝܪܡܫ، ܐܒܘܢܐ ܢܒܙܬ ܘܐܒܘܢܐ ܣܘܠܝܡܢ ܐܘܙ. ܡܢ ܦܪܢܣܐ ܡܫܪܟܠܗ ܠܪܙܐ ܘܓܢܙܐ ܚܘܪܝ ܣܒܪܝ ܝܢܪ، ܐܒܘܢܐ ܡܝܟܐܝܠ ܕܘܡܢ ܘܐܒܘܢܐ ܢܪܣܝ ܣܘܠܝ. ܡܢ ܒܠܐ ܕܥܕܬܢ ܓܘ ܬܘܪܟܝܐ ܐܝܬ ܗܘܐ ܐܒܘܢܐ ܦܪܢܣܘܐ ܝܟܢ ܘܐܒܘܢܐ ܪܡܙܝ ܐܕܝ ܕܝܪܝܠ. ܙܘܕܐ ܡܢ 1000 ܐܢܫ̈ܐ ܡܫܪܟܠܗ ܒܪܙܐ ܕܦܝܫ ܡܩܘܕܫܐ ܓܘ ܡܕܝܢܬܐ ܕܡܝܟܠܢ، ܐܕܝ ܚܒܫܐ ܚܕ ܡܢܝܢܐ ܓܘܪܐ ܕܗܕܡ̈ܐ ܕܒܢܝ̈ ܐܘܡܬܢ ܐܬܘܪܝܬܐ ܟܠܕܝܬܐ ܕܒܠܓܝܟܐ. ܡܒܠܐ ܐܚܪܢܐ ܚܕ ܡܢܝܢܐ ܪܒܐ ܕܗܕܡ̈ܐ ܕܥܡܢ ܒܚܝܐ ܓܘ ܦܪܢܣܐ ܝܗܘܐ ܗܡ حاضر، ܡܕ ܡܫܬܐܠܢ̈ܐ ܫܘܬܦܝ̈ܐ ܕܫܘܬܦܘܬܐ ܕܐܬܘܪ̈ܝܐ ܟܠܕܝ̈ܐ ܕܦܪܢܣܐ، ܚܘܝܕܐ ܕܐܬܘܪ̈ܝܐ ܟܠܕܝ̈ܐ ܕܦܪܢܣܐ، ܟܢܘܫܝܐ ܡܛܟܣܢܐ ܕܐܬܘܪ̈ܝܐ ܟܠܕܝ̈ܐ ܕܦܪܢܣܐ، ܫܘܬܦܘܬܐ ܕܒܝܬ ܢܗܪܝܢ ܘܗܡ ܐܣܘܪܐ ܟܠܕܝܐ. ܗܪ ܗܕܟ ܡܠܦܢܐ ܐܦܪܝܡ ܝܠܕܙ، ܚܠܦ ܡܕܒܪܢܐ ܕܒܝܬ ܨܘܒܐ ܕܣܠܡܢܟ ܓܘ ܐܣܦܢܝܐ، ܘܚܒܪܐ ܕܥܠܝܡܘܬܐ ܕܐܒܘܢܐ ܐܕܪܝܣ ܝܗܘܐ حاضر، ܘܘܠܗ ܚܕ ܡܡܠܠܐ ܪܫ ܚܝܘܬܐ ܕܝܗ ܕܚܬܡ ܠܗ ܒܕܡܘܫܚܬܐ ܕܕܘܟܪܢܐ. ܦܛܪܝܪܟܐ ܕܥܕܬܐ ܟܠܕܝܬܐ ܩܬܘܠܝܩܝܬܐ، ܡܪܝ ܠܘܝ ܪܦܐܝܠ ܩܕܡܝܐ ܣܟܘ ܝܗܘܐ ܗܡ ܫܕܪܐ ܚܕ ܟܬܒܐ ܕܡܒܣܡܬܐ ܕܪܫܐ ܬܐ ܒܝܬܘܬܐ ܘܓܡܥܬܐ ܕܐܒܘܢܐ ܐܕܪܝܣ ܓܒܪܐܝܠ ܡܠܟ. ܝܐ، ܐܬܐ ܡܝܡܝܟܐ ܠܢ ܡܒܠܓܝܟܐ، ܕܥܪܝܢܐ ܛܝܒܘ ܩܦܝܨܐ ܠܐܪܡܢܝܐ، ܗܘ ܐܬܘܪܝܐ ܕܟܬܘܐ ܩܝܘܡܐ ܒܘ ܒܝܬ ܫܘܠܛܢܐ ܕܐܪܡܢܝܐ، ܐܪܣܢ ܡܝܟܐܝܠܘܦ، ܥܒܕ ܡܥܝܢ ܠܡܥܕܪܢܐ ܠܘܪܝܫ ܘܙܝܪ̈ܐ ܢܝܟܘܠ ܦܫܢܝܢ، ܟܡܝܠܗ Assistant to Prime Minister، ܗܢܐ ܕܪܓܐ ܥܠܝܐ، ܛܠܒܝܢܐ ܠܗ ܬܗܢܝܬܐ ܠܡܝܩܪܐ ܐܪܣܢ ܡܝܟܐܝܠܘܦ. ܕܐܬܝܢܐ ܡܬܡܐ ܠܗܘܢܓܪܝܐ، ܒܘ ܒܛܠܢܐ ܫܦܥ ܣܝܡ ܓܘܒܘܝܐ ܡܘܬܢܝܐ ܬܡܐ، ܘܗܪܟܐ ܘܡܕ ܕܘܒܢ ܛܝܒܐ ܡܝ ܗܘܐ ܥܒܕܐ ܗܘܝ coalition، ܝܥܢܝ ܠܬܝܡܝ ܓܒ̈ܐ غلبة ܥܡ ܚܕܕܐ ܘܟܦܐ ܬܘܪܝ ܘܚܝܠܐ ܕܐܘܪܒܢ، ܒܝܟܬܘܪ ܐܘܪܒܢ، ܕܘ ܓܒܐ ܕܟܬܠܗ ܬܪܝ ܡܬܠܘܬܐ ܡܝ ܣܓܝܘܬܐ، ܝܥܢܝ kvalificerad majoritet ܟܡܝܠܗ ܒܘ ܣܘܝܕܝ، ܘܓܒܐ ܕܟܬܠܗ ܬܪܝ ܡܬܠܘܬܐ ܟܘ ܚܘܝܩ ܠܗ ܗܝ ܕܡܫܚܠܦ ܡܢ ܩܢܘܢ̈ܐ ܕܒܥ ܒܘ ܦܪܠܡܢ ܠܓܠܙܡ ܠܓܒ̈ܐ ܐܚܪ̈ܢܐ. ܡܝ ܗܘܐ غلبة ܒܣܒܪܐ ܘܝܢܐ ܡܥܪܒܘܝܐ ܗܪܟܐ ܡܬܘܪܐ ܐܝ ܣܓܝܘܬܬܐ ܕܒܝܟܬܘܪ ܐܘܪܒܢ، ܒܣ ܟܘ ܚܙܝܢܐ ܠܐ ܬܒܝܪܐ، ܡܢ ܟܡܝ ܬܡܪ ܥܒܕܘ ܥܠ ܠܐ ܟܘܢܫܢܝ ܕܟܪܢ. ܐܗܐ ܟܘܢܫܢܝ ܡܘ ܫܘܬܐܣܐ ܕܟܡ ܬܚܩܦ ܐܗܐ ܓܘܒܘܝܐ ܒܐܘܪܘܦܐ، ܒܘ ܡܟܬܒ ܙܒܢܝܕܐ ܟܠܗ ܙܬܪ ܡܝܢܐ ܢܫ̈ܐ ܠܐ ܡܫܕܪܐ ܠܗܘܢܓܪ ܕܡܬܚܩܒܝ ܐܗܐ ܓܘܒܘܝܐ. ܙܬܪ ܡܐ 250 observatør، ܝܥܢܝ ܕܗܢܝ ܕܟܡ ܬܚܩܒܝ ܐܗܐ ܓܘܒܘܝܐ، ܡܫܕܪܐ ܠܬܡܐ. ܡܐ غلبة ܩܪܝ ܗܘܘ ܣܬܐ ܡܥܩܒܐ، ܒܣ ܐܘ ܡܕܐ ܕܢܛܪܝ ܗܘܘ ܠܐ ܢܦܩ. ܒܥܝ ܗܘܐ ܐܘܪܒܢ ܚܣܪ، ܠܐ ܚܣܪ، بالعكس، ܢܦܝܩܘ ܐܝ عكسية، ܡܕܠܗ ܣܓܝܘܬܐ غلبة ܩܘܝܬܪ، ܕܟܝ ܒܐ ܡܚܠܦ غلبة ܡܕܢ̈ܐ. ܗܬܐ ܡܢ ܗܘܝ، ܐܢܐ ܚܙܐ ܠܝ ܐܘ tweet ܬܬܐ ܟܬܝ ܦܝܪܝ، ܚܕܐ ܡܐ ܦܪܘܦܝܠ ܕܘ ܚܘܝܕܐ ܐܬܘܪܝܐ، ܕܘ ܚܘܝܕܐ ܐܘܪܘܦܝܐ ܕܐܘܪܘܦܐ. ܐܬܐ ܡܝ ܗܘܠܢܕܐ ܝܠܗ؟ ܡܝ ܗܘܠܢܕܐ ܝܘ. ܝܥܢܝ ܟܡܘ غلبة ܚܙܝܢܝܬܐ ܝܘ، ܒܘ ܗܘܠܢܕܝ ܟܬܘܠܗ، ܐܢܐ ܡܬܪܓܡܐ ܝܠܝ ܠܣܘܝܕܝ، ܒܝܟܬܘܪ ܐܘܪܒܢ ܩܡܪ ܠܗ ܐܗܐ ܓܘܒܘܝܐ. ܝܥܢܝ، ܘܗܢܐ ܚܕ party ܕܟܬܝܘ ܢܣܝܣ ܕܥܒܪ ܠܗܢܐ ܠܦܪܠܡܢܬܘ. ܘܚܕ ܚܕ ܐܡܪ ܐܘ ܚܘܝܕܐ ܕܐܘܪܘܦܐ ܠܝܟܐ ܝܐ ܐܙܠܐ، ܝܥܢܝ، ܐܝ ܕܪܒܐ، ܝܥܢܝ، ܐܗܐ ܓܘܒܘܝܢܝ ܡܫܕܪܗ ܫܘܬܐܣܐ ܕܟܡܢܐ ܕܟܡ ܬܚܩܒܝ ܐܘ ܓܘܒܘܝܐ، ܙܬܪ ܡܐ 250 observatør ܘܐܢܕܝ ܣܐ ܠܐ ܚܙܐ ܠܗ ܡܕܐ. ܐܘ ܥܡܐ ܕܘ ܗܘܢܓܪ ܡܢܩܐ ܠܗ ܐܘ ܪܫܝܕܐ. ܗܬ ܩܝܟܘ ܥܓܙܬ ܝܥܢܝ. ܝܥܢܝ ܐܝܕܐ ܗܬܐ ܠܐ ܬܝܘ ܕܝܡܘܩܪܛܝܘܬܐ ܒܥܡܢܝܘ، ܝܥܢܝ ܐܝܢܐ ܩܕ ܐܘ ܫܩܨ ܕܗܢܟ ܟܘ ܪܚܡܝ ܕܩܡܪ ܕܝܡܘܩܪܛܝܘܬܐ ܝܘ. ܐܘ ܫܩܨ ܕܗܢܟ ܠܟ ܪܚܡܝ ܩܡܪ، ܗܬܐ ܠܐ ܬܝܘ ܕܝܡܘܩܪܛܝܘܬܐ. ܐܢܐ ܩܐ ܗܬܐ ܡܢ مفهوم ܕܝ ܕܝܡܘܩܪܛܝܘܬܐ ܝܘ زحمة ܕܬܦܗܡ ܠܗ ܚܕ. ܘܟܘ ܚܙܬ، ܟܝܒܢ ܡܨܪܝܢܐ ܐܘ شكل ܕܐ ܕܝܦܠܘܡܛ، ܕܐ ܦܘܠܝܛܝܩܘܪܐ ܕܐܘܪܘܦܐ، ܘܕܘ ܡܥܪܒܐ ܣܬܐ، ܝܥܢܝ ܒܐܡܪܝܟܐ، ܡܝܕܝܢܐ خدمت ܐܝ ܚܣܪܬܐ، ܟܘ ܚܙܬ ܐܝ ܕܝܡܘܩܪܛܝܘܬܐ ܡܚܬܐ ܠܗ معنى ܚܕܬܐ ܦܐܫ، ܐܝ ܕܝܡܘܩܪܛܝܘܬܐ ܗܘܝܘ، ܐܘ ܡܕܐ ܕܐܢܐ ܟܘ ܪܚܡܢܐ، ܐܘ ܡܕܐ ܕܐܢܐ ܟܘ ܐܬܐ ܠܘ ܚܫܒܝܕܝ ܬܘܒܐ ܗܬܐ ܕܝܡܘܩܪܛܝܘܬܐ، ܘܕܠܝܘ ܠܐ ܬܝܘ ܕܝܡܘܩܪܛܝܘܬܐ. ܐܘ ܩܢܠ ܕܐܢ ܐܪܒܥܐ ܐܕܝܘܡ ܡܚܬ ܠܝ ܒܠܐ، ܚܙܐ ܠܝ ܕܘ ܣܘܝܕ. ܕܘ ܣܘܝܕ، ܡܕܐ ܟܪܝܘ 12 ܣܢܝܬ ܡܫܡܥܝܢܐ ܠܗ، ܗܬ ܡܪ ܒܚܪܝܬܐ ܡܢ ܟܡ ܗܘܓܝܢ، ܡܚܬܝܢܐ ܠܗ ܗܪܟܐ. Vi nämnde inledningsvis här att valet angår EU förstås. Alltså hur ska EU hantera Ungern om man fortsätter på den här inslagna vägen som ju är liksom längre och längre bort ifrån demokrati? Vi nämnde inledningsvis här. ܐܬܐ ܐܝ ܪܦܘܪܬܪ ܚܕܐ ܒܘܫ ܪܫܘܡܘܝܪܢܝܘ، ܐܫܡܐ ܠܘܣܢܝ، ܣܘܪܝܐ ܠܘܣܢܝ، ܟܡܘܠܐ ܡܠܐ ܚܪܟܐ ܒܝ ܩܡܝܬܘ ܗܢܘ، ܟܡܗܡ ܐܘ ܓܘܒܝܢܘ ܟܬܠܗ ܐܘܠܨܘܝܘܬܘ ܠܘ ܚܝܘܕܘ ܕܐܘܪܘܦܐ ܡܢ ܟܠ ܦܠܘܣ ܥܠ ܕܟܬܝܘ ܗܘܢܓܪܝܐ ܒܘ ܚܝܘܕܘ ܕܐܘܪܘܦܐ، ܒܣ ܐܝܕܪ ܒܘ ܚܝܘܕܘ ܓܕ ܡܘ ܕܝ ܣܒܘܬܬ̈ܐ ܡܥܠܓܠܐ ܒܬܪ ܕܗܘܢܓܪܝܐ ܡܩܕ ܟܘܬܐ ܟܘ ܪܚܩܘ ܡܝ ܕܝܡܘܩܪܛܝܘܬܐ. ܟܘ ܪܚܩܘ، ܗܝ ܟܘ ܪܚܩܘ ܡܝ ܕܝܡܘܩܪܛܝܘܬܐ. ܥܠ ܐܘ ܥܡܘ ܕܗܘܢܓܪܝܐ ܡܢܩܠܐ ܠܗ ܪܝܫܘ، ܟܘ ܒܥܬ ܪܘܐ ܐܫܡܗ ܒܝܟܬܘܪ ܐܘܪܒܢ، ܟܘ ܒܥܬ ܪܘܐ ܡܢ ܬܘܐ. ܠܘ ܥܡܘ ܕܗܘܢܓܪ ܡܢܩܠܐ ܪܝܫܘ. ܒܣ ܐܝ ܡܕܝܐ ܟܘ ܚܘܙܬ، ܗܢ ܟܡܩܪܪܐ، ܐܝܢܐ ܩܕ ܡܢܩܢ ܐܘ ܪܝܫܢܘ ܪܚܝܩܝ ܡܝ ܕܝܡܘܩܪܛܝܘܬܐ. ܝܥܢܝ ܐܘ منطق ܡܪܟܐ ܗܘܟܐ ܡܩܪܪܢܐ، ܝܐ ܓܬܘܐ ܐ شخص، ܐܘ ܓܒܘ، ܐ ܪܝܫܘܢܐ ܕܐܚܢܐ ܟܘܬܐ ܠܘ ܚܫܘܝܕܢ ܘܝܐ ܠܘ. ܥܕܘ ܗܬܐ ܡܢ علاقة ܟܬܠܐ ܒܗܢܬܐ؟ ܠܬܠܐ، ܒܣ ܗܢܘ ܐܘ norm ܚܬܘ، ܗܢܘ ܐܘ narrative ܚܬܘ ܕܝ ܡܕܝܐ ܘܕܐ ܒܝܪܘܩܪܛ ܕܐ سياسية ܕܟܝܬܘ ܒܝ ܣܚܢܐ ܘܥܕܘ ܐܘ ܡܕܐ ܕܟܘ ܚܘܙܝܢܐ، ܗܢܘ ܟܬܠܗ، ܟܝ ܒܘܚܕܡܬ ܥܝܢܝ منطق ܝܘܬ ܟܘ ܫܘܓܠ ܥܠ ܐܘ ܫܝܘܠܘ ܕܪܘܣܝܐ ܕܐܘܟܪܝܢܐ ܣܬܝ. ܕܪܘܣܝܐ، ܥܕܘ ܥܒܪܝܢܐ ܒܪܘܣܝܐ، ܥܕܘ ܡܢ ܟܡܝ ܕܡܝܢܐ ܒܬܪܗ ܡܝ ܚܪܝܢܝ ܒܬܪ ܡܕܓܪܝܫܘ ܪܘܣܝܐ ܡܝ ܚܝܕܘܪ ܟܝܝܦ، ܟܝܬ ܩܪܝܬܘ ܐܫܡܐ ܒܘܬܫܐ، ܡܝ ܚܝܕܘܪܐ، ܡܐ ܡܚܕܘܪܐ ܕܟܝܝܦ، ܟܘ ܡܚܘܠܢ ܨܘܪܘܬܘ ܬܡܘ ܕܟܡܝ ܐܘ ܓܝܣܘ ܪܘܣܘܝܘ ܒܪܘܓܙܘ ܪܒܘ، ܒraseri ܟܝܡܝ ܠܗ ܒܘ ܣܘܝܕܝ، ܩܛܝܠܐ ܢܘܫ̈ܐ civil ܓܠܒܐ، ܐܝܢܐ ܕܡܛܝ ܥܠ ܐܘ ܕܪܒܘ ܘܬܪܠܗ ܡܚܠܩܐ ܬܡܘ ܐܙܢ. ܘܗܬܐ ܐܢܐ ܩܐ ܗܘܝ ܓܠܒܐ ܡܩܡܝ ܩܝܡܬܐ ܥܠܗ، ܝܥܢܝ ܒܡܕܝܐ ܕܐܘܡܐ ܥܪܒܘ، ܙܠܢܣܟܝ ܐܙܠ ܬܡܘ، ܘܪܝܫܘܢܬܐ ܕܐܘܟܪܝܢܐ ܐܢܐ ܩܐ ܩܡܝܬܘ ܟܡܚܘܐ ܪܘܚܐ ܒܘ ܦܬܝܚܘ ܠܪܘܠ، ܐܘ ܡܕܐ ܕܘܢܘ ܚܙܝܠܝ، ܟܘܡܪ ܗܢܘ ܩܛܠ ܥܡܘ ܝܘ. ܓܘ ܒܐܝܕܢ ܘܪܝܫܘ ܕܐܡܪܝܟܐ ܟܘܡܪ ܗܢܝ ܣܪܚܘܢܐ ܕܘ ܩܪܘܒܘܢܐ ܟܘ ܣܡܐ ܦܘܬܝܢ ܟܠܘܙܡ ܡܝܬܗܘܐ ܠܘ ܟܡܘ ܒܝܬ ܕܝܢܘ ܬܒܠܘ ܕܐ ܣܪܚܘܢܐ ܕܘ ܩܪܘܒܘ. ܙܠܢܣܟܝ ܟܘ ܛܘܠܒ ܕܪܘܣܝܐ ܕܡܝܬܦܩܘ ܡܘ ܡܘܬܒܘ ܕܘ ܫܝܢܘ ܕܐܢܐ ܡܘܬܐ ܡܚܝܕܘܬܘ ܘمسائل ܡܢܝ ܘܥܕܘ ܐܘܪܘܦܐ ܐܕܝܘܡ ܡܩܪܪܐ ܕܓܡܦܩܝ ܐܙܕܡܐ ܡܬܐ ܕܝܦܠܘܡܛܘܝܐ ܪܘܣܘܝܐ ܐܢܐ ܬܪܘܬܢܝ ܓܡܦܩܝ ܡܐ ܐܙܓܕܘܬܘ ܪܘܣܘܝܘܬܘ ܕܟܬܐ ܗܪܟܐ ܒܘ ܡܥܪܒܘ. ܝܥܢܝ ܓܠܒܐ ܡܕܐ ܪܒܘ ܥܕܘ ܟܘ ܡܫܓܘܠܝ ܒܘ ܫܘܠܢܘ ܕܝ ܬܬܐ، ܕܝ ܡܕܒܚܬܬܐ ܕܗܘܝܘ ܬܡܘ. ܡܢܝܘ ܐܘܫܪܘܠܘ ܚܝܕܘܪ ܕܐ مسائل ܐܢܝ ܐܝ ܕܪܒܘ ܟܝ ܒܗ ܐܘ ܩܪܘܝܘ ܐܘ ܡܦܪܓܘܢܘ ܕܘܕܥܢܝ ܠܬܢܐ ܡܕܐ شبه الغير ܬܝܐܬܪܘ ܕܗܘܢ ܡܝ ܡܩܡ ܫܡܥܢ. ܚܙܝܢܐ ܒܣܘܪܝܐ، ܚܙܝܢܐ ܒܓܝܪ ܕܘܟܘܬܐ. ܗܘ ܡܕܐ، ܝܥܢܝ ܡܢܩܕ ܡܫܪܐ ܠܗ ܩܪܘܒܢܘ ܒܐܘܟܪܝܢܐ، بين ܐܘܟܪܝܢܐ ܘܪܘܣ، ܓܠܒܐ ܢܘܫ̈ܐ ܡܕܡܝܠܢ ܐܘ ܡܪܐ إنه بشكل ܓܕܘܡܐ ܩܪܘܒܢܘ ܠܘ ܩܪܘܒܘ ܕܟܝܬܘ ܒܣܘܪܝܐ. ܘܐܝ ܕܪܒܘ ܐܢܐ ܐܬܪ̈ܘܬܐ ܡܠܪܘܠ ܢܩܕ ܓܥܒܪܝ ܒܫܘܠܘ ܕܐܬܪ̈ܘܬܐ ܐܚܪ̈ܢܐ ܡܢ ܟܒܥܝ ܕܣܝܢܝ. ܡܫܓܠܢ ܥܕܘ ܒܫܘܪܘ ܥܠ ܕܝܡܘܩܪܛܝܘܬܘ، ܢܩܕ ܐܡܪܝܟܐ ܓܥܒܪܘ ܠܣܘܪܝܐ، ܘܢܩܕ ܓܡܥܕܪܘ ܐ ܩܪܕܘܝܐ ܕܣܝܡܘ ܡܕܐ ܡܢܝܗ، ܘܒܠܟܝ ܕܒܘܠܢ ܐܬܪܘ، ܒܠܟܝ ܕܒܘܠܢ ܐܪܥܘ، ܒܠܟܝ ܣܝܡܘܠܢ ܦܕܪܠ ܐܕ ܕܘܟܘܬܢܟ، ܗܬܐ ܕܝܡܘܩܪܛܝܘܬܘ ܝܘ. ܒܣ ܢܩܕ ܪܘܣܝܐ ܕܥܒܪܘ ܕܘܒܘ ܡܕܐ ܠܐ ܕܕܝܢܬܣܟ ܘܠܐ ܠܘܓܢܣܟ، ܕܟܬܢܐ ܗܢܐ ܪܘܣܘܝܐ ܒܫܪܫܘ، ܘܗܢܐ ܟܬܘܐ ܥܘܡܘܪܐ ܕܕܘܟܬܘ ܡܝ ܝܘܡܐ ܕܝܘܡܐ ܗܢܐ ܥܘܡܘܪܬܐ، ܡܒܒܘܢܐ، ܕܒܒܘܢܐ ܘܡܓܕ ܕܓܕܘܢܐ ܗܢܐ ܛܡܘܢܐ، ܗܝܘ ܠܬܝܘ ܕܝܡܘܩܪܛܝܘܬܘ. ܗܝܘ ܡܕܐ ܟܒܘܫܘ ܝܘ، ܗܢܘ غزو ܝܘ، ܗܢܘ ܗܓܘܡܘ ܝܘ. ܢܩܕ ܡܝܬܣܟܬܝ ܐ ܡܕܝܬ ܕܟܬܢܐ ܕܓܡܫܓܘܠܝ ܒܐܫܡܘ ܕܪܘܣܝܐ، ܘܡܦܬܚ ܐ ܡܕܝܬ ܐܚܪ̈ܢܐ ܟܠܗ ܕܡܨܥܪܝ ܪܘܣܝܐ ܘܕܣܝܡܝ ܪܘܣܝܐ ܚܕ ܫܝܕܘ، ܡܨܘܪܝ ܠܗ ܚܕ ܫܝܕܘ، ܗܝܘ ܫܟܠ ܐܚܪܢܘ. ܐܢ ܢܘܫ̈ܐ ܟܠܗ ܦܐܫ ܩܘܪܢ ܐ ܡܕܐ ܕܟܠܗ ܟܘܝ ܒܒܪܝܬܘ ܗܘܟܐ. ܟܩܪܠܗ إنه ܐ ܟܝܠܐ ܕܓܡܚܬܐ ܐ ܡܥܪܒܘ، ܓܡ ܐܬܢ ܚܕ ܡܗܘܐ ܓܪܚܡܐ، ܚܕ ܡܡܠܠܐ ܕܝܟܪܢ ܗܬܐ ܕܝܡܘܩܪܛܝܘܬܘ ܝܘ. ܠܐܬܢ ܚܕ ܡܗܢܐ ܟܒܥܝ، ܠܘ، ܗܢܝ مقابل ܕܝ ܕܝܡܘܩܪܛܝܘܬܘ ܢܐ، مقابل ܕܙܝܬ ܩܝܕܘ ܒܪܢܘܫܢܐ، ܗܢܝ ܩܛܠ ܥܡܘܢܐ. ܡܫܓܠܟܘܢ ܐܥܕܘ ܥܠ ܐ ܡܕܐ ܕܗܘܝ ܒܘܬܫܐ، ܕܟܬܝܘ ܒܡܥܪܒܘ ܕܟܝܝܦ، ܐܪܫܟܝܬܘ ܕܐܘܟܪܝܢܐ. ܐܪܘܣ ܢܦܝܩܝ ܡܝ ܛܡܘ 30 ܒܝܪܚܘ ܕܐܘܕܪ. 1 ܒܝܪܚܘ ܡܘܦܩ ܠܗ ܢܦܩ ܡܢ ܐܫܡܗ، ܐܫܦܩܘܢܐ 31 ܒܝܪܚܘ، ܡܫܓܠܗ ܪܝܫܘ ܕܟܪܚܘܬܘ ܕܛܡܘ، ܥܠ إنه والله ܡܘܦܩܐ ܐܪܘܣ ܘܩܕܝܪܝ ܥܠܝܗ ܘܗܢܘ ܟܝܘܢܘܝܐ ܕܡܫܓܠ ܗܘܟܐ. ܒܣ ܠܐ ܡܛܐ ܠܗ بحث ܕܟܝܬܘ ܛܡܘ ܩܛܝܠܘܝܐ ܒܫܘܝܪܐ. 2 ܒܝܪܚܐ ܣܬܢܐ ܗܘܝ ܫܓܠܝܐ ܢܘܫܐ ܠܡܫܓܠܐ، ܗܘܠ 4 ܒܝܪܚܐ ܡܨܘܪܗ ܐܦ ܒܝܕܝܘܬܢ̈ܐ ܘܡܪܗ ܟܝܬܘ ܠܫܐ ܕܒܬ ܕܪܒܘܢܐ ܘܩܛܝܠܘܝܐ ܝܢܐ. ܠܘ ܒܣ ܗܘܟܐ. ܡܚܘܐ ܠܢ إنه ܗܢܝ ܟܡܝ إنه ܐܪܘܣ ܣܡܐ ܐܡܝܕܢܘ. طيب، ܒܬܪ 4 ܝܘܡܐ ܐܠ ܠܫܐ ܕܒالشوارع ܠܐ ܚܙܪܟܘܢ حتى ܠܐ ܡܨܘܪܝܠܟܘܢ، ܠܐ ܡܫܓܠܟܘܢ. ܐܠ ܠܫܐ ܬܢܝ ܠܘ ܚܪ̈ܝܒܝ، ܠܘ ܥܓܝܩܝ، ܠܘ ܢܫܝܦܝ، ܠܘ ܕܡܬܐ ܐܝܟܘܝܘ. ܟܐܡܛܐ ܠܒܘܠܝ ܐܡܝܕܐ ܕܩܚܪܝܬܘ ܕܗܘܝ ܒܣܘܪܝܐ. ܒܣܘܪܝܐ ܓܠܒܐ ܢܩܬ ܟܚܙܝܢܐ ܗܘܟܐ ܛܝܒܐ ܡܬܪܐ ܓܒܐ، ܐܢ ܟܬܝܘ ܡܫܠܛܘܢܘܬܘ، ܐܢ ܟܬܝܘ ܡܣܩܒܠܘܝܘܬܘ. ܫܠܛܘܢܘܬܘ ܟܡܚܘܝܘ إنه ܐܣܩܒܠܘܝܘܬܘ ܟܠܗ ܟܡܕܓܠܘ. ܐܝ ܕܪܒܘ، إنه ܟܡܚܘܝܘ ܗܘܝ ܗܓܘܡܘ ܡܫܠܛܘܢܘܬܘ ܥܠ ܕܘܟܬܘ، ܒܛܠܐ ܕܘܟܬܘ، إنه والله ܟܝܬܘ ܠܫܬ ܒܝܪܥܘ ܟܠ ܡܕܐ، ܒܬܪ ܫܡܢܬܘ ܟܡܚܘܐ ܠܘܟ ܐܠ ܠܫܐ ܬܢܝ ܟܠܗ ܟܠܢ ܓܪܘܡܫܝ. ܩܝܡܝ ܟܡܫܝܓܝ ܦܘܬܝܗ، حتى ܠܕܪܓܢܘ ܝܥܢܝ. ܟܡܚܘܢܐ إنه ܟܡܝ ܗܬܐ ܫܠܛܘܢܘܬܘ، ܐܣܩܒܠܘܝܬܘ ܟܠܗ ܟܣܝܡܐ ܗܘܟܐ. ܐܣܩܒܠܘܝܬܘ ܣܬܢܐ، ܣܡܠܗ ܬܠܬ ܐܪܒܥ ܦܝܠܡ̈ܐ ܕܐܢܝ ܕܣܢܘܪܘܬܘ ܚܘܪܘܬܘ، الخوذ البيضاء ܕܟܡܢܗ، ܒܝܬܐ ܝܠܡܬ، ܗܢܟ ܐܕܪܒܘ ܡܨܘܪܗ إنه ܗܘܝ ܡܚܝܘ ܒܙܝܢܘ كيميائي ܥܠ ܕܘܟܘܬܐ ܒܓܘܛܐ ܘܒܚܢ ܫܝܚܘܢ ܘܣܛܪ. ܗܢܟ ܣܬܢܐ ܡܚܘܐ ܠܢ ܐܢ ܢܥܝܡܐ ܝܠܝ ܡܨܘܪܢ ܗܢ ܟܠܢ ܟܣܝܡܝ التمثيلية ܬܢܝ، ܡܫܓܘܠܝ ܟܬܘܢ ܐܚܢܐ بالشارع ܡܕܠܢ، ܟܟܠܢ ܠܐܘܠ ܦܐܫ ܟܡܪܝܫܝ علينا ܡܝܐ، ܘܟܡܝ إنه ܗܘܟܐ ܡܪܘ. ܐܚܢܐ ܠܘ ܚܙܐ ܠܢ ܘܠܐ ܗܘܝ ܡܚܝܘ ܘܠܘ ܬܡܝܕܐ. ܝܥܢܝ، ܐܫܘܠܢܝ ܕܗܘܢ ܒܣܘܪܝܐ، ܟܚܙܝܢܐ ܥܘܕܘ ܣܬܢܐ ܒܐܘܟܪܝܢܐ، ܟܠܢ ܟܘܢ. ناحية فيديوهات، ܟܡܘ ܡܨܪܬܘܬܐ ܕܐܠ ܠܫܐ ܬܢܝ ܟܠܢ ܓܪܘܡܫܝ، ܒܬܪ ܡܐ ܦܝܬܘ ܐܘܪܕܝܬܘ. ܐܝ ܕܪܒܘ ܟܡܚܘܢ ܣܬܢܐ، ܒܡܚܙܝܬܘ ܕܐܪܕܝܬܘ ܕܦܝܬܘ ܡܓܒܝܐ. ܟܡܚܘܢ ܗܢܟ للخلف، ܝܥܢܝ ܐܡܪܝܐ ܕܟܬܝܘ ܥܠ ܓܒܘ، ܟܡܚܘܝܘ ܐܠ ܠܫܐ ܬܢܝ ܟܪܡܝܫܝ. ܚܕ ܡܥܠܐ ܠܗ ܐܝܕܗ، ܚܕ ܩܐܡ ܝܬܒ، ܗܢܝ على أساس ܠܫܬܢܐ. ܒܬܪ ܠܘ ܗܘܟܐ ܪܘܣܝܐ، ܐܙܕ ܩܝܕܝܘ ܕܡܕܦܥܘ ܥܠ ܪܘܚܐ، ܝܥܢܝ ܚܟܦܘܗܘܢ. ܐܘܟܪܢܝܐ، ܐܙܕ ܩܝܕܝܘ ܣܬܢܐ، ܗܝܐ ܣܬܢܐ، ܕܡܚܘܝܘ إنه ܪܘܣܝܐ ܩܛܝܠܐ ܘܣܡܠܗ. ܒܣ ܗܘ مجال ܕܡܫܓܘܠܝ، ܛܠܒܐ ܡܡܘܬܒܘ ܕܫܝܢܘ، إنه ܕܡܫܓܘܠܝ، ܟܬܝܘ ܐܡܫܠܘܢܝܬܘ، ܐܥܕܘ ܗܝܐ ܐܡܬܠܘܢܝܬܘ ܕܒܪܝܛܢܝܐ، ܠܘ ܦܬܚ ܠܗ ܕܪܒܘ ܐܠܝܗ. ܡܪܗ ܐܝ ܗܢܝ ܡܫܓܠܢ ܒܫܘܘܠܢܘ 2 ܝܘܡܐ، ܠܐ ܝܕܥܝ ܢܩܚܪܝ ܕܥܘܕܘ ܡܫܓܠܝܢܐ ܒܫܘܘܠܐ ܕܐܘܟܪܢܝܐ. ܠܟܘܐ ܟܠ ܝܘܡ ܡܦܬܚܝܢܐ. ܫܡܥܢ ܗܬܐ ܦܬܚܐ ܛܘ، ܝܥܢܝ ܪܘܣܝܐ ܒܥܘܬ، ܐܝ، ܪܘܣܝܐ ܛܠܒ ܠܗ ܕܡܝܣܡ تحقيق ܒܘ ܫܝܘܠܢܘ. ܡܝܣܡ ܒܘܚܘܢܘ جدي ܥܠ ܐܘ ܫܝܘܠܢܘ، ܐܘܥܕܘ ܐܘ ܐܢܓܠܝܙ ܕܟܬܝܘ ܐܘ ܪܫܘ ܕܘ ܙܒܢܘ، ܝܥܢܝ ܕܗܢܟ ܒܐܡܘܬܐ ܡܚܝܕܘܬܐ، ܐܡܝ ܠܘ ܠܟܠܘܙ. ܡܘܬܒܘ ܕܫܝܢܘ. ܡܘܬܒܘ ܕܫܝܢܘ. ܕܫܝܢܘ، ܬܡܐ 15 ܐܬܪ̈ܘܬܐ. ܝܥܢܝ ܡܚܫܒܘ ܪܘܣܝܐ، ܩܝ ܠܟܣܝܡܬ ܒܘܚܘܢܘ ܐܥܠܗ. ܝܥܢܝ، ܐܚܢܐ ܥܘܕܘ ܒܡܘܡܘ ܠܝܒܢ ܕܕܥܝܢܐ، ܡܢܝܘ ܕܓܠܘ، ܡܢܝܘ ܫܪܘܠܘ، ܠܬܢܐ ܬܡܘ، ܠܝܒܢ ܕܕܥܝܢܐ. احتمال ܪܘܣܝܐ ܐܙܐ ܥܒܝܪܘ ܬܡܘ ܠܘ picnic ܟܘ ܣܝܡܘ، ܟܘ ܩܛܠܘ ܥܡܘ ܣܬܐ، ܠܬܝܘ ܕܓܠܐ ܐܘ ܡܝܕܢܘ. ܡܚܪܘܠܗ ولايات كاملة ܣܬܐ، ܠܬܝܘ ܕܓܠܐ ܐܘ ܡܝܕܢܘ. ܟܝܬ ܩܪܘܒܘ ܠܝܬ ܐܝܒܗ ܩܛܝܠܘܝܐ ܡܕܝܢܘܝܐ، ܠܝܬ ܐܝܒܗ ܛܘܪܘ ܘܬܚܪܝܒܘ، ܟܠܗ ܡܢ ܒܕ ܡܘܚܐ، ܟܠܗ ܐܓܒܐ. ܟܝܬܘ ܡܝܕܢܘ، ܒܣ ܥܝܢܝ ܐܘ parallel ܕܓܪܫ ܠܘܟ ܫܡܥܢ، ܟܘ ܚܘܙܝܢܐ ܐܘ ܩܪܘܒܘ، ܒܙܒܢܢܝ ܦܐܫ ܐܚܪܘܝܐ، ܡܝܣܡܐ ܡܝܩܡ ܡܝܣܡܐ ܒܗܢܐ، ܒܓܪܘ ܩܫܬܘ. ܒܬܪ ܗܘܝ سلاح، ܬܦܢܓܬ، ܒܬܪ ܗܘܝ ܬܘܦܬ، ܒܬܪ ܗܘܝ ܛܝܪܬ، ܐܘܥܕܘ ܦܐܫ ܐܘ ܩܪܘܒܘ ܟܬܠܗ ܐܠܗ ܚܬܬܘ. ܐܘܥܕܘ ܚܕ ܡܦܠܩܐ ܕܩܪܘܒܐ ܕܐܡܪܝܟܐ ܕܘ ܐܢܓܠܝܣ ܟܘ ܣܝܡܝ، ܗܘܠܝܘܘܕ ܣܬܐ ܣܗܡܘ ܕܘ ܩܪܘܒܘ ܝܘ. ܗܘܠܝܘܘܕ ܐܘ ܦܪܘܕܘܟܣܝܘܢ ܕܗ، ܐܘ ܣܝܘܡܘ ܕܦܠܝܡܐ ܕܣܡܐ ܒܣܘܪܝܐ، ܗܝܟ احتمال ܠܬܝܘ ܪܚܩܬܘ ܕܣܝܡܝ ܠܗ ܒܐܘܟܪܝܢܐ ܣܬܐ. ܠܝ، ܚܕܡܠܝ، ܐܚܢܐ ܠܝܒܢ ܕܕܥܝܢܐ ܬܡܘ ܡܢ ܘܝ ܡܢ، ܐܘܢ ܣܬܐ ܚܙܐ ܠܝ ܓܠܒܐ ܒܝܕܝܘܬ ܟܢܐ ܠܫܬ ܒܟܝܣܐ ܟܘܡܐ، ܗܢܘ، ܐܘܟܐ ܡܓܝܕܐ، 20 30 ܒܬܪ ܕܚܕ ܟܘ ܣܝܡ rapport، ܝܥܢܝ ܟܘ ܡܫܓܠ ܓܢ تلفزيون، ܚܕ ܡܢܗ ܟܘ ܢܦܩ ܬܡܘ، ܟܘ ܪܘܡܫ ܡܘ ܟܝܣܢܘ. ܐܘ ܐܚܪܢܐ ܟܘ ܫܘܬܐ ܓܓܪܐ، ܝܥܢܝ. ܗܩܐ ܐܝܣ ܡܕܘܢܐ absurd ܗܘܝ. ܐܢܐ ܩܐ ܗܢܝ ܟܠܗ désinformation، ܗܢܝ ܟܠܗ ܦܪܘܦܓܢܕܐ ܬܢܐ. ܘܠܝܒܘܟ ܡܨܦܬ ܐܝܢܐ ܝܘ. ܐܘܟܪܝܢܐ ܣܬܐ ܟܐ ܒܬܘܝܘ، ܪܘܣܝܐ ܣܬܐ ܟܐ ܒܬܘܝܘ. ܝܐ، ܠܝܟܘ ܟܦܐ ܕܡܒܠܝ ܗܢܝ، ܟܦܐ ܕܡܒܠܝ ܝܥܢܝ ܥܘܩܘܒܐ ܪܒܬܪ، ܓܙܘܝܐ ܕܡܝܓܙܝܘ ܪܘܣܝܐ ܒغير شكل ܡܘ ܓܒܘ ܕܘ ܡܥܪܒܘ ܕܐܡܪܝܟܐ. ܣܘܪܝܐ ܠܝܟܘ ܡܘܒܝܠܢ ܫܘܘܠܘ. ܢܩܐ ܕܕܥܝܢܐ ܒܣܘܪܝܐ ܠܝܟܘ ܡܘܒܝܠܢ، ܘܡܩܐ ܝܣܡܘܬܪ̈ܐ، ܘܡܩܐ ܓܪܫܐ ܙܡܘܡܘ ܡܒܪܝܬܘ ܟܘܠܐ، ܥܠ ܐܢܘ ܐܡܝܕܐ ܕܟܠܐ ܟܘܐ ܒܣܘܪܝܐ، ܡܟܠܐ ܟܘܐ ܐܝܒܗ ܬܚܪܝܒܘ، ܡܢܝܘ ܡܫܬܝܠܘܢܘ ܥܠ ܡܝܕܢܘ، ܓܪܫܠܗ ܙܡܘܡܘ ܡܒܪܝܬܘ ܟܘܠܐ، ܡܐ ܐܬܪ̈ܘܬܐ ܕܒܪܝܬܘ، ܓܪܫܐ ܙܘܙ̈ܐ، ܓܪܫܐ ܥܕܪܘܢܐ، ܓܪܫܐ ܡܩܒܠܢ ܓܠܘܝܐ، ܣܡܐ ܡܝܕܢܘ ܟܘܠܗ ܒܐܫܡܘ ܕܡܢ، ܒܐܫܡܘ ܕܐܢܘ والله ܪܓܝܡܝܘ ܕܟܠܐ ܟܣܘܝܐ ܡܟܠ ܡܝܕܐ ܗܢܘ. ܒܥܝܢ ܕܡܝܕܐ ܐܥܕܘ ܢܩܐ ܕܓܡܝ ܬܫܓܠ ܥܠ ܪܘܣܝܐ ܒܫܘܘܠܢܘ، ܐܢܝܫܘ ܡܒܬܪܐ، ܝܥܢܝ ܐܡܝܕܐ ܕܐܡܪܝܟܐ ܕܠܩܕܝܪܘ ܠܡܟܫܪܠܗ ܐܝܒܗ ܒܩܪܘܒܢܘ، ܐܢܘ ܠܩܕܝܪܘ ܕܡܠܝܡܘ ܒܪܝܬܘ ܚܕ ܡܐܒܝܥܘ ܡܩܒܝܠ ܕܪܘܣܝܐ. ܝܥܢܝ ܐܢ ܐܬܪ̈ܘܬܐ ܕܥܪܒ ܟܝܒܝ ܕܡܪܢܘܠܘܟ 90% ܡܩܒܝܠ ܕܐܡܪܝܟܢ̈ܐ ܥܡ ܪܘܣܝܢ̈ܐ. ܐܢ ܐܬܪ̈ܘܬܐ ܕܥܪܒ. ܘܡܚܘܝܠܢ ܓܠܒܐ ܟܠܝܬܘܬܐ ܕܣܥܘܕܝܐ، ܕܐܡܪܬ، ܕܓܙܐܪ، ܒܠܝܢܟܢ ܐܙܝܘ ܠܓܙܐܪ، ܡܪܠܗ ܝܘ ܩܪܝܚܘ ܐܚܢܐ ܠܟ ܡܚܪܘܝܢܐ ܐܣܘܪܝܕܢ ܘܠܟ ܩܛܥܝܢܐ ܐܣܘܪܝܕܢ ܥܡ ܪܘܣܝܐ. ܣܥܘܕܝܐ ܘܐܡܪܬ ܠܡܣܬܩܒܠܢ ܒܠܝܢܟܢ. ܐܕܝܐ، ܦܐ، ܝܥܢܝ ܓܠܒܐ ܩܪܝܚܘ، ܠܟ ܡܢܫܓܠܢܘ ܥܠ ܐܬܪ̈ܘܬܐ ܐܚܪ̈ܢܐ ܟܠܗ. ܐܥܕܘ ܒܚܪܝܬܬܐ، حتى ܡܪܘܠܗ ܪܝܫܘ ܕܘܙܝܪ̈ܐ ܕܦܘܠܘܢܝܐ، ܡܪܘܠܗ ܓܡܐ ܚܣܝܢܐ ܐܢܘ ܐܠܡܢܝܐ ܘܦܪܢܣܐ ܟܠܢ ܓܡܩܪܒܝ ܠܦ ܪܘܣܝܐ. ܝܠܗ ܕܪܓܢܘ. ܩܝܘ لأنه ܠܟܠܢ ܡܩܒܠܝ ܐܐ عقوبة، ܐܡܣܘܢ ܒܪܝܫܐ، عقوبة ܬܢܝ ܕܟܒܥܝ ܕܣܝܡܢܗ ܥܠ ܪܘܣܝܐ، ܥܠ ܦܬܪܘܠ ܘܥܠ ܓܙ ܕܬܗ، ܠܟܠܢ ܟܒܥܝ ܕܡܢܚܬܢܗ لأنه ܓܡܝ ܬܕܝܪܝ. ܘܗܢܐ ܥܡܘ ܟܡܫܝܠ ܥܠ ܗܢܝܘܢܝܕܐ. ܘܗܢܐ ܝܘ ܚܒܪܘ ܕܡܪܘܠܗ ܒܝܟܬܘܪ ܐܘܪܒܢ، ܘܡܪܠܗ ܪܝܫܘ ܕܩܛܢܘܬܘ ܕܡܓܪܣܬܢ ܕܗܢܓܪܝܐ، ܡܪܠܗ ܐܢܘ ܗܢܝܘܢܘ ܕܥܡܝܕܝ ܝܘ ܒܚܪܝܬܘ. ܐܢܘ ܩܝ ܓܡܟܦܢܘ ܥܡܝܕܝ ܒܫܘܘܠܘ ܐܢܘ ܠܐ ܚܪܘܠܝ ܐܝܒܗ. ܠܓܢ ܡܪܕܝܢܘ ܐܡܪܝܟܐ، ܠܓܢ ܡܪܕܝܢܘ ܐܬܪ̈ܘܬܐ ܒܐܦܪܝܩܝܐ، ܒܐܘܪܝܦܝ. ܦܘܠܘܢܝܐ ܟܬܠܗ ܗܢܝܘܢܘ، ܦܐ ܓܡܥܠܝܘ ܐܩܘܠܘ. ܐܠܡܢܝܐ حتى لو ܐܥܕܘ ܛܪܕܠܗ ܟܡܘ ܡܐܙܓܕܐ ܐܘ ܬܪܘ ܡܡܬܠܘܢܐ ܕܬܪܡܝܢܐ، ܕܝܦܠܘܡܛ ܕܪܘܣܝܐ، ܡܐܙܓܕܘܬܘ ܕܪܘܣܝܐ ܬܪܡܝܢܐ ܒܐܠܡܢܝܐ ܡܘܦܩܠܗ ܡܢܝܗ، ܦܪܢܣܐ ܣܬܢܐ ܥܝܢ ܕܡܝܕܐ، ܐܣܦܢܝܐ ܣܬܢܐ ܥܝܢ ܕܡܝܕܐ. ܒܣ ܗܢܝ ܟܬܗ ܗܢܝܘܢܐ ܣܬܢܐ ܥܡܝܗ، ܠܟܠܢ ܟܒܥܝ ܩܛܥܝܠܗ ܠܐ ܚܪܝܬܘ. ܘܗܢܘ ܝܘ ܩܛܪܘ، ܐܢܘ ܫܬ ܦܗܡܝ، ܢܩܐ ܕܓܡܝ ܬܘܪܘ ܐܬܫܥܝܬܘ. ܕܓܡܝ ܬܚܬ ܐܢܘ والله ܟܝܬܘ ܩܛܠ ܥܡܘ، ܟܝܬܘ ܣܪܚܘܢܐ، جرايم، ܕܓܡܝܣܘ crime ܟܠܗ ܓܡܝܣܡ، ܡܩܒܝܠ ܕܢܘܫܘܬܘ، ܐܫ ܫܘܘܠܢܝ ܟܠܗ ܟܛܘܪܢ ܕܘܐ ܙܡܘܡܘ ܒܐܬܪ̈ܘܬܢܝ، ܝܠܝ ܟܬܗ ܥܡܘ ܩܘܝܡ ܠܪܓܠܘ، ܠܐ ܬܝܘ ܥܡܘ ܕܡܝܟܘ. ܟܝܒܝ ܩܘܝܡ ܢܘܚܬ ܘܗܢܘ ܡܝܕܢܘ ܗܘܝ. ܐܢܘ ܫܦܝܫ ܟܢܚܬܝ حتى ܒܠܢܕܘܢ ܩܝܡܝ ܠܪܓܠܘ، ܘܒܐܠܡܢܝܐ ܩܝܡܝ، ܒܐܣܦܢܝܐ ܩܝܡܝ، ܒܦܪܢܣܐ ܩܝܡܝ ܠܪܓܠܘ، ܟܠܢ ܟܡܝ ܐܚܢܐ ܩܪܘܒܢܘ ܟܠܗ ܓܡܕܪܠܢ. ܓܠܘܙܡ ܡܝܬܟܠܗ ܐܘ ܓܠܘܙܡ، ܝܥܢܝ ܠܡܚܬܝܬܘ ܡܣܘܢ ܒܪܝܫܐ ܥܠ ܪܘܣܝܐ، ܕܡܝ ܬܕܝܪܘ ܐܘܪܘܦܐ ܙܬܪ ܡܝ ܪܘܣܝܐ ܡܢܝܗ. ܝܥܢܝ ܗܢܘ ܝܘ ܐܫܘܘܠܘ ܝܠܝ ܦܝܫ ܓܠܘܙܡ. ܐܡܪܝܟܐ ܟܒܥܘ ܕܡܘܨܠܘܠܗ ܠܕܘܟܬܘ، ܐܢܘ ܐܬܪ̈ܘܬܐ ܟܠܗ ܕܩܝܡܝ، ܐܢܐ ܩܝܟܐ ܪܘܣܝܐ ܚܣܪܘ. ܒܣ ܢܩܐ ܕܐ ܐܬܪ̈ܘܬܐ ܠܐ ܩܝܡܝ، ܘܗܢܘ ܡܝܕܐ ܕܗܘܝ، ܐܢܐ ܩܝܟܐ ܪܘܣܝܐ ܩܝܟܐ ܚܣܪܘ. ܐܢܐ ܩܝܟܐ ܠܐ ܚܣܪܘ. ܐܥܕܘ ܟܝܬܘ ܫܓܠܝܬ ܐܢܘ ܩܡܪܬܘ ܝܘ. ܟܝܬܘ ܡܝܕܘܢܐ ܕܟܡܚܘܢ ܐܘ ܩܪܘܒܘ، ܝܥܢܝ ܒܡܝܕܝܐ ܐܝ ܕܪܒܘ ܟܘܡܝ ܬܫܓܠ ܟܘܡܝ ܬܚܘܐ، ܘܒܣܚܐ ܐܝ ܕܪܒܘ ܟܙܠܗ، ܒܘܢܘܩܘܨܘ ܐܝ ܕܪܒܘ ܟܘܣܘܝܡ تأثير ܠܣܚܐ، ܠܗܢܘ، ܠܘ ܡܘܡܘܢܘ، ܠܘ finance، ܠܝ بورصة ܝܐ ܠܘ ܗܢܘ، ܕܟܠܘܬ بين، ܠܘ دولار، ܠܘ روبل ܝܥܢܝ. ܐܥܕܘ، ܐܘ ܡܝܕܐ ܕܟܡܚܘܐ، ܐܐ عقوبة ܕܡܚܬܐ ܥܠ ܪܘܣܝܐ، ܚܘܙܝ ܫܘܓܠܝ ܗܘܐ، ܘܪܘܣܝܐ ܚܝܦܘ ܡܓܪܘܫܘ ܗܘܐ ܡܝ ܐܘܟܪܝܢܐ ܐܘ ܩܪܘܒܢܘ ܟܘܠܐ ܗܘܐ. ܒܣ ܐܐ حشرات ܟܘܣܘܗܕܝ ܡܝܕܐ ܐܚܪܢܘ. ܐܠܡܢܝܐ ܟܘܡܝ ܗܪܗܙܘ ܡܘ ܗܢܘ، ܡܘ energy، ܡܐ ܡܣܝܠܢܝ. ܓܠܒܐ ܟܘܢܘܦܩ ܩܘܠܗ. ܐܝܛܠܝܐ ܗܘܚܐ. ܐܥܕܘ ܡܚܘܝܢܘ، ܝܥܢܝ، ܐܚܢܐ ܐܘ ܡܝܕܐ ܕܓܕ ܟܡܝܢܐ ܟܬܠܗ، ܡܚܘܝܢܘ ܐܥܕܘ ܗܪܟܐ The Economic Times، ܗܢܘ ܡܓܠܬܘ ܝܘ. ܐܥܕܘ ܒܘ ܩܪܘܒܢܘ ܕܗܘܝ، ܗܢܝ ܝܪܚܘ ܡܝܕܐ ܙܬܪ. ܚܘ 40 ܝܘܡ. ܐܝ. ܡܢܐ ܫܩܝܠܐ ܓܙ ܘܦܬܪܘܠ ܒܘ ܙܘܝܕܘ ܡܝ ܪܘܣܝܐ. ܚܝܪܝܢܐ ܗܪܟܐ. ܐܘ ܚܝܘܕܘ ܕܐܘܪܘܦܝܘ ܕܡܘܙܕܠܗ تقريبا ܒ115 ܐܘ ܡܢܝܘܢܘ ܕܟܘܡܘܝܕ ܡܝ ܪܘܣܝܐ. زايد. ܐܝ ܘܙܝܪܬܐ ܕܐܝ ܒܪܝܘܬܐ ܕܐܘ ܐܢܓܠܝܙ ܡܓܕܐ ܠܗ ܥܡ ܐܘ ܘܙܝܪܐ ܟܡܢܐ ܓܘܢܝܐ ܕܐܢܕܝܐ، ܒܬܚܪܙܬܐ ܚܙܐ ܠܝ ܐܕܝܘܡܐ، ܗܝ ܡܚܐ ܠܗ ܐܘ ܡܝܕܢܐ ܒܦܘܬܐ، ܟܡܐ ܐܢܐ ܠܝܬ ܠܝ ܢܝܐ ܕܐܬܝܢܐ ܠܐܪܟܐ ܕܡܢܐ ܐܘ ܗܢܕ ܟܠܙܡ ܡܝܬ ܟܠܝܬܐ ܡܩܒܠ ܕܪܘܣܝܐ، ܒܣ ܐܚܢܐ ܟܠܙܡ ܬܘܝܢܐ ܟܠܝܐ ܥܡ ܥܡܐ ܝܐ ܥܡ ܐܘ ܐܬܪܐ ܕܟܡܗܓܡ ܠܗ ܟܕ ܐܘܟܪܝܢܐ. ܡܢܛܩܝܐ. ܒܣ ܟܐܡܪ، ܝܥܢܝ، ܐܘ ܡܕܐ ܕܟܡܝܬܘ ܬܡܡ، ܒܣ ܗܬܘ ܐܘ ܚܝܘܕܐ ܕܐܘܪܘܦܐ ܡܬܚܘ ܠܓܘܪܢ ܕܪܦܘܪܬ ܕܢܦܩ، ܒ115 ܙܬܪ ܦܬܪܘܠ. ܐܢܐ ܩܐ ܬܘܟ ܡܨܦܝܐ. ܝܥܢܝ، ܗܬܐ ܚܕܐ. ܕܬܪܬܝ، ܐܘ ܗܢܐ ܕܡܫܬܥܐ ܠܗ ܦܘܬܝܢ ܒܘ ܙܒܢܐ ܕܘ ܦܬܪܘܠ، ܗܪܟܐ ܚܝܪܝܢܐ ܗܬܐ ܐܘ ܕܝܐܓܪܡܢܐ ܐܬ ܨܦܪܝܬܐ ܡܕܠܝ. ܐܝܢܐ ܩܕ ܦܘܬܝܢ ܪܘܣܝܐ ܥܒܝܪܐ ܠܐܘܟܪܝܢܐ، ܐܝ ܪܘܒܠ ܐܟܠܬ ܕܪܘܣܝܐ ܢܚܝܬܝ ܗܘܐ. ܝܥܢܝ، ܐܘ ܐܬܪܐ ܕܟܘܣܘܝ ܡܩܪܒܐ، ܟܘܐ ܒܠܒܠܐ ܐܒܐ ܐܟܠܬ ܕܣܬܐ ܟܡܝܬܝ، ܢܘܪܡܠ. ܝܥܢܝ، ܡܢ ܗܝ ܗܘܐ، ܐܘ ܕܘܠܪ ܗܝ ܗܘܐ ܗܪܟܐ ܟܡܚܘܐ 120 ܙܬܪ. ܝܥܢܝ، ܠܐ 120، ܐܘ ܕܘܠܪ ܥܠܝ ܗܘܐ، ܝܥܢܝ، ܐܝ ܪܘܒܠ ܡܝܬܐ ܗܘܐ. ܒܕܟܘܬܐ ܚܙܐ ܠܝ ܗܘܠ 140 ܣܬܐ ܝܣܩ ܗܘܐ ܐܘ ܕܘܠܪ، ܗܩܐ ܐܝܟܣ ܡܝܬ ܗܘܐ. ܐܕܝܘܡܐ ܟܘ ܚܝܪܬ، ܚܘܪ ܗܢܐ، ܐܝ ܗܢܐ ܚܪܝܬܐ، ܗܪܟܐ ܒܝ ܚܪܝܬܐ ܒܘ ܝܡܝܢܐ، ܝܥܢܝ، ܟܘ ܚܘܙܬ ܟܠܐ ܒ100، ܠܘ، 85، ܚܬܐ ܐܕܝܘܡܐ ܠܦ ܥܨܪܝܐ ܟܡܢܐ ܢܚܬ ܙܬܪ، ܝܥܢܝ، ܐܘ ܕܘܠܪ ܚܣܪ ܐܝ ܩܝܡܐ ܕܗ، ܐܘ ܪܘܒܠ ܕܪܘܣ ܝܣܩ. ܡܢ ܟܡܚܘܝܐ ܗܬܐ، ܝܥܢܝ، ܐܘ ܦܝܢܢܣ ܘܐܝܢܦܠܚܘܢ ܕܪܘܣܝܐ، ܗܫ ܠܐ ܓܪܝ ܠܗ ܡܕܐ، ܐܘ ܡܕܐ ܕܟܡܚܘܐ ܗܢܐ ܝܘ. ܐܝ ܕܪܒܐ ܟܘܐ ܡܕܢܐ، ܡܝܕܐ ܕܒܝ ܡܕܝܐ ܟܡܝܬܘܡܪ ܡܕܐ، ܒܣ ܒܘ ܦܪܟܬܝܟ ܟܘܐ ܡܕܐ ܚܪܢܐ. ܘܐܬ ܟܙܢ ܩܘܡܝ ܪܓܠܐ، ܐ ܦܩܝܪ̈ܐ ܕܐܘܟܪܝܢܝܐ ܝܘ. ܐܝ ܗܢܐ ܟܠܗ ܩܪܥܐ ܟܘܡܝ ܒܛܐ، ܝܥܢܝ، ܗܢܟܢܐ ܟܘܡܝ ܕܘܫܝ، ܒܘ ܬܫܬܥܢܝܘ ܥܓܝܩܢܐ، ܒܘ ܩܪܒܠܓ، ܒܕܘܓܠܐ ܕܝ ܡܕܝܐ ܘܕܐܡܪܝܟܐ ܟܘܣܝܡܐ ܘܗܢܢܐ ܒܘ ܙܘܝܕܐ. ܟܠܐ ܐ ܦܝܢܢܣܐ ܕܪܘܣܝܐ ܠܓܘܪܢ ܕܗܢܢܝ، ܟܠܐ ܠܐ ܬܝܘ ܚܣܪܬܐ. ܚܬܐ ܒܠܘܡܒܪܓ ܐܕܝܘܡܐ ܚܙܐ ܗܘܐ ܠܝ، ܚܙܐ ܠܝ ܥܨܪܝܐ ܐܒܪܗܝܡ ܣܘܢܣܬܐ ܡܚܬܘܠܐ ܦܠܓ ܠܗ ܐܘ ܡܕܢܐ. ܝܥܢܝ، ܐܟܬܘ ܒܬܪ 2023، ܐܘ ܙܒܢܐ ܕܪܘܣܝܐ، ܡܘ ܓܙ ܡܘ ܦܬܪܘܠ، ܓܬܘܐ ܙܬܪ، ܓܬܘܐ ܪܟܘܪܕ. ܝܥܢܝ ܩܐ ܐܗܘ ܩܘܒܐ ܐܝܟܘܢܐ، ܐܘ ܗܢܢܐ ܐܝܟܘ، ܝܥܢܝ، ܟܘ ܚܘܙܬ، ܝܥܢܝ، ܚܕܝ ܥܕܐ ܐܘ ܡܕܐ ܕܟܘܬܐ ܒܩܪܥܐ ܕܐ ܦܩܝܪ̈ܢܝ ܕܐ ܐܘܟܪܝܢܝܐ ܕܐܙܢ ܒܩܡܝܬܐ ܗܢܟ ܟܝܟܘ ܒܘ ܦܚܘ ܘܒܬܪ ܪܘܣܝܐ ܥܒܝܪܐ ܒܘ ܦܚܢܐ ܕܡܚܬ ܩܘܡܐ، ܝܥܢܝ. ܝܐ، ܡܘ ܥܡܝܕܢ ܣܟܝܬ ܢܘܫܐ ܟܘ ܡܠܬܡܝ ܐܘ ܡܕܐ ܕܐܘܬܐ ܡܢܗ، ܡܐ ܓܘܠܐ، ܡܐ ܙܘܙ̈ܐ، ܡܐ ܡܥܕܪܢܘܬܐ. ܐܚܢܐ ܥܡܝܕܢ ܠܐ ܒܐ ܒܣܝܡܐ ܕܐܝܡܢ ܥܡ ܬܘܝܪܐ ܝܘ، ܥܠ ܕܐܚܢܐ ܬܘܝܪܐ ܝܢܐ، ܚܙܐ ܠܢ ܒܓܠܒܐ ܝܢܐ ܩܕ ܡܥܘܢܐ ܣܪܒܝܐ، ܡܥܘܢܐ ܘܓܝܪ ܕܟܘܬܐ ܘܟܡܝ ܫܕܪ ܡܥܕܪܢܘܬܐ، ܝܥܢܝ، ܦܝܙܝܟ ܩܕ ܟܐܡܪ، ܒܣ ܐܘܥܕܐ ܟܘ ܚܘܙܝܢܐ ܡܕܐ ܚܕܬܐ ܥܠܝܡܬܐ ܡܕܝܕܢ ܒܣܡܠܐ ܡܫܬܘܬܐ، ܘܡܕܐ ܕܠܘܬܡ ܬܡܐ ܐܕܫܢܐ ܕܓܕܘܬܢ ܟܠܗ ܓܕܐ ܒܢܐ ܠܐܘܟܪܝܢܐ. ܗܬܐ ܐܝ ܨܒܘܬܐ ܡܢܝܘ ܕܟܪܢ؟ ܟܡܢܐ، ܡܕܪܒܕܢܐ ܡܚܟܢܐ، ܐܘ ܒܒܐ ܕܝ ܟܪܘܠܝܢ ܐܘܙܓܢ ܟܠܕܘܝܐ، ܐܝ ܟܪܘܠܝܢ ܡܩܡ ܒܟܡܐ ܝܘܡܐ ܒܠܟܐ ܗܘܝ ܫܒܬܐ ܗܘܝܐ ܐܝ ܡܫܬܘܬܐ ܕܐ، ܐܟܠܐ ܕܠܬܡ ܟܠܗ ܗܝܘܢܐ ܟܕ ܡܥܕܪܢܘܬܐ ܠܐ ܓܠܘܝܐ ܕܐܘܟܪܝܢܐ ܘܗܢܝ ܠܬܢܐ ܡܢܝܢܐ ܢܥܝܡܐ، ܦܠܓܕ ܡܠܝܘܢ ܕܩܪܘܢܐ، تقريباً 50,000 ܐܘܪܘ ܟܝ ܒܘܚܕܡܬ. ܫܡܥܝܢܐ ܥܠ ܒܒܐ ܕܝ ܟܪܘܠܝܢ ܐܘܙܓܢ ܛܪ ܡܚܟܐ ܗܝ ܡܢܝܘ ܐܝ ܨܒܘܬܐ. ܗܢܐ ܡܘ ܝܘܡܐ ܩܡܘ ܝܘܡܐ ܠܢ ܐܚܢܐ ܠܟܐ ܒܥܝܢܐ ܕܘܬܐ ܠܢ ܕܫܢܐ، ܐܕܫܢܐ ܕܓܕܘܬܐ ܠܢ ܟܠܗ ܒܝܢܢ ܠܝܐ ܫܘܬܘܣܐ ܕܝ خيرية ܘܝܣܩ ܒܝܢܢ ܠܝ طبيعة. ܗܢܐ ܡܩܪܪܐ ܐܬܪܐ ܗܘܟܐ، ܡܩܪܪܐ ܕܚܙܠܗ ܟܝܬܘ ܣܢܝܩܘܬܐ ܐܕܝܘܡܐ، ܟܝܬܘ حرب ܥܠ ܥܡܐ ܕܐܘܟܪܝܢܐ، ܟܝܬܘ ܥܡܐ ܕܓܠܒܐ ܕܓܡܝܐܕܐ، ܡܪܢ ܐܚܢܐ ܐܟܠܐ ܕܓܕܘܬܐ ܠܢ ܟܠܗ ܓܡܫܕܪܝܢܐ ܠܢ ܠܘ ܥܡܐ ܕܐܘܟܪܝܢܐ. ܝܥܢܝ ܒܟܪܝܘܬܐ ܡܪܢ ܐܚܢܐ ܒܘ ܝܘܡܐ ܕܐܘܪܒܐ، ܘܝܘܡܐ ܕܓܘܪܝܢܐ ܕܟܝܬܘ ܦܨܘܬܐ ܓܒܝܢܐ، ܟܒܥܝܢܐ ܓܝܪ ܥܡܐ ܣܬܐ، ܟܝܬܘ ܐܕܝܘܡܐ ظليمܐ، ܗܢܐ ܣܬ ܡܦܨܘܚܝ. ܐܝ ܒܪܬܐ ܕܝ ܡܬܟܝܬܝܘ ܗܝ أوقات ܓܥܘܕܐ ܒܢܩܐ ܪܒܬܐ ܒܠܢܕܢ، ܘܚܘܪܝܕܐ ܣܟ ܥܘܕ ܓܕܡܝܢܐ ܒܢܩܐ ܬܡܐ. ܡܢ ܛܠܐ ܥܡܐ إنسانات ܓܠܒܐ ܕܟܬܢܐ 20 دول ܡܫܚܠܦܐ ܝܥܢܝ، 20 ܥܡܐ. ܐܡܪܝܟܢܘܝܐ، ܐܠܡܢ، ܦܪܢܣܘܝܐ، ܣܘܝܣܪܘܝܐ، ܐܝܛܠܝܢ، ܝܘܢܘܝܐ، ܡܘ ܐܘܪܕܢ، ܦܠܫܬܘܝܐ، ܗܕܘܝܐ، ܝܥܢܝ ܟܕܘܠܢ ܟܠ ܫܟܠ ܥܡܘ، ܥܡܗ. ܘܟܠ ܕܐܬ ܐܣܒ̈ܐ ܕܝܢܐ ܩܕ ܟܣܝ ܡܫܬܘܬܘ ܓܒܗ ܠܐ ܬܝܘ ܒܣ ܡܘܟܠܘܫܬܘܝܘ، ܠܐ ܬܝܘ ܒܣ ܟܕܡܝܢܐ ܚܕ ܓܪܘܩܬ. ܝܥܢܝ ܟܬܐ ܥܕܐ ܟܠ ܚܕ ܓܢܘܦܐ ܟܡܫܓܠ ܫܓܠܝܐ ܣܬܐ. ܐܢܐ ܣܬܐ ܒܪ ܣܝܕܝ ܛܠܒ ܠܗ ܡܘܒܐ، ܟܒܘܢܐ ܣܬܐ ܫܓܠܝܐ، ܘܡܫܬܘܡܐ ܒܐܢܓܠܝܙܝ ܣܬܐ. ܝܥܢܝ ܐܢܓܠܝܙܝ ܣܬܐ ܬܝܘ ܚܕ ܩܘܝܘ. ܒܣ ܐܝܢܐ ܩܕ ܚܙܐ ܠܝ ܟܠܗ ܕܡܫܕܪܝܐ ܟܠܬ ܟܠܗ ܠܐܘܟܪܝܢܐ، ܐܬܝ ܠܒܘܠܝ ܐܚܢܐ ܚܒܪܘ ܟܬܝܘ ܒܝܬ ܢܗܪܝܢ ܕܟܡܣܬܥܡܠܘܠܢ ܒܝܩܡ. ܐܚܢܐ ܐܝܫܡܫܘ ܒܝܬ ܢܗܪܝܢ ܟܬܘܠܐ ܕܟܬܘ غلبة مركز. ܝܥܢܝ ܐܕܝܘܡ ܐܘ ܬܝܕܢ ܒܝܬ ܢܗܪܝܢ ܐܚܢܐ ܕܟܡܣܬܥܡܠܝܢܐ ܫܡܫܘ. ܫܡܫܘ ܕܟܡܫܕܪ ܐܘ ܒܗܪܝܕܐ ܥܠ ܐܒܪ ܢܘܫܐ، ܥܠ ܝܪܥܘܝܘ. ܝܥܢܝ ܟܒܝܠܘܟ ܒܣܝܡܘܬܘ، ܟܒܝܠܘܟ ܒܗܪܘ، ܟܒܕܠ ܐܘ ܓܘܢܘ ܕܝ طبيعة، ܚܕ ܐܕܝܘܡ ܕܟܡܥܕܝܢܐ ܟܕܡܝܢܐ ܪܫܬܐ ܕܢ. ܦܟܪ ܠܝ، ܐܚܢܐ ܟܬܠܢ ܚܒܪܘ ܠܐܕܝܘܡ ܕܐܬܝ ܠܢ ܝܘ. ܟܘܡܪ ܝܐ ܪܒ، ܡܫܕܪ ܐܝܫܡܫܘ ܐܥܠܝ ܘܥܠ ܐܢܐ ܥܝܡܝܕܝ. ܗܢܘ ܚܕ caractère ܗܘܐ ܕܡܝܢܐ ܒܝܬ ܢܗܪܝܢ. ܘܟܬܘ غير caractère ܣܬܐ، ܡܪܘ ܝܐ ܪܒ، ܐܝܫܡܫܘ ܠܘ ܐܥܠܝܢ ܒܣ ܡܫܕܪܬ ܠܢ. ܡܫܕܪ ܐܥܠܝܢ ܣܬܐ، ܥܠ ܓܝܪ̈ܢܐ ܕܢ ܣܬܐ. ܥܠ ܥܡܐ ܕܢ ܣܬܐ، ܥܠ ܐܬܪܐ ܕܢ ܟܠܗ ܣܬܐ. ܝܥܢܝ ܟܘܣܪ ܟܬܪܝ caractère، ܚܕ égoïste ܗܘܐ، بغض ܗܘܐ، ܠܐ ܬܠܗ تحمل غير ܢܘܫܐ ܕمواقف، ܘܟܬܘ غير caractère، ܕܟܛܘܠܒ ܫܠܘܡܘ ܒܣܝܡܘܬܘ ܠܐܢܣܢܬ ܟܠܗ. ܐܝܢܐ ܩܕ ܚܙܐ ܠܝ ܐܝ ܐܘܚܐ، ܝܥܢܝ ܐܘܚܐ، ܐܘ atmosphère ܟܝܬܘ ܐܘܚܐ ܒܓܘ ܕܡܝܫܘ، ܡܚܟܐ ܠܝ ܚܟܘܝܬ̈ܐ. ܚܙܐ ܠܝ ܐܢܣܢܬ ܐܘܚܐ ܗܘܝ تبسم، ܝܥܢܝ ܥܡܗ. ܫܡܥܝ ܡܪܕܘܬܘ، ܡܝܩܡ ܫܡܥܝ ܠܗ. ܟܬܝܘ ܐܝ ܡܪܕܘܬܘ ܕܒܝܬ ܢܗܪܝܢ. ܐܘܠ ܕܢܚܬܘ، ܟܬܘ طبعا ܟܠ ܚܒܝܠܘ ܩܪܘܝܐ ܝܢܐ. ܝܥܢܝ ܐܝܢܐ ܩܕ ܟܫܡܥܝ ܕܡܝܢܐ ܒܝܬ ܢܗܪܝܢ ܟܬܝܘ بين ܐܬܪܝ ܢܗܪ̈ܐ ܕܩܠܬ ܘܐܦܪܬ. ܐܬܝ ܚܕ ܟܬܘ ܗܘܐ ܚܕ، ܩܪܐ ܠܗ مكتب ܙܒܢܘ. ܐܬܝ ܡܩܪܘܠܗ ܠܝ ܐܘܡܪ ܐܕܝܘܡ ܝܠܦܢܘ ܡܝܕܝ غلبة ܒܣܝܡܘ. ܐܘܡܪܢܘ ܡܠܦܢܘܢܘ، ܩܪܐ ܠܝ ܥܠ ܣܘܡܪ، ܩܪܐ ܠܝ ܥܠ ܐܟܕ، ܩܪܐ ܠܝ ܥܠ ܢܘܬܘܪ̈ܐ، ܩܪܐ ܠܝ ܥܠ ܟܠܕܘ، ܩܪܐ ܠܝ ܥܠ ܟܠ ܫܝ. ܒܣ ܟܘܡܪ ܐܕܝܘܡ ܝܠܦܢܘ ܬܪܝ caractère ܡܝܩܡ ܕܘܕ ܥܠܘܢ. ܗܢܘ ܡܥܕܐ ܙܘܠܘ ܓܙܝܢܘ ܡܚܟܝܢܘ ܠܗ، ܐܢܘ ܠܐ ܝܘܠ ܦܝܕܝ ܣܬܐ، ܐܬܪܝ caractère ܐܢܝ ܡܢ ܕܘܪܐ ܡܫܬܥܢܘ ܘܟܠ ܚܕ ܡܢ ܦܠܟܐ. ܐܘܚܐ ܥܠ ܩܕܪܝܢܐ ܐܘܚܐ ܡܦܨܚܝܢܐ ܘܡܠܦܝܢܐ ܣܬܐ ܕܡܝܢܐ ܟܝܟܐ ܡܝ ܡܪܕܘܬܐ ܕܢ ܠܐܢܣܢܬ ܐܢܟ، ܥܠ ܕܡܠܝ ܐܕܝܘܡ ܒܡܫܬܘܬܬܟܘ ܘܝܘܡܬܟܘ ܐܘ ܪܒܘ. ܥܠ ܗܬܘ ܡܦܨܚܝܬܘ، ܡܦܨܚܝܬܘ ܝܩܪܬܬܟܘ، ܡܦܨܚܝܬܘ ܚܒܪܢܬܬܟܘ، ܒܣ ܠܐ ܛܥܝܬܘ ܐܕܝܘܡ ܐܘ ܥܡܘ ܕܐܘܟܪܝܢܐ ܕܟܝܬ ظلم غلبة ܪܒܘ ܣܬܐ ܥܠܗ، ܗܘ ܣܬܐ ܛܠܒܟܘ ܕܙܐ ܫܡܫܘ ܥܠܗ. ܘܟܥܘܙܐ ܬܐ ܣܬܐ ܣܡܠܘܟ تعقيب، ܐܠܦܘܬ ܕܐܢܣܢܬ، ܝܥܢܝ ܐܕܝܘܡ ܒܘ internet، ܐܠܦܘܬ ܕܐܢܣܢܬ ܠܐ ܟܕܥܝܢܐ ܠܢ، ܟܛܠܒܝ ܒܣܝܡܘܬܘ، ܟܛܠܒܝ ܬܗܢܝܘܬܐ، ܟܛܠܒܝ ܚܝ̈ܐ ܒܣܝܡ̈ܐ. ܝܥܢܝ ܐܝܢܐ ܩܘܚ ܐܠܦܘܬ ܕܐܢܣܢܬ ܣܬܐ ܕܦܨܝܚܝ ܠܐ ܓܢܝܢܐ ܒܫܘܠܘ، ܦܨܝܚܘܬܐ ܪܒܬܐ. ܗܢܐ ܡܘܝܐ ܡܘܩܡ. ܝܐ. ܕܘܣ ܚܕ ܡܠܐ ܦܨܝܚܘܬܐ ܠܘ ܥܡܝܕܢ ܣܬܝܢܐ ܩܕ ܢܦܩ ܫܡܝܢܐ. ܒܬܪ ܐܝ ܡܫܬܘܬܬܐ ܝܘ، private ܝܘ، ܡܢ ܕܒܥܝ ܗܢܟ ܒܟܠܬܬܐ ܟܬܐ ܚܩ ܣܝܡܝ ܘܕܡܫܕܪܝ ܠܗ ܠܝܟܘ ܕܒܥܝ. ܐܬܠܗ ܚܕ ܦܘܢܘܝܘ ܒܡܓܠܬܘ 5000 ܫܚܨܐ ܕܣܡܠܗ like، ܝܥܢܝ ܐܝܗܢܘ، ܘܙܬܪ ܡܐ 500 comment ܐܘܬ، ܝܥܢܝ، ܘܟܢܐ ܩܐ ܠܘ ܒܪܘܚܐ ܝܢܐ ܡܦܬܟܪܝܢܐ، ܐܢܐ ܐܬܪ̈ܘܬܢܝ ܢܦܩܐ ܠܢ ܡܘܪܘ، ܗܘܐ ܠܢ ܒܝܬܘ، ܗܘܐ ܠܢ ܫܘܓܠܘ، ܗܘܐ ܠܢ ܚܝ̈ܐ، ܗܘܐ ܠܢ ܒܝܬ ܟܪܝܗܬ، ܗܘܐ ܠܢ standard ܕܚܝ̈ܐ. ܥܠ ܕܡܝܢܐ ܕܝ ܟܪܘܠܝܢ ܣܬܢܬܘܗ ܚܕ ܡܕܥܪ ܡܝܕܝ ܥܠ ܐܢܐ ܐܬܪ̈ܘܬܢܝ، أبداً، ܠܐ ܬܝܘܗܢܘ، ܝܥܢܝ ܕܘܣ غلبة، غلبة ܟܡܝܩܪܘ ܫܦܪܬܘ ܝܘ. ܕܥܪܝܢܐ ܒܚܪܝܬܘ ܠܝ ܚܝܪܬܘ ܕܘ ܚܘܝܘܕܘ ܘܪܝܦܘܝܘ ܕܟܬܘܐ ܝܠܗ ܗܢܝ غلبة ܫܢ̈ܐ، ܗܢܝ 7، 8 ܫܢ̈ܐ ܙܘܕ، ܥܠ ܟܡܘ ܐܬܪ̈ܘܬܘ ܡܘ ܡܕܢܚܘ ܕܐܘܪܘܦܐ، ܚܕ ܗܘܢܓܪܝܐ، ܦܘܠܘܢܝܐ، ܘܗܢܝ ܐܘܚܐ ܡܝܘܐ ܐܝ ܡܕܒܪܢܘܬܬܐ، ܝܥܢܝ ܠܘ ܒܘܚܬܘܬܐ ܕܢ ܟܡܠܟܝ، ܠܐ ܟܡܥܒܪܝ ܓܠܘܐ ܛܝܐ، ܠܐ ܟܘܠܢ ܟܒܥܝ ܕܣܘܟܪܝ، ܘܐܝ ܚܝܪܘܬܐ ܕܘ ܡܦܬܚ ܦܝܡܘ ܦܘܠܘܢܝܐ غلبة ܡܬܗܡܘܐ ܒܘ ܡܝܕܢܘ ܘܗܘܢܓܪܝܐ ܣܬܐ. ܘܥܕܘ ܒܕ ܦܘܠܘܢܝܐ ܟܬܠܗ ܕܘܪܘ ܒܘ ܩܪܘܒܢܘ ܕܐܘܟܪܝܢܐ، ܡܢܝܘ ܐܝ ܚܝܪܬܐ ܡܫܚܠܦ ܡܝܕܐ ܒܘ ܡܝܕܢܘ ܒܟܠܝܬܬܐ؟ ܝܐ. ܙܬܢ ܗܬܐ غلبة ܚܫܪܐ ܛܒܬܘ ܝܘ، ܝܥܢܝ ܟܡܚܘܝܘ ܐܬܪ ܬܦܘܬܘܬܐ، ܘܥܕܘ ܐܝܢܐ ܩܕ ܟܡܝܢܐ ܐܘ ܡܥܪܒܘ، ܐܢܐ ܐܘܪܘܦܘܝܐ ܦܠܢ، ܠܘ ܟܡܝܢܐ ܟܠܗ. ܒܣ ܘܥܕܘ ܗܢܝ ܕܟܡܕܒܪܝ، ܐܘ system ܕܘܥܕܘ ܕܟܝܬܘ، ܠܐ ܬܘܝܢܐ ܡܝܩܡ ܒ40، 50 ܫܢ̈ܐ. ܘܥܕܘ ܟܝܬܘ جيل ܚܕܬܘ، ܚܕܝܘܐ ܙܪܬܘ ܕܝ ܒܪܘܝܬܘ ܕܐܠܡܢܝܐ ܘܕܘ ܐܢܓܠܝܙ، ܚܕ ܟܬܝ ܦܝܪܝ، ܚܕ ܗܢܐ ܡܐ ܣܘܝܕܝܐ، ܝܥܢܝ ܟܘ ܚܘܙܐ ܕܒܒܪܝܬܘ ܚܪܝܬܘ ܟܘ ܥܝܫܝ، ܝܥܢܝ. ܘܠܟܐ ܒܥܝ ܚܘܙܢ ܐܝܫܪܘܠܘܬܘ ܕܐܚܝܐ. ܐܢܐ ܩܐ ܗܪܟܐ ܟܘ ܢܘܦܩ ܐܬ ܬܪܬܝ ܦܘܬܘܬ̈ܐ، ܕܘ ܥܕܘܕ ܐܘ system ܟܬܝܘܪܐ ܟܝ ܗܘܐ ܥܠܗ. ܗܢܝ ܒܢ ܫܢ̈ܐ ܕܘܪ̈ܐ ܡܚܬܝ ܗܘܐ ܨܘܥ̈ܐ ܥܠ ܦܘܠܢ ܘܥܠ ܠܘ ܗܘܢܓܪ. ܐܬܪ̈ܐ، ܪܙܝܡ̈ܐ ܕܟܬܢܐ ܩܫܝ̈ܐ، ܠܟܐ ܡܗܠܟܝ ܥܠ ܢܡܘܣܐ ܕܘ ܚܘܝܘܕܘ، ܠܟܐ ܡܬܛܒܩܝ ܐ ܡܝܕܘܢ̈ܐ ܕܟܡ ܩܪܪ ܐܘ ܚܘܝܘܕܘ ܥܠܝܗ، ܘܐܓܙܢܬܐ، ܝܥܢܝ، ܠܕܪܒܘ ܩܛܥܐ ܐܝ ܡܥܕܪܘܢܘܬܬܐ، ܟܒܥܝ ܗܘܐ ܡܫܓܘܠܝ ܥܠ ܐܘ ܬܦܝܩܬܐ، ܒܣ ܒܐ ܝܘܡܢܝ ܢܘܫܐ ܟܘ ܬܘܟܪ ܟܘ ܡܫܓܠ ܥܠ ܦܘܠܢ، ܠܘ. ܥܠ ܐܘ مكتب ܙܒܢܘ ܕܦܘܠܢ ܘܕܪܘܣܝܐ ܕܟܬܐ ܗܐ ܩܝܣ ܒܥܕܒܘܒܘܬܘ ܠܚܕܘܕܐ، ܦܘܠܢ ܡܕܠܐ ܟܠܝܬܘ ܒܡܘܡܘ حتى ܐܝ ܩܫܝܬܘ ܒܝܢܘܬܝܗ ܕܟܠܗ ܦܘܠܘܢܝܐ. ܝܥܢܝ، تقريبا ܟܘ ܓܘܪܫܝ ܐܝ ܣܟܬܘ ܬܘܐ ܩܪܘܒܘ غلبة ܪܒܬܪܣܬܐ، ܐܝܢܐ ܩܐ ܕܒܝܥܝ ܕܘܒܢ طيارة ܕܟܬܢܐ ܥܡܝܗ ܕܘܒܢܐ ܠܐܘܟܪܝܢܐ، ܕܡܪܘܝ ܐܘ ܩܪܘܒܘ. ܟܬܝܘ ܦܘܠܘܢܝܐ ܥܡܘ ܢܐܛܘ. ܐܝ، ܟܬܝܘ ܦܘܠܘܢܝܐ ܥܡܘ ܢܐܛܘ، ܝܥܢܝ ܢܩܝܘ ܡܟܬܘܐ ܓܝܘܪܘ ܝܥܢܝ ܐܘ ܩܪܘܒܘ. ܬܢ ܢܘܫܐ ܡܢܝ ܥܕܘ، ܗܢܝ ܕܐܘ ܥܕܘ ܕܟܬܢܐ ܒܡܕܒܪܢܘܬܘ ܕܘ ܡܥܪܒܘ ܘܕܐܘܪܘܦܐ، ܠܟܐ ܡܫܓܠ ܥܠ ܦܘܠܢ ܡܝܕܐ. ܒܣ ܒܝܟܬܘܪ ܐܘܪܒܢ ܐܘܢܘ، ܝܥܢܝ ܒܝܟܬܘܪ ܐܘܪܒܢ ܠܟܐ ܠܘܙܡ ܠܗ ܣܝܡܢܐ ܠܗ ܐ ܒܘܩܬܝܐ، ܐܘ ܙܠܡ ܟܡܪ ܠܗ، ܐܓܘ ܒܘܝܐ ܠܘ ܥܡܘ، ܗܟܐ ܐܘ ܥܡܘ ܗܘܠܗ ܐܘ ܩܘܠܝܕܐ ܐܠܗ، ܡܢܩܐ ܠܗ ܐܠܗ، مجبور ܗܬ ܡܝܩܪܬ. ܝܥܢܝ، ܩܝ ܥܕܘ ܗܘܘ ܗܘܝ peace، ܘܦܘܠܘܢܝܐ ܕܟܬܘܐ peace، ܥܕܘ ܗܘܝܘ ܛܒܬܘ. ܡܝܕܐ ܕܐܙܢ ܒܘܚܛܘܛܬܐ. ܝܥܢܝ، ܗܪܟܣܬܐ غلبة ܗܢܘ ܣܪܛܘ ܩܪܚܬܘ ܟܘ ܒܘܠܢ، ܐ ܬܪܬܝ ܦܘܬܘܬܐ، ܕܡܕܒܪܘܢܐ ܕܘ ܥܕܘ، ܘܕܝ ܡܝܕܝܐ ܕܘ ܥܕܘ، ܟܝܒܐ ܩܠܒܘ ܛܘܪܣܘ ܒܚܕܘ ܨܢܝܐ، ܗܝܟ ܕܠܘ ܢܟܦܘܬܘ ܝܥܢܝ. طبعا ܗܪܟܣܬܢܐ ܒܚܕ ܡܟܡܝ ܒܝܢܘܬ ܬܪܝܢ ܩܘܫܬܝܢ، between brackets ܚܕ ܡܟܡܝ، ܫܘܘܠ ܕܦܘܠܘܢܝܐ، كمان ܫܘܘܠ ܐܚܪܢܐ، ܝܘ ܟܝܬܘ غلبة ܡܐ ܡܥܩܒܘܢܐ ܟܡܝ ܩܝ ܐܟܠܝܬܬܐ ܩܫܝܬܘ ܡܝ ܦܘܠܘܢܝܐ ܒܩܪܘܒܢܘ. ܦܘܠܘܢܝܐ ܗܝܫ ܡܢ ܐܩܐ ܕܟܬܘܐ ܣܬܠܝܢ ܒܫܠܛܘܢܘܬܘ، ܡܕܘܠܗ ܦܠܩܐ، ܠܘ ܒܣ ܡܝ ܪܘܣܝܐ ܗܘܝܠܗ ܣܡܠܗ ܠܐܘܟܪܢܝܐ، ܡܕܘܠܗ ܡܝ ܦܘܠܘܢܝܐ ܣܬܢܐ ܦܠܩܐ ܗܘܝܠܗ ܠܐܘܟܪܝܢܐ. ܐܥܕܘ ܟܝ ܬܫܓܠܝ غلبة إنه ܦܘܠܘܢܝܐ ܟܠܗ ܟܒܥܘ ܕܡܪܘܘ ܩܪܘܒܢܘ، ܕܦܘܝܫ ܫܓܝܪܘ ܠܓܢ ܕܘܐ ܦܪܦܘܣܘ ܒܐܘܟܪܝܢܐ، ܒܠܟܝ ܕܩܕܪܘ ܡܕܥܪܘ ܐܦ ܦܠܩܢܐ ܟܕܝܕܐ ܕܐܙܢ ܡܝܕܐ. ܝܥܢܝ حتى ܬܪܝ ܡܫܘܘܠܘ ܕܟܠܝܬܘ، ܒܣ حتى لو ܐܥܕܘ ܥܒܝܪܘ ܦܘܠܘܢܝܐ ܘܡܕܠܗ ܦܠܩܐ ܡ ܐܘܟܪܝܢܐ، ܐܢܘ ܟܡܬܝܩܢܘ ܐ ܡܥܪܒܘ، ܕܟܡܫܓܠܝܢܐ ܥܠܗ ܐ ܡܥܪܒܘ، ܠܟܣܘܝܡ ܘܠܐ ܕܘܣܐ مقابل ܦܘܠܘܢܝܐ، لأنه ܐܢܝܫܘ ܠܬܝܘ ܦܘܠܘܢܝܐ، ܐܢܝܫܘ ܪܘܣܝܐ ܝܘ. ܐܕܝܐ ܡܘܚܐ ܐܢܘ ܟܡܪܢܘ، إنه ܟܝ ܕܘܐ ܫܘܘܠܘ، ܝܥܢܝ مصيره حتى ܒܗܢܝܘܢܘ ܕܐܘܟܪܢܝܐ ܛܡ. ܝܐ، ܟܝܬܘ غير ܡܝܕܐ ܕܡܝܕܝܢܐ ܡܝܩܡ ܣܘܟܪܝܢܐ؟ ܟܝܬܘ ܡܝܕܐ ܐܚܪܢܐ ܓܡܚܘܢܘ ܗܪܟܐ ܐܢܕܝܣܐ article ܝܘ ܗܬܐ ܡܫܓܘܐ ܠܢ ܥܠܗ ܒܛܝܒܐ ܕܡܝܩܡ، ܘܐܘ ܡܒܘܥܝܕܝܘܢܘ ܐܒܪܗܝܡ ܣܘܢ ܗܘܐ ܡܪܘܝܠܗ. ܘܥܕܘ ܐܘ ܡܝܕܢܘ ܟܘ ܚܘܙܢܐ، ܡܫܕܪ ܠܗ ܠܝ ܐܘ article ܕܟܬܝܘ ܟܬܝܒܘ ܡܝ ܚܕ ܗܢܣܬܐ ܝܕܥܬܘܢܘܝܐ ܝܘ akademiker، ܐܫܡܗ، ܚܘܙܢܘ ܗܪܟܐ، ܗܢܘ ܡܢ ܟܘܡܪ، ܝܥܢܝ، ܩܝܘ ܟܘܐ ܡܕܢܐ، ܓܘܪܓ ܦܪܝܕܡܢ، ܒܗܢܘ ܫܘܬܘܣܐ ܡܢܝ، ܡܢ ܝܘܫܡܗ ܬܢܟܣ ܡܝܕܝܐ، ܕܟܘܣܝܡܝ ܒܘܚܘܢܐ، ܝܥܢܝ. ܟܡܢ think tanks، ܟܘܒܢ ܪܥܝܘܢܐ ܠܐ ܓܒܬܐ ܠܡܨܪܝܒܐ. ܝܥܢܝ، ܐܘ ܬܐܘܪܝܐ ܕܗ، ܗܝ ܣܬܐ، ܗܝ ܟܘܡܪ ܗܪܟܐ، ܟܘܡܪ، ܐܘ problem ܕܐܡܪܝܟܐ ܕܣܡܠܗ ܐܘ ܡܝܕܢܘ، حقيقة ܟܘ ܚܘܙܢ ܩܢܛܘ، ܗܪܟܐ ܟܠܐ ܟܡܚܘܐ، ܐܢܐ ܣܘܪܐ ܒܝܢ ܐܡܪܝܟܐ ܘܪܘܣܝܐ، ܟܦܐ ܬܘܢ potential ܟܝ ܬܦܐ ܕܡܚܪܘܝ ܐܘ balance ܒܒܪܝܬܘ. ܡܢ ܝܘ balance؟ ܠܘ ܕܐܡܪܝܟܐ، ܕܐܠܡܢܝܐ ܘܪܘܣܝܐ. ܐܝ ܕܐܠܡܢܝܐ ܪܘܣܝܐ ܟܦܐ ܡܚܪܘܝ ܐܘ balance ܕܒܪܝܬܘ. ܐܝ، ܐܢܐ ܣܘܪܐ ܟܘ ܙܝܥܝ، ܫܝܘܐ ܠܟܘ ܫܘܠܢܘ ܠܦܟܪܝ ܐܚܘ، إنه ܟܝ ܬܘܚܐ ܡܝܕܐ ܟܡܝ ܢܘܫܐ، ܐܝܢܐ ܩܕ ܐܠܡܢܝܐ ܟܬܠܗ ܐܘ technique ܘܐܘ industry ܘܚܝܠܢܘ، ܘܪܘܣܝܐ ܟܬܠܗ ܐܘ energy. ܐܘ energy ܘܐܡ ܡܥܕܢ̈ܐ ܘܐܘ resources ܩܕ ܟܡܝ غلبة. ܐܬܪ̈ܢܐ ܕܬܘܢ ܡܘܚܬܐ ܥܡ ܚܕܘܕܐ ܟܘܢ ܚܝܠܘ ܪܒܘ ܒܒܪܝܬܘ، ܘܐܡܪܝܟܐ ܟܘܙܝܥܘ ܡܘ ܡܝܕܢܘ، ܗܘܟܐ ܗܘܐ ܐܘ ܫܘܘܠܘ. ܐܝ، ܐܢܐ ܩܐ ܗܪܟܐ ܗܝܐ ܟܘܟܘܬܘ ܟܘܡܪ ܝܥܢܝ ܐܘ ܥܕܘ ܒܝܟܐ ܝܠܝ ܟܐܬܐ ܚܕܡܬ ܐܘ ܚܝܠܘ ܪܒܘ ܥܡ ܐܡܪܝܟܝܘ. ܘܠܐ ܟܒܥܘ ܬܘܐ ܡܝܬܨܪ ܐܘ ܐܢܪܓܝ ܕܪܘܣܝܐ ܥܡ ܐܘ ܬܟܢܝܟ، ܥܡ ܐܘ ܬܟܢܘܠܘܓܝ ܕܐܠܡܢܝܐ. ܐܝܢܐ ܩܕ ܗܢܝ ܡܥܡܩܝ ܐܢܐ ܣܘܪ̈ܐ ܥܡ ܚܕܘܕܐ ܓܠܒܐ، ܠܐ ܟܙܢ ܬܘܢ United Nation، ܝܥܢܝ ܠܐ ܟܘܢ ܚܘܝܘܕܘ ܐܬܪܘ ܚܕܬܘ ܟܕ ܨܘܝܡ ܟܘܢܟܪܢܣ ܥܡ ܐܡܪܝܟܐ. ܒܣ ܡܩܝܣ ܐܢܐ ܣܘܪ̈ܐ ܕܒܝܢܘܬܝܗܝ ܥܡܩܝ، ܗܩܝܣܬܐ ܐܘ ܦܪܘܫܬܐ ܟܬܘܐ ܙܚܡܐ. ܡܡܛܝܢܐ ܠܒܘܠܝܢܐ، ܐܡܪܝܟܐ ܒܐܢܐ ܫܢܢ̈ܐ ܐܚܪ̈ܝܐ ܟܠܗ ܥܠ ܡܢ ܣܝܡܘ ܚܛܪܣ؟ Nord Stream 2. ܝܥܢܝ ܗܢܘ ܘܪܝܕܘ ܕܘ ܢܦܣ ܗܘܐ ܚܪܢܘ ܟܡܝܬܨܪ ܗܘܐ ܠܐܠܡܢܝܐ، ܘܐܝܢܐ ܩܕ ܡܝܬܨܪ ܠܐܠܡܢܝܐ ܐܘ ܡܘܛܘܪ ܕܐܘܪܘܦܐ ܐܠܡܢܝܝܘ، ܡܢ ܟܬܘܐ؟ ܐܘܪܘܦܐ ܡܨܪܘܢܐ ܩܐ ܚܪܬܘ ܒܘܪܝܕܘ ܓܠܒܐ ܩܘܝܬܪ ܒܪܘܣܝܐ. ܡܩܕ ܫܘܦܥ ܐܘ ܙܒܢܢܘ، ܗܩܝܣ ܟܬܘܐ ܥܣܩܘ ܕܡܩܝܬܢܐ ܒܚܕܘܕܐ، ܕܩܘܛܥܢܐ ܡܚܕܘܕܐ. ܐܘ ܥܕܘ ܡܢ ܗܘܝ؟ ܐܘ ܥܕܘ، ܝܥܢܝ Nord Stream ܕܬܪܝ ܡܟܠܠܗ ܒܚܕܘܢܩܐ، ܘܟܘܚܘܙܬ، ܝܥܢܝ ܗܪܟܐ ܐܝ ܣܪܛܘ ܚܪܝܬܘ ܕܟܝܬܘ ܩܘܡܝܢܐ، ܪܘܣܝܐ ܥܒܝܪܘ ܠܐܘܟܪܝܢܐ، ܡܚܪܘܠܗ ولايات كاملة، ܡܪܝܘܦܘܠ ܟܡܝ ܡܣܘܝܘ، ܝܥܢܝ ܟܕ ܠܦܫ ܬܡܕܐ ܡܝܢܐ، ܐܘ ܡܕܐ ܕܟܡܝ ܬܘܡܪ. ܩܛܝܠ ܓܠܒܐ ܢܘܫ̈ܐ، ܘܕܝܫܝ، ܘܐܬܪܘ ܗܢܘ ܚܝܪܘ ܗܘܐ. ܦܘܬܝܢ ܡܢ حجة ܟܘܣܘܝܡ، ܗܢܘ ܒܬܪ ܡܕܥܒܪ، ܒܘ ܝܘܡܘ ܕܥܒܪ ܒܐܘܟܪܝܢܐ، ܐܘܢܘ ܒܘܪܢ ܝܕܥܝ، ܐܘ ܚܩܢܘ ܕܝܕܗ ܟܠܗ ܚܣܪܠܗ. ܒܣ ܠܝܒܢ ܣܘܟܪܝܢܐ ܥܝܢܝܢܐ ܣܬܐ، ܥܠ ܐܬܫܬܐ ܥܢܝܢܝ، ܥܠ ܐܘ ܐܣܬܪܬܓܝ ܕܐܡܪܝܟܐ ܕܟܘ ܚܝܪܘ ܥܠ ܙܒܢܘ ܝܪܝܟܘ، ܕܟܘ ܚܠܩܘ ܐܩܪܘܒܢܝ ܒܐܘܪܘܦܐ. ܐܘ ܥܕܘ ܟܝܬܘ ܡܝܕܘܢܐ ܒܦܟܣܬܢ ܣܬܐ ܟܡ ܚܪܟܝ، ܟܘܣܝܡܝ ܦܬܢܐ، ܕܡܩܝܬܝ ܬܡܐ ܣܬܐ ܗܢܝ ܕܟܬܝܘ ܒܘ حكم ܐܘ ܥܕܘ، ܕܡܕܠܗ ܟܠܝܬܘ مقابل ܕܐܡܪܝܟܐ. ܝܥܢܝ ܠܝܒܢ ܕܠܐ ܚܝܪܝܢܐ ܣܬܐ ܒܘ ܦܠܢܢܘ ܕܒܬܪܐ ܕܝ ܦܪܕܝܐ ܡܢ ܟܝܬܘ ܝܥܢܝ. ܝܐ. ܐܘܟܝ، ܟܘܡܢܘ ܡܪܚܘܠܢ ܫܡܘ ܒܠܟܝ ܙܘܝܕܘ ܟܐܬܝ ܫܘܥܬܐ ܠܚܨܪ، ܐܝܕܐ ܕܠܦܫ ܚܘ ܡܝܕܐ ܐܝܢܐ ܩܝܐ ܚܬܡܝܢܐ ܗܪܟܐ ܬܚܪܙܬܘ ܕܝܬܘ. ܬܘܕܝ ܓܠܒܐ ܠܡܦܪܓܘܢܐ، ܟܠ ܕܡܦܪܓ ܩܕܝܡܐ ܒܬܚܪܙܬܐ ܕܝܕܢ، ܘܗܘܠ ܬܚܪܙܬܘ ܚܪܬܘ، ܬܚܪܙܬܘ ܚܪܢܐ، ܛܠܒܝܢܢ ܚܘ ܝܘܡܐ ܒܣܝܡܐ، ܠܠܝܐ ܛܘܒܘ، ܦܘܫܘ ܒܫܠܡܐ.